ܟܠܕܘ ܐܫܘܪ ܣܘܪܝܝܐ، ܚܕ ܫܡܐ ܟܬܝܒܐ ܠܩܝܐ، ܓܘ ܒܝܬ ܢܗܪܝܢ ܒܚܝܐ، ܒܚܕ ܢܝܫܐ ܐܘܡܬܢܝܐ. ܚܫܚܬܐ ܝܠܗ ܕܟܠܚ ܒܢܝ̈ ܐܘܡܬܝ ܡܘܚܒ̈ܐ ܒܫܘܪܝܐ ܕܐܗܐ ܙܘܝܚܐ، ܚܕ ܕܩܝܩܐ ܕܫܬܩܐ ܥܠ ܪ̈ܘܚܘܬܐ ܕܣܗܕ̈ܐ ܕܚܐܪܘܬܐ ܘܫܪܪܐ. ܦܩܕܘܢ. ܒܣܝܡܐ ܪܒܐ. ܒܫܡ ܣܝܥܬܐ ܕܙܘܝܚܐ ܕܐܟܝܬܘ ܩܒܘܠܐ ܝܘܚ ܩܬܘܟܘܢ ܪܒܐ ܒܫܝܢܐ ܓܘ ܙܘܝܚܐ ܦܨܝܚܐ، ܐܗܐ ܝܘܡܐ 1 ܒܢܝܣܢ، ܥܕܬܐ ܕܪܫ ܫܢܬܐ ܒܒܠܝܬܐ ܐܬܘܪܝܬܐ ܐܟܝܬܘ، 6769. ܩܐ ܐܒܗ̈ܢ ܒܒܒܠ ܘܐܫܘܪ ܟܐ ܙܝܚܝ ܗܘܘ ܒܝܗ ܐܝܟ ܥܐܕܐ ܪܒܐ، ܘܥܐܕܐ ܐܬܪܢܝܐ ܐܘܡܬܢܝܐ، ܐܘܪܚܐ ܕܡܩܝܡܬܐ ܕܡܙܠܝܬ̈ܐ ܘܙܘܝܚ̈ܐ ܦܪ̈ܝܫܐ ܩܐ ܡܬܚܐ ܕ12 ܝܘܡܢ̈ܐ. ܡܩܪܘܒܐ ܝܘܚ ܩܘܒܠܛܝܒܘܬܐ ܠܗܕܪܬܘܟܘܢ، ܟܗܢ̈ܐ ܡܩܠܣ̈ܐ، ܪܒܝ ܝܘܢܕ ܡܟܢܐ، ܢܛܪ ܐܪܙܐ ܓܘܢܝܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܘܪܫܐ ܕܐܘܝܘܬܐ ܕܪܦܝܕܝܢ ܦܪܠܡܢܝܬܐ، ܗܕܡ̈ܐ ܕܦܪܠܡܢ ܕܩܐܡ ܘܕܥܒܪ، ܗܕܡ̈ܐ ܕܡܘܬܒܐ ܕܢܘܗܕܪܐ ܘܢܝܢܘܐ. ܩܝܘܡ̈ܐ ܕܫܘܬܐܣܢ ܐܘܡܬܢܝ̈ܐ ܘܥܕܬܢܝ̈ܐ، ܒܢܝ̈ ܐܘܡܬܢ ܚܒܝܒ̈ܐ ܘܐܪ̈ܚܐ ܕܐܟܝܬܘ ܡܢ ܐܬܪܐ ܘܓܠܘܬܐ. ܫܠܡܐ ܦܪܝܫܐ ܩܐ ܓܘܢܩ̈ܐ ܘܚܡܬ̈ܐ ܕܝܗܠܐ ܕܓܫܪܘ. ܡܝܩܪܬܐ ܓܘܠܝܢܐ ܬܝܡܘܪܙܝ، ܪܫܐ ܕܡܛܟܣܬܐ ܕܥܘܕܪܢܐ ܕܡܫܝܚܝ̈ܐ ܐܬܘܪ̈ܝܐ ܕܠܐ ܬܚܘܒܐ، قائم مقام ܕܕܗܘܟ ܓܘܗܪ ܥܠܝ، ܐܬܪܝܬܐ ܕܦܪܣܐ ܝܠܗ ܐܗܐ ܙܘܝܚܐ ܒܐܣܟܡܐ ܚܝܐ. ܟܢܫܢ ܚܒܝܒܐ ܡܢ ܟܠܝܗܝ ܦܢܝܬ̈ܐ، ܪܒܐ ܒܫܝܢܐ ܐܬܝܬܘܢ. ܡܝܗܒܢܢ ܚܘܫ TV، ܒܢܘܐ ܠܓܢܐ ܒܠܢܕ ܝܐ ܐܗܢܓܢ ܐܟܝܬܘ ܣܪܝ ܨܠܢܝ ܝܐ ܒܒܠܝܐ ܐܫܘܪܝ، 6769. ܒܚܝܪܬܢܐ ܗܘܐ ܓܪܡ ܟܝܢ ܕܪܝ ܘܪܣܡܢ ܐܗܢܓܢ ܡܐ ܒܗܠܟܦܬܢܐ ܪܘܓܐ ܣܪܝ ܨܠܐ ܡܐ ܝܐ ܢܬܘܝ. ܕܒܝ ܪܘܓܐ ܕܐ ܒܒܘ ܘܦܝܪܢ ܡܐ ܐܗܢܓܢ ܓܝܪܢ ܠܒܒܠ ܘܐܫܘܪ، ܒܘܢܐ ܓܫܢܟܢ ܐܓܬܝܡܥܝ ܘܢܬܘܝ ܝܐ ܡܙܢ ܒܓܝܪܢܐ ܪܦܝܒܢܢ ܡܙܢ ܘܐܗܢܓܢ ܓܘܕܐ ܘܓܘܕܐ. ܒܘܡܒܐ 12 ܪܘܓܐ. ܒܝ ܗܠܟܦܬܢܐ ܣܘܦܣܝܢ ܚܘ ܐܪܣܬܝ ܗܘܝ ܗܝܓܬ ܟܝܢ ܫܒܘ ܦܫܟܕܪܝܐ ܗܘܐ ܕܒܝ ܪܦܝܒܢܐ ܢܝܣܢܐ ܒܢܦܫܝ ܐܘܐ ܣܪܘܫܬܐ ܚܡܠܢܕܝ. ܗܪ ܘܨܐ ܣܘܦܣܝܟܐ ܓܪܡ ܐܪܣܬܝ ܗܝܙܢ ܐܡܢܝ ܠܦܪܣܓܗܐ ܕܗܘܟܐ ܕܟܝܢ، ܒܬܝܒܬ ܕܣܓܗܢ ܐܣܐܝܫ ܘܦܘܠܝܣ ܘܦܘܠܝܣܢ ܗܬܢܘ ܘܟܘܢܐ ܘܒܘܗܡܝ ܕܣܓܗܢ ܪܓܗܢܕܢܐ ܓܘܕܐ ܘܓܘܕܐ. حضورنا الكريم، باسم اللجنة العليا لاحتفالات أكيتو رأس السنة البابلية الآشورية الجديدة 6769، نرحب بكم أجمل ترحيب في احتفالنا بهذا اليوم النيساني، عيدنا القومي. ففي مثل هذا اليوم في بابل وآشور كان آباؤنا وأجدادنا يحتفلون به كعيد قومي كبير، وذلك بإقامة مسيرات راجلة واحتفالات مختلفة لمدة 12 يوما. وبهذه المناسبة نقدم شكرنا وتقديرنا لمشاركتكم الفعالة في إنجاح هذه المسيرة النيسانية البنفسجية التي زينت الطبيعة. وكذلك نقدم شكرنا وتقديرنا الخاص لكافة الأجهزة الأمنية في المحافظة من الأسايش والشرطة والمرور وكل وسائل الإعلام المختلفة. وشكرا. ܡܝܙܠܬܢ ܗܝܟ ܠܐ ܟܠܝܐ، ܐܢ ܐܪܥܐ ܡܟܬܒ̈ܐ ܡܠܝܐ. ܥܡܢ ܚܕ ܟܠ ܟܘܢܝܐ، ܠܐ ܦܪܫ ܠܢ ܢܘܟܪܝܐ. ܩܒܠܘܢ ܫܠܡܝ ܘܫܠܡܐ ܕܒܢܝ̈ ܐܘܡܬܘܟܘܢ ܡܢ ܓܠܘܬܐ. ܫܪܘܣܝܢܐ ܝܘܢ، ܚܬܘܟܘܢ ܒܐܘܡܬܐ، ܒܪܝܬܐ ܓܘ ܐܬܪܐ ܕܐܝܪܢ، ܘܒܓܗܐ ܩܕܡܝܬܐ ܝܠܗ ܕܒܬܦܩܐ ܝܘܢ ܥܡܘܟܘܢ، ܒܐܬܝܐ ܝܘܢ ܠܐܟܐ ܠܐܬܪܐ ܕܐܒܗ̈ܬܝ. ܐܕܝܘܡ ܩܬܝ ܚܕ ܚܘܠܡܐ ܝܠܗ ܕܒܐܬܝܐ ܝܠܗ ܠܐܝܬܘܬܐ ܡܓܕ ܕܫܪܟܢ ܒܡܝܙܠܬܐ ܒܢܘܫܝܬܐ، ܡܝܙܠܬܐ ܒܢܘܫܝܬܐ ܕܟܠ ܫܢܬܐ ܐܚܬܘܢ ܠܘܒܠܘܬܘܢ ܠܩܕܡܐ، ܘܗܘܝܬܐ ܝܠܗ ܡܨܥܝܐ ܕܚܡܝܬܐ ܕܐܝܬܘܬܢ، ܚܕ ܡܢ ܡܨܥܝ̈ܐ ܕܚܡܝܬܐ ܕܐܝܬܘܬܢ ܠܐܟܐ ܠܐܪܥܐ ܕܐܒܗ̈ܬܢ. ܚܘܠܡܐ ܗܘܐ ܩܬܝ ܐܬܐ ܠܝ ܠܐܝܬܘܬܐ ܕܟܠܐ ܠܝ ܟܠܝܢ ܠܐܟܐ ܠܒܝܡܐ ܕܐܬܪܐ، ܐܪܥܐ ܩܕܝܫܬܐ ܕܐܒܗ̈ܬܝ، ܡܕܝܢܬܐ ܕܢܘܗܕܪܐ، ܐܬܪܝ ܒܝܬ ܢܗܪܝܢ. ܬܦܩܢ ܒܝܘܟܘܢ، ܒܪܝܢ ܝܘܣܘܪܝ ܥܡܘܟܘܢ، ܡܩܪܒܢ ܫܠܡܝ، ܡܩܪܒܢ ܚܘܒܝ، ܡܩܪܒܢ ܐܝܩܪܝ ܘܫܠܡܐ ܕܒܢܝ̈ ܐܘܡܬܘܟܘܢ ܡܢ ܓܠܘܬܐ. ܗܪ ܒܗܝ ܥܕܢܐ ܬܗܢܝܬܝ ܘܒܪܟܝܬܐ ܕܫܢܬܐ ܚܕܬܐ، ܐܟܝܬܘ 6769، 6769 ܫܢ̈ܐ، ܦܪܣܬܐ ܕܡܪܕܘܬܐ، ܡܩܪܒܬܐ، ܡܩܘܚܬܐ ܕܬܫܥܝܬܐ ܓܘ ܕܐܗܐ ܐܪܥܐ، ܗܘܝܐ ܒܪܝܟܬܐ ܠܟܠܘܟܘܢ. ܡܢ ܡܓܕ ܐܝܬ ܠܝ ܐܝܩܪܐ ܘܫܘܒܗܪܐ ܒܚܕ ܚܕ ܡܢܘܟܘܢ، ܕܗܠ ܐܕܝܘܡ ܟܠܝܐ ܝܬܘܢ ܠܐܟܐ ܒܐܪܥܐ ܘܒܢܛܪܐ ܝܬܘܢ ܐܝܬܘܬܢ، ܗܘ ܣܒܪܐ ܚܝܠܢܐ ܕܐܕܝܘܡ ܐܚܢܢ ܓܘ ܐܝܟ ܚܕ ܐܘܡܬܢܝܐ ܓܘ ܓܠܘܬܐ، ܦܘܠܚܢܢ، ܡܫܚܕܬܢ ܒܐܘܡܬܢܝܘܬܐ ܬܠܝܬܐ ܝܠܗ ܥܠܘܟܘܢ، ܐܣܝܪܬܐ ܝܠܗ ܒܝܘܟܘܢ. ܐܢ ܠܐ ܝܬܘܢ ܗܘܐ ܠܐܟܐ، ܐܘܦ ܐܚܢܢ ܗܝܟ ܗܡܙܡܬܐ ܒܐܘܡܬܢܝܘܬܐ ܠܝܬ ܗܘܐ ܠܢ، ܗܝܟ ܗܡܙܡܬܐ ܒܠܫܢܢ ܠܝܬ ܗܘܐ ܠܢ، ܣܒܒ ܠܫܢܢ ܘܐܘܡܬܢܝܘܬܢ ܠܐܟܐ ܦܝܫܐ ܝܠܗ ܢܛܝܪܐ ܘܠܐܟܐ ܦܝܫܐ ܝܠܗ ܦܪܝܣܐ. ܐܚܬܘܢ ܝܬܘܢ ܥܠܬܐ ܕܚܡܝܬܐ ܕܠܫܢܢ، ܝܪܬܘܬܢ، ܗܝܝܘܬܢ ܐܘܡܬܢܝܬܐ. ܠܐܟܐ ܠܐ ܒܥܝܢ ܡܪܝܟܢܐ ܪܒܐ، ܘܒܥܝܢ ܫܩܠܢ ܐܗܐ ܦܪܣܬ ܡܕܥܝܢ ܩܬܘܟܘܢ، ܩܕ ܐܚܘܢܘ̈ܬܘܟܘܢ، ܚܬܘ̈ܬܘܟܘܢ، ܒܢܝ̈ ܐܘܡܬܘܟܘܢ، ܟܠ ܐܬܪ̈ܘܬܐ ܒܐܪܒܥܐ ܦܢܝ̈ܬܐ ܕܕܘܢܝܐ ܘܬܒܝܠ، ܓܫܘܩܐ ܝܢܐ ܠܐܗܐ ܡܝܙܠܬܐ ܒܡܨܥܝܘܬܐ ܕܢܘܗܕܪܐ ܠܝܒ ܘܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܕAMB SAT. ܒܛܥܢܐ ܝܘܚ ܡܢܬܐ. It's my privilege and pleasure on behalf of Assyrian Democratic Movement to welcome you here today. I hope you are blessed with peace and love in the new year. We wish you a very happy new year. Happy Akito 6769. ܠܐܟܐ ܒܥܝܢ ܫܩܠܢ ܐܗܐ ܦܪܣܬ ܘܩܒܠܚ ܡܪܡܬܐ ܕܐܬܐ ܕܐܘܡܬܢ ܡܢ ܓܒܐ ܕܒܕܘܩܘܬܐ ܕܚܡܘܪܒܝ. ܒܛܠܒܐ ܝܘܚ ܡܢ ܡܝܩܪܢܘܬܘܟܘܢ ܕܟܠܢ ܟܠܚ ܠܐܩܠܢ ܘܩܒܠܚ ܡܪܡܬܐ ܕܐܬܢ. ܐܢ ܒܣܡܐ ܠܘܟܘܢ. ܨܦܝ ܚܝܠܢ̈ܐ ܟܠܘܟܘܢ، ܐܬܐ ܝܠܗ ܓܘ ܫܡܝܐ ܟܠܘܟܘܢ، ܐܬܝܬܐ ܝܠܗ ܥܕܢܐ. ܫܢܬܘܟܘܢ ܗܘܝܐ ܒܪܝܟܬܐ. ܪܘܫܐ ܕܚܕ ܥܕܢܐ ܩܘܪܒܢܬܐ ܝܠܗ، ܒܢܬ̈ܐ ܕܛܘܪ̈ܢܐ، ܕܘܠܓܢܘܟ ܢܒܝ ܒܠܒܐ، ܠܛܬ ܦܪܬܘܚܐ ܩܘܪܒܐ ܩܘܪܒܐ. ܕܘܠܓܢܘܟ ܢܒܝ ܒܠܒܐ، ܠܛܬ ܦܪܬܘܚܐ ܩܘܪܒܐ ܩܘܪܒܐ. ܪܘܫ ܡܚܙܝ ܓܘܪܐ، ܠܝ ܡܢ ܩܝܪܬ، ܡܢܫܝ ܠܗ ܕܥܒܪ ܚܫܟܢܐ، ܟܠ ܕܥܬܝܕܘܟ ܫܒܘܩ ܐܢܐ ܠܘܓܢܐ. ܡܢܫܝ ܠܗ ܕܥܒܪ ܚܫܟܢܐ، ܟܠ ܕܥܬܝܕܘܟ ܫܒܘܩ ܐܢܐ ܠܘܓܢܐ. ܚܝܬܘܢ، ܒܣܝܡ̈ܐ ܪܒܐ. ܪܫܝܬܘܟܘܢ ܗܘܝܐ ܒܪܝܟܬܐ. Thank you. ܟܠܕܘ ܐܫܘܪ ܣܘܪܝܝܐ، ܚܕ ܫܡܐ ܟܬܝܒܐ ܠܩܝܐ، ܓܘ ܒܝܬ ܢܗܪܝܢ ܒܚܝܐ، ܒܚܕ ܢܝܫܐ ܐܘܡܬܢܝܐ. ܗܕܝܐ ܒܬ ܡܩܪܒܚ ܡܡܠܠܐ ܪܘܫܡܝܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܒܬ ܡܩܪܒ ܠܗ ܩܬܢ ܪܒܝ ܝܘܢܕܡ ܟܢܐ، ܢܛܪ ܐܪܙܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܘܪܫܐ ܕܐܘܝܘܬܐ ܕܪܦܝܕܝܢ. ܐܢ ܒܣܡܐ ܠܘܟܘܢ ܪܒܝ، ܦܩܕܘܢ. ܟܢܫܐ ܚܒܝܒܐ، ܐܪ̈ܚܐ ܡܘܚܒ̈ܐ ܡܢ ܟܠܗ ܦܢܝ̈ܬܐ ܕܥܠܡܐ، ܐܟܝܬܘ ܒܪܝܟܐ ܐܠܘܟܘܢ ܒܫܘܪܝܐ. ܒܫܘܪܝܐ ܒܥܝܢ ܐܡܪܢ ܛܥܢܬܐ ܕܡܢܬܐ ܓܘܪܬܐ ܡܢ ܟܠ ܚܕ ܫܘܬܦ ܠܗ، ܐܦܢ ܕܝܠܗ ܘܠܝܬܐ، ܐܝܢܐ ܡܢܕܪܫ ܚܝܐ ܓܢܘܟܘܢ ܡܢ ܟܠܗ ܦܢܝ̈ܬܐ ܕܥܠܡܐ، ܡܢ ܟܠܗ ܦܢܝ̈ܬܐ ܕܝܘܪܘܦ ܘܐܡܪܝܟܐ ܘܐܘܣܬܪܠܝܐ ܘܫܪܟܐ، ܡܢ ܐܘܪܡܝ ܘܗܠ ܠܒܢܢ ܘܛܘܪ ܥܒܕܝܢ ܘܚܒܘܪ ܩܕ ܐܕܝܘܡ ܫܘܬܘܦܐ ܝܢܐ ܥܡܢ، ܫܒܘܩ ܡܢ ܒܢܘܢ̈ܐ ܘܒܢܬ̈ܐ ܕܕܫܬܐ ܕܢܝܢܘܐ ܘܐܪܒܝܠ ܘܢܘܗܕܪܐ ܘܫܪܟܐ ܕܦܢܝ̈ܬܐ ܕܐܬܪܐ ܡܢ ܒܓܕܕ ܘܫܪܟܐ ܘܗܠ ܟܪܟܘܟ، ܠܐ ܡܢܫܚ ܠܗ ܪܒܝ. ܐܝܩܪܐ ܓܘܪܐ ܝܠܗ ܩܬܢ ܐܕܝܘܡ ܩܕ ܩܒܠܚ ܠܘܟܘܢ ܒܫܝܢܐ ܠܐܟܐ، ܓܘ ܕܐܗܐ ܡܙܠܬܐ ܒܢܘܫܝܬܐ، ܡܙܠܬܐ ܐܘܡܬܢܝܬܐ، ܡܙܝܘܚܐ ܒܥܐܕܐ ܕܐܟܝܬܘ، 6769 ܫܢ̈ܐ، ܡܙܠܬܐ ܐܘܡܬܢܝܬܐ ܕܒܝܗܒܐ ܝܠܗ ܐܓܪܬܐ، ܒܝܗܒܐ ܝܠܗ ܐܓܪܬܐ ܩܕ ܐܚܢܢ ܝܘܚ ܒܢܘܢ̈ܐ ܕܐܘܐ ܐܬܪܐ، ܘܚܘܒܐ ܘܐܝܩܪܐ ܐܝܬܠܢ ܠܐܬܪܢ، ܠܘܪܝܕܢ، ܡܢ ܝܘܡܢ̈ܐ ܕܒܒܠ ܘܐܬܘܪ، ܝܘܡܐ ܕܡܫܘܪܐ ܠܗ ܡܪܕܘܬܐ ܓܘ ܕܐܘܐ ܐܬܪܐ. ܩܐ ܕܘܢܝܐ ܟܠܗ ܗܘܐ ܠܗ ܡܪܕܘܬܐ. ܒܠܟܐ ܕܚܕܟܡܐ ܡܪܦܘܝܐ ܝܠܗ ܚܒܪ̈ܢܐ ܠܐ ܒܣܝܡ̈ܐ ܒܐܡܪܝܐ ܝܬܘܢ ܡܢܗ، ܩܡ ܚܕܟܡܐ ܒܘܩܪܐ ܒܘܩܪܐ ܡܢܝ، ܡܢ ܐܘܣܬܪܠܝܐ. 11 ܝܪ̈ܚܐ ܘ29 ܝܘܡܢ̈ܐ ܐܘܡܬܐ ܕܡܟܐ، ܒܣ ܐܕܝܘܡ ܩܝܡܐ. ܐܢܐ ܐܢܫ̈ܐ ܣܡܝܐ ܝܢܐ ܡܢ ܠܒܐ، ܠܐ ܐܚܟܝ ܡܢ ܥܝܢܐ. ܣܡܝܐ ܝܢܐ ܡܢ ܠܒܐ، ܠܐ ܝܢܐ ܒܚܙܝܐ ܡܘܕܝ ܝܠܗ ܦܠܚܐ ܐܘܡܬܐ. ܐܢܐ ܐܢܫ̈ܐ ܗܝܡܢܘܬܐ ܝܠܗ ܓܘ ܠܒܗ. ܐܕܝܘܡ ܝܠܗ ܗܘ ܝܘܡܐ ܕܙܝܚܝ ܒܝܗ، ܐܝܢܐ ܠܐ ܝܠܗ ܡܥܢܝܐ ܩܕ ܠܐ ܝܢܐ ܦܠܝܚܐ ܟܠܗ ܝܘܡܢ̈ܐ ܕܫܢܬܐ. ܠܐ، ܦܠܝܚܐ ܝܢܐ ܐܚܟܝ ܐܢܝ ܠܐ ܡܨܝ ܚܙܝ ܠܗ، ܣܒܒ ܐܕܝܘܡ ܠܐ ܝܠܗ ܓܘ ܕܐܘܐ ܓܦܐ ܕܐܘܡܬܐ، ܗܘܠܗ ܓܘ ܚܕ ܓܦܐ ܐܚܪܢܐ ܒܠܝܓܐ. ܝܢ ܢܦܝܠܐ ܒܬܪ ܙܘܙܐ، ܝܢ ܢܦܝܠܐ ܒܬܪ ܚܝܘܬܐ ܦܪܨܘܦܝܬܐ ܘܫܘܗܪܐ ܦܪܨܘܦܝܐ ܐܚܟܝ. ܒܘܬ ܗܕܟ ܒܝܗܒܐ ܝܬܘܢ ܐܕܝܘܡ ܡܓܕ ܗܝ ܐܓܪܬܐ ܪܒܐ ܚܝܠܢܬܐ ܩܐ ܐܬܪܐ، ܩܐ ܓܘ ܐܘܡܬܐ، ܩܐ ܕܐܢܝ ܕܝܢܐ ܡܚܝܠܐ ܒܪܘܚܐ، ܫܡܝܛܐ ܒܪܘܚܐ. ܘܩܐ ܗܪ ܗܕܟ ܩܐ ܫܒܒܘܬܐ، ܩܕ ܐܚܢܝ ܝܘܚ ܫܪܝܟܐ ܘܫܘܬܦܐ ܐܘܐ ܐܬܪܢ ܝܠܗ. ܝܘܚ ܫܪܝܟܐ ܘܫܘܬܦܐ ܐܢ ܓܘ ܐܩܠܝܡܐ، ܐܢ ܓܘ ܒܓܕܕ، ܐܢ ܓܘ ܒܨܪܐ. ܐܬܪܐ ܕܐܒܗ̈ܬܐ ܝܠܗ. ܚܕ ܓܗܐ ܐܚܪܬܐ ܒܐܡܪܢ، ܛܥܢܢܐ ܕܡܢܬܐ ܝܘܚ، ܚܝܐ ܓܢܘܟܘܢ، ܘܝܗܒ ܠܘܟܘܢ ܐܓܪܬܐ ܩܐ ܓܘ ܐܘܡܬܐ ܘܩܐ ܒܕܪ ܡܢ ܐܘܡܬܐ ܙܐ. ܗܪ ܒܐܗܐ ܦܘܪܣܐ ܒܥܝܢ ܚܕ ܡܢܕܝ ܐܚܪܢܐ ܐܡܪܢ ܠܗ، ܠܙܒܬ ܙܘܥܐ ܘܒܪܝܬܐ ܕܐܗܐ ܡܙܠܬܐ ܡܢ ܩܕܡ 25 ܫܢ̈ܐ، ܩܕ ܫܘܪܐ ܠܢ ܒܕܐܗܐ ܙܘܝܚܐ. ܐܚܢܝ ܟܠ ܝܘܡ ܡܨܚ ܐܙܠܚ ܡܐܟ ܕܐܢܝ ܐܚܪ̈ܢܐ ܐܙܠܝ ܠܐܪܚܘܝܬ̈ܐ ܘܠܚܓ̈ܐ ܘܠܪܩܕܐ. ܐܝܢܐ ܐܘܐ ܝܠܗ ܪܩܕܐ ܐܘܡܬܢܝܐ. ܐܘܐ ܝܠܗ ܙܘܝܚܐ ܐܘܡܬܢܝܐ. ܦܪܝܫܐ ܝܠܗ. ܒܘܬ ܗܕܟ، ܐܢ ܓܫܩܬ ܠܐܕܝܘܡ ܡܢܝ ܝܠܗ ܐܟܐ ܝܬܝܒܐ، ܚܙܝܬ ܠܗ ܒܢܘܢ̈ܐ ܕܐܘܡܬܘܟ ܟܠܕܝܐ، ܣܘܪܝܝܐ، ܐܬܘܪܝܐ. ܠܐ ܡܨܝ ܦܪܫܝ ܠܢ، ܠܐ ܦܪܫܝ ܠܢ ܡܢ ܚܕܕܐ. ܠܐ ܦܪܫܝ ܠܢ ܕܝܘܢ ܐܢܐ ܡܢ ܐܘܪܡܝ، ܗܘ ܐܚܪܢܐ ܡܢ ܛܘܪ ܥܒܕܝܢ، ܗܘ ܐܚܪܢܐ ܡܢ ܚܒܘܪ ܝܢ ܓܙܪܬܐ ܝܢ ܡܢ ܢܝܢܘܐ. ܝܠܗ ܚܕ ܐܘܡܬܐ ܘܚܕ ܥܡܐ، ܚܕ ܠܫܢܐ، ܚܕ ܬܫܥܝܬܐ، ܚܕ قائم ܘܚܕ ܕܥܬܝܕ. ܗܘ ܝܘܡܐ ܕܪܗܝܒܝܐ، ܝܘܡܐ ܕܪܗܝܒܝܐ ܐܬܝ ܗܘܐ ܐܠܢ ܓܘ ܒܓܕܕ، ܠܐ ܡܒܩܪܝ ܗܘܐ ܠܢ ܐܢܬ ܝܘܬ ܡܪܓܝܐ ܝܢ ܛܝܪܝܐ ܝܢ ܓܠܘܝܐ ܝܢ ܒܙܢܝܐ ܝܢ ܫܪܟܐ ܕܢܝܢܘܝܐ. ܟܠܢ ܝܘܚ ܗܘܐ ܐܝܟ ܕܐܡܪܬ ܕܒܚܐ ܓܘ ܒܓܕܕ ܘܫܘܦܢ̈ܐ ܐܚܪ̈ܢܐ ܒܟܪܟܘܟ ܘܢܝܢܘܐ. ܠܐ ܡܒܩܪܝ ܠܘܟ ܠܐܝܢ. ܥܡ ܐܝܩܪܢ ܩܐ ܕܐܢܝ ܕܒܥܝ ܦܪܫܝ ܠܢ ܬܚܘܬ ܫܡܢ̈ܐ ܦܪ̈ܝܫܐ ܕܐܘܡܬܐ، ܐܝܩܪܐ ܐܝܬܠܢ ܩܐ ܟܠ ܐܢܝ ܫܡܢ̈ܐ ܕܐܘܡܬܢ ܝܢܐ. ܐܚܢܢ ܝܘܚ ܟܠܕܝ̈ܐ، ܐܚܢܢ ܝܘܚ ܣܘܪܝܝ̈ܐ ܘܐܚܢܢ ܝܘܚ ܐܬܘܪ̈ܝܐ ܘܐܫܘܪ̈ܝܐ. ܕܚܕܟܡܐ ܠܐ ܦܨܚܝ ܒܫܡܐ ܚܒܪܐ ܐܫܘܪܝܐ، ܚܫܒܝ ܠܗ ܚܕ ܡܢܕܝ ܦܪܝܫܐ. ܝܠܗ ܐܚܟܝ ܪܬܡܬܐ ܕܠܫܢܐ، ܪܬܡܐ. ܦܪܝܫܐ ܡܢ ܕܪ̈ܐ ܕܫܢ̈ܐ، ܚܕܐ ܐܘܡܬܐ ܕܝܠܗ ܬܫܥܝܬܐ ܙܘܕܐ ܡܢ 10000 ܫܢ̈ܐ، ܬܫܥܝܬܐ ܕܩܪܝܐ ܘܟܬܒܐ 6700 ܫܢ̈ܐ ܝܠܗ. ܩܕ ܦܝܫܠܗ ܡܘܫܟܚܬܐ ܠܬܪܥܘܬܐ ܕܐܢ، ܐܡܪܚ ܠܗ، ܕܘܟܢ̈ܐ ܕܣܓܕܬܐ ܘܕܐܠܗ̈ܐ ܕܐܒܗ̈ܬܐ ܕܗܝܡܢܘܬܝܗܝ. ܩܕ ܟܠ 50 ܫܢ̈ܐ ܐܘܐ ܕܝܪܐ ܡܥܡܪܚ ܠܗ. ܡܚܘܓܡܢܐ ܠܗ ܐܢܣܟܠܘܦܝܕܝܐ ܘܒܪܝܛܢܝܟܐ ܦܠܛ ܠܗ 6769 ܫܢ̈ܐ. ܠܐ ܝܘܚ ܐܚܢܝ ܡܘܬܒ ܠܗ ܐܘܐ. خبير ܕܕܘܢܝܐ ܝܠܗ ܚܝܫܐ ܛܝܐ ܒܬܪ ܕܝܗ ܠܟܐܦܐ ܠܩܝܐ ܕܐܒܗ̈ܬܐ ܡܘܬܒ ܠܗ. ܐܝܢܐ ܝܘܚ ܚܕܐ ܐܘܡܬܐ. ܡܨܬ ܐܕܝܘܡ ܦܪܫܬ ܠܗ ܐܘܡܬܐ ܥܪܒܝܬܐ، ܐܡܪܬ ܐܘܡܬܐ ܕܕܡܫܩ، ܐܘܡܬܐ ܕܒܓܕܕ، ܒܫܢ̈ܐ ܫܢ̈ܐ ܕܝܘܪܫ ܕܚܕܕܐ ܝܗܘܐ ܬܪܘܢܬܐ ܚܕ ܓܒܐ ܘܚܕܐ ܐܘܡܬܐ. ܡܨܢ ܦܪܫܢ ܐܕܝܘܡ ܒܪܙܢ ܘܟܘܣܢܓܩ، ܝܠܗ ܚܕܐ ܐܘܡܬܐ، ܐܝܢܐ ܝܠܗ ܟܘܬܫܐ ܦܘܠܝܛܝܩܝܐ، ܟܘܬܫܐ ܐܡܪܚ ܠܗ ܒܘܬ ܪܫܢܘܬܐ. ܒܒܠ ܘܢܝܢܘܐ ܗܪ ܗܘ ܡܢܕܝ ܝܗܘܐ. ܠܐ ܡܓܪܒܝ ܦܪܫܝ ܠܗ ܒܒܠ ܡܢ ܢܝܢܘܐ. ܐܕܝܘܡ ܩܘܠܐ ܝܗܘܐ ܗܘܚ ܗܘܐ ܓܘ ܒܒܠ، ܐܝܢܐ ܗܘ ܙܘܝܚܐ ܬܒܝܠܝܐ ܕܗܘܐ ܓܘ ܒܒܠ ܡܘܟܠܐ ܠܗ ܒܘܬ ܕܐܗܐ، ܐܡܪܚ ܠܗ، ܡܩܘܡܬܐ ܕܒܪܐ ܠܗ ܒܘܬ موسى الكاظم ܡܘܟܠܝܐ ܠܗ. ܒܘܬ ܗܕܟ ܟܠܐ ܠܢ. ܐܝܢܐ ܐܦ ܓܘ ܒܒܠ ܐܕܝܘܡ ܬܘܚ ܡܙܝܘܚܐ. ܐܝܢܐ ܡܢܕܪܫ ܡܚܕܕܐ. كلدان، سريان، آشوريين، ܟܠܗ ܡܚܕܕܐ ܓܘ ܒܒܠ ܬܘܚ ܗܘܐ. ܐܕܝܘܡ ܐܝܟܢܝܘܬܐ ܕܐܬܪܐ ܥܒܕ ܠܗ ܩܕ ܠܐ ܡܨܚ ܥܒܕܚ ܗܘܐ ܠܗ ܗܘ ܙܘܝܚܢ. ܐܝܢܐ ܡܢܕܪܫ ܒܐܡܪܢ، ܚܠܡܐ ܣܦܝܩܐ ܝܠܗ ܒܚܙܝܐ ܐܢܝ ܕܚܫܒܐ ܝܠܗ ܦܪܫܝ ܠܢ ܡܚܕܕܐ، ܘܐܝܐ ܡܙܠܬܐ ܝܠܗ ܦܘܢܝܐ ܩܐ ܕܐܢܝ ܕܒܥܝ ܦܪܫܝ ܠܢ ܡܚܕܕܐ. ܐܙܠܝ ܬܪܝ ܚܒܪ̈ܐ ܩܪܝ ܓܘ ܟܬܒܐ ܕܬܫܥܝܬܐ. ܩܪܝ ܬܪܝ ܚܒܪ̈ܐ ܓܘ ܟܬܒܐ ܕܬܫܥܝܬܐ ܝܕܥܝ ܠܗ أصلا وفصلا ܡܢܝ ܝܘܚ ܘܡܘܕܝ ܝܘܚ. ܝܢ ܝܠܗ ܡܚܝܠܐ ܒܪܘܚܐ ܒܥܝ ܡܪܕܝ ܠܫܘܒܝܢܝܐ ܕܦܢܝܬܐ ܘعنصرية ܕܦܢܝܬܐ، ܩܕ ܗܘܝ ܪܙܝ ܣܒܒ ܫܘܒܝܢܝܐ ܠܐ ܒܥܝ ܠܗ ܐܘܡܬܐ ܡܚܘܝܕܬܐ، ܒܥܝ ܠܗ ܦܪܝܫܐ ܡܚܕܕܐ، ܦܘܠܓܐ ܓܘ ܐܘܡܬܐ. ܒܥܝ ܡܪܕܝ ܠܗ، ܩܕ ܨܦܝܝ ܦܪܬܘܚܐ ܕܠܚܡܐ ܝܗܒܝ ܠܗ. ܠܐ، ܠܐ ܡܨܝ ܦܪܫܝ ܠܗ ܡܚܕܕܐ ܒܕܐܢܐ ܐܘܪ̈ܚܬܐ. ܗܪ ܗܕܟ ܙܐ، ܐܦܢ ܕܐܕܝܘܡ ܙܝܘܚܐ ܟܠܢ ܚܕܝܐ ܦܨܝܚܐ ܒܥܝܢ، ܒܣ ܚܕ ܚܒܪܐ ܐܡܪܢ. ܚܙܐ ܠܘܟܘܢ لافتات، ܥܠܬܐ ܕܦܫܡܬܐ ܝܠܗ ܩܕ ܐܬܪܐ ܐܕܝܘܡ ܥܒܪܚ ܒܕܐܢܐ ܐܝܟܢܝܘܬ̈ܐ، ܒܚܙܝܐ ܝܬܘܢ ܐܝܟܢܝܘܬ̈ܐ ܕܐܬܪܐ. ܦܫܡܢ ܐܡܪܢ ܩܕ ܝܠܗ ܚܠܛܐ ܕܫܠܝܛܢ̈ܐ، ܚܠܛܐ ܕܦܘܠܝܛܝܩܐ ܕܫܠܝܛܢ̈ܐ ܩܕ ܡܡܛܘܝܢ ܝܠܗ ܠܕܐܘܐ ܝܘܡܐ، ܩܕ ܐܕܝܘܡ ܚܕ ܟܡܝܘܬܐ ܪܒܬܐ ܡܢ ܐܘܡܬܢ ܟܘܫܐ ܘܦܠܛܐ ܡܐܬܪܐ، ܘܙܘܕܐ ܡܢ 4 ܡܠܝܘܢ̈ܐ ܡܫܠܡܢܘܬܐ ܘܩܘܪܕܝܐ ܘܥܪܒܝܐ ܟܘܫܝ ܡܐܬܪܐ. ܐܢܐ ܝܠܗ ܦܠܛܐ ܕܦܘܠܝܛܝܩܐ ܠܐ ܛܪܝܣܐ، ܫܠܝܛܢ̈ܐ ܕܐܬܪܐ. ܡܢ ܕܐܢܝ ܐܬܐ ܠܗ ܡܢܕܝ ܕܒܪܐ ܠܗ ܒܡܘܨܠ ܥܒܪܐ. ܩܕ ܩܘܪܒܐ ܠ160، ܠ170 ܐܢܫ̈ܐ ܐܕܝܘܡ ܝܠܗ ܕܒܚܐ ܕܐܝ ܥܒܪܐ ܕܡܘܨܠ. ܫܘܬܘܦܐ ܝܘܚ ܥܡ ܒܢܘܢ̈ܐ ܕܡܘܨܠ ܒܘܬ ܕܗܘ ܚܫܐ ܕܝܗܝ، ܘܒܣܒܪܐ ܝܘܚ ܫܘܠܛܢܐ ܕܒܓܕܕ ܒܡܠܝܙܬܐ ܫܩܠ ܐܢ ܦܘܣܩܢ̈ܐ ܛܪܝܣܐ ܕܪܩܘܒܠ ܕܐܢܐ ܐܢܫ̈ܐ، ܕܪܩܘܒܠ ܐܝ فساد ܕܝܠܗ ܒܪܝܐ ܓܘ ܐܬܪܐ، ܠܐ ܐܚܟܝ ܕܡܘܨܠ، ܡܘܨܠ ܟܠܗ ܐܬܪܐ. ܩܕ ܝܠܗ ܡܘܕܐ ܐܝܟܢܝܘܬܐ ܕܐܬܪܐ ܐܕܝܘܡ ܗܘܝܐ ܒܕܐܘܐ ܫܘܝܐ، ܩܕ ܐܢܫ̈ܐ ܥܠܡܐ ܥܪܩܝ ܡܐܬܪܐ، ܫܒܩܝ ܐܬܪܐ، ܩܕ ܡܬܐ ܫܘܝܘܬܐ ܘܫܝܢܐ ܘܚܝ̈ܐ ܒܣܝܡ̈ܐ ܩܐ ܟܠܗ ܒܢܘܢ̈ܐ ܕܐܬܪܐ، ܠܐ ܦܝܫܚ ܕܐܝܐ ܗܠ ܕܝܘܚ ܠܐܟܐ. ܗܪ ܗܕܟ ܙܐ ܓܘ ܐܩܠܝܡܐ ܒܣܒܪܐ ܝܘܚ ܩܕ ܫܘܠܛܢܐ ܒܓܠܕܘܬܐ ܦܐܫ ܡܫܘܬܣܐ، ܘܠܐ ܡܢܫܝ ܠܗ ܫܘܬܦܘܬܐ ܘܫܪܝܟܘܬܐ ܐܬܪܝܬܐ ܕܝܢ ܓܘ ܕܐܝܐ ܫܘܠܛܢܐ ܚܕܬܐ. ܒܣܒܪܐ ܝܘܚ ܡܢܕܝ ܕܒܪܐ ܠܗ، ܐܝܟ ܕܡܘܕܟܪܝ ܓܘ ܗܡܙܡܝܬ̈ܝ ܐܚܪ̈ܢܐ، ممكن ܝܠܗ ܟܘܪܣܝܐ ܕܦܪܠܡܢ ܦܝܫܝ ܓܢܝܒܐ ܡܢܢ. ܐܝܢܐ ܚܘܒܐ ܕܐܘܡܬܐ ܘܐܝܩܪܐ ܕܐܘܡܬܐ ܘܐܣܘܪܐ ܕܐܘܡܬܐ ܒܙܒܘܬܐ ܘܒܙܘܥܐ ܘܒܡܙܠܬܐ ܠܐ ܡܨܝ ܫܩܠܝ ܠܗ ܡܢܢ. ܘܐܝܐ ܝܗܘܐ ܦܘܢܝܐ ܛܠܠܝ. ܘܒܣܒܪܐ ܝܘܚ ܝܘܡܢ̈ܐ ܕܥܬܝܕ ܫܘܚܠܦ̈ܐ ܚܕܬ̈ܐ ܒܬ ܒܪܝ، ܘܒܚܙܚ ܠܘܟܘܢ 12 ܒܢܝܣܢ ܚܕܐ ܓܗܐ ܐܚܪܬܐ ܓܘ ܙܝܘܚܐ ܕܙܘܥܐ، ܒܠܟܐ ܒܘܫ ܙܘܕܐ ܗܘܐ ܦܘܪܣܬ ܩܐ ܗܡܙܡܬܐ. ܐܕܝܘܡ ܝܘܚ ܐܚܟܝ ܒܪܟܬܐ ܕܐܡܪܚ ܐܟܝܬܘ ܐܠܘܟܘܢ، ܠܐ ܒܥܝܢ ܥܒܪܢ ܓܘ ܦܘܠܝܛܝܩܐ ܪܒܐ ܙܘܕܐ، ܘܡܚܙܘܝܐ ܐܚܟܝ ܡܢ ܓܒܐ ܕܚܒܪ̈ܘܬܢ ܓܘ ܦܩܘܕܘܬܐ ܕܙܘܥܐ، ܓܒܐ ܕܪܚܡܝ ܓܘ ܡܟܬܒ ܦܘܠܝܛܝܩܝܐ، ܒܪܟܚ ܠܗ ܐܗܐ ܝܘܡܐ ܒܪܝܟܐ ܐܠܘܟܘܢ. ܘܣܒܪܐ ܝܘܚ ܛܥܢܢܐ ܕܡܢܬܚ ܡܢ ܡܪܝܐ ܐܠܗܐ ܙܐ ܩܕ ܡܛܪܬܐ، ܩܕ ܟܡܐ ܕܥܒܝܕ ܠܗ ܩܕ ܠܐ ܐܬܝܬܘܢ ܠܕܐܗܐ ܙܘܝܚܐ ܕܢܝܣܢ، ܐܡܝܪܢ ܒܐܬܚ. ܐܠܗܐ ܙܐ ܩܡ ܗܝܪܢܝ ܡܛܪܬܐ ܕܝܗ ܩܡ ܥܪܩܠ ܠܗ ܚܕܟܐ، ܗܠ ܓܗܐ ܕܦܪܩܐ ܠܘܟܘܢ ܡܙܠܬܐ. ܛܥܢܢܐ ܕܡܢܬܚ ܡܢܘܟܘܢ ܡܢ ܡܪܝܐ ܙܐ ܒܘܬ ܕܐܗܐ ܒܘܪܟܬܐ. ܐܝܐ ܡܛܪܐ ܙܐ ܡܛܪܐ ܕܢܝܣܢ ܝܠܗ ܒܪܝܟܬܐ، ܐܝܟ ܕܐܚܢܝ ܦܪܡܝܚ ܡܢ ܥܕܬܐ ܘܡܢ ܗܝܡܢܘܬܢ. ܡܛܪܐ ܕܢܝܣܢ ܝܠܗ ܡܛܪܐ ܕܒܘܪܟܬܐ. ܦܐ ܩܒܠܝܬܘܢ ܠܗ ܚܕ ܡܢܕܝ ܙܥܘܪܐ ܡܛܪܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܫܘܬܦܬܘܟܘܢ. ܒܣܒܪܐ ܝܘܚ ܡܐܟ ܕܝܘܚ ܟܠܝܐ ܐܝܟ ܙܘܥܐ ܕܒܝܚ ܢܦܫܐ ܛܠܐ ܐܘܡܬܢ، ܗܪ ܗܕܟܐ ܦܝܫܚ ܠܕܐܝܐ ܫܒܝܠܐ ܘܠܕܐܝܐ ܐܘܪܚܐ، ܩܐ ܢܛܪܬܐ ܕܙܕܩܢ، ܩܐ ܢܛܪܬܐ ܕܐܝܬܘܬܢ، ܢܛܪܬܐ ܕܡܪܕܘܬܢ، ܐܝܟ ܕܡܘܕܟܪܗ ܪܚܡܢ، ܡܫܬܐܠܢܬܐ ܕܦܢܝܬܐ ܕܣܢ ܗܘܙܐ، ܚܬܢ ܫܪܘܣܝܢܐ. ܠܐܟܐ ܝܠܗ ܘܪܝܕܐ ܕܐܘܡܬܐ. ܐܢ ܠܫܢܐ ܟܠܐ، ܚܕܐ ܐܘܡܬܐ ܕܠܐ ܡܪܕܘܬܐ ܠܐ ܝܠܗ ܐܘܡܬܐ. ܚܕܐ ܡܪܕܘܬܐ ܕܠܐ ܠܫܢܐ ܠܐ ܝܠܗ ܡܪܕܘܬܐ. ܓܘ ܕܐܘܐ ܐܬܪܐ ܝܠܗ ܒܪܝܬܐ ܩܕܡܝܬܐ ܓܘ ܐܩܠܝܡܐ، ܐܚܢܝ ܠܐܟܐ ܡܘܬܒܠܗ ܐܣܣ ܕܝܗ 1992، ܩܕ ܐܚܢܢ ܡܕܪ̈ܫܝܬܢ ܒܠܫܢܐ ܣܘܪܝܝܐ، ܒܠܫܢܐ ܣܘܪܬ، ܐܙܠܝ ܠܩܕܡܐ ܘܚܝܫܚ ܠܩܕܡܐ ܘܒܬ ܐܙܠܚ ܠܩܕܡܐ. ܩܘܠܐ ܝܠܗ ܩܕ ܠܐ ܕܪܚ ܡܢ ܕܐܗܐ ܫܪܫܐ ܕܗܝܡܢܘܬܐ، ܡܢ ܕܐܗܐ ܟܠܝܬܐ، ܡܢ ܕܐܗܐ ܕܒܚܬܐ. ܛܥܢܢܐ ܕܡܢܬܐ ܡܢ ܟܠܗ ܫܘܬܦܢ̈ܐ، ܡܢ ܝܠ̈ܐ ܕܓܫܪܐ ܩܕ ܐܝܐ ܐܓܪܬܐ ܝܠܗ ܩܐ ܓܠܘܬܐ. ܓܫܪܐ ܕܒܪܝܐ ܕܐܬܪܐ ܡܢ ܓܘܝܐ ܠܐ ܩܛܥ. ܓܫܪܐ، ܓܪܓ ܐܗܐ ܓܫܪܐ ܒܘܫ ܦܐܫ ܚܝܠܢܐ. ܒܘܫ ܙܘܕܐ ܗܘܐ ܝܣܘܪܐ ܒܐܘܡܬܐ، ܒܘܫ ܙܘܕܐ ܗܘܐ ܝܣܘܪܐ ܒܐܬܪܐ. ܘܟܠܢ ܝܘܚ ܚܕ، ܠܐ ܡܨܝ ܦܪܫܝ ܠܢ ܡܚܕܕܐ. ܡܟܠܢ ܗܡܙܡܬܝ ܠܐܟܐ، ܡܒܝܘܢܐ ܝܠܗ ܩܕ ܡܛܪܐ ܡܫܘܪܐ ܠܗ ܚܕܐ ܓܗܐ ܐܚܪܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܫܘܬܦܬܘܟܘܢ، ܐܟܝܬܘ ܒܪܝܟܐ ܠܟܠܘܟܘܢ، ܟܠܗ ܒܢܝ̈ ܐܘܡܬܝ ܓܘ ܟܠܗ ܬܒܝܠ. ܗܘܝܬܘܢ ܒܣܝܡ̈ܐ ܪܒܐ ܡܘܢܝ. ܒܣܝܡܐ ܪܒܐ ܪܒܝ ܝܘܢܕܡ ܟܢܐ ܠܐܢܝ ܚܒܪ̈ܢܐ ܛܝܡܢ̈ܐ. ܫܡܢ̈ܐ ܦܪ̈ܝܫܐ ܝܗܒܝ ܠܢ، ܡܟܠ ܛܝܦ̈ܐ ܩܪܝ ܠܢ، ܐܬܘܪ̈ܝܐ ܝܘܚ ܚܕ ܫܡܐ، ܚܘܝܕܐ ܒܬ ܓܡܥ ܠܢ. ܡܘܚܒ̈ܝ، ܩܕ ܡܫܪܚ ܣܗܡܐ ܬܪܝ ܡܢ ܐܗܐ ܙܘܝܚܐ، ܡܟܝܘܦܢ ܪܫܐ ܩܡ ܟܠܘܟܘܢ ܕܝܬܘܢ ܟܠܝܐ ܡܢܢ ܓܘ ܕܐܗܐ ܐܗܘܠ ܕܡܛܪܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܒܣܒܪܢ ܕܡܘܪܚ ܡܚܕܕܐ ܚܕ ܥܕܢܐ ܪܒܐ ܒܣܝܡܬܐ ܘܗܝܟ ܡܢܕܝ ܠܐ ܡܟܠܐ ܠܙܘܝܚܢ. ܒܚܘܒܐ ܓܘܪܐ ܛܠܒܢ ܡܢܘܟܘܢ ܩܕ ܩܒܠܝܬܘܢ ܙܡܪܬܢ ܚܒܝܒܬܐ ܢܓܡ ܐܕܘܪ ܡܘܣܐ. ܩܘܪܒܐ ܝܢ ܪܚܩܐ ܐܟܝܬܘ ܝܠܗ ܒܠܒܢ، ܙܥܘܪ̈ܐ ܝܢ ܓܘܪ̈ܐ ܐܟܝܬܘ ܝܠܗ ܐܘܪܚܢ، ܥܠܝܡ̈ܐ ܝܘܚ ܝܢ ܣܒ̈ܐ ܐܟܝܬܘ ܝܠܗ ܨܒܘܬܢ، ܐܕܝܘܡ ܝܢ ܩܘܕܡܐ ܐܟܝܬܘ ܝܠܗ ܢܝܫܢ، ܝܢ ܫܩܠܚ ܠܚܩܘܝܬܢ، ܝܢ ܛܠܒܚ ܣܗܕܘܬܐ. ܐܝܬܠܢ ܩܘܒܠܛܝܒܘܬܐ ܡܢ ܟܠܝܗܝ ܐܬܪ̈ܝܬܐ ܕܝܢܐ ܓܪܫܐ ܐܗܐ ܙܘܝܚܐ ܒܐܣܟܡܐ ܚܝܐ، ܪܘܕܐܘ، ܘܪ، K24، KTV، بهدينان سات، كردستان حرة، جزيرة عراقية، وكافة القنوات الأخرى، ANB سات، نهضرة لايف. ܐܝܬܠܢ ܐܝܩܪܐ ܒܟܠܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ. لن تخيفني عواصف البحار ولا ضجيج الموانئ، ولم أبالي بمن سار عكس التيار. أقسمت لبني أمتي قضيتي ضممتها إلى شراييني، فإما حقوقي أو كفني. ܠܐ ܡܙܕܝ ܠܝ ܥܠ ܥܠܐ ܕܝܡܬܐ ܘܠܐ ܩܠܐ ܕܡܝܢܐ، ܘܠܐ ܝܘܢ ܕܪܝܐ ܒܠܐ ܬܘ ܪܓܫ ܠܗ ܒܗܦܟܐ ܕܠܦ̈ܐ. ܡܡܝܢ ܩܘܡܬܝ، ܨܒܘܬܝ ܩܡ ܕܪܢ ܓܘ ܘܪ̈ܝܕܝ، ܝܢ ܙܕܩܝ ܝܢ ܟܘܪܟܝ. ܡܘܚܒ̈ܝ، ܗܠ ܗܘܝܐ ܗܕܝܪܬܐ ܙܡܪܬܢ ܚܒܝܒܬܐ ܢܓܡ، ܗܕܝܐ ܒܬ ܗܘܚ ܩܐ ܓܗܐ ܩܕܡܝܬܐ ܫܘܬܘܦܐ ܠܥܡܢ ܙܡܪܬܢ ܚܒܝܒܬܐ ܐܓܠܢܬܝܢܐ ܘܪܕܐ ܡܢ ܐܡܪܝܟܐ. ܒܚܘܒܐ ܓܘܪܐ ܩܒܠܚ ܠܗ ܡܚܕܕܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܐܘܐ ܚܕ ܚܠܡܐ ܗܘܐ ܩܬܝ، ܓܗܐ ܩܕܡܝܬܐ ܒܐܬܝܐ ܝܘܢ ܗܠܒܬ ܥܠ ܕܐܗܐ ܢܘܗܕܪܐ، ܥܠ ܕܐܗܐ ܓܒܐ ܕܐܬܪܝ ܫܦܝܪܐ. ܒܥܝܢ ܒܪܟܢ ܕܐܗܐ ܪܫ ܫܢܬܐ ܩܐ ܟܠܘܟܘܢ، ܓܘ ܟܠ ܕܘܢܝܐ. ܗܘܝ ܠܢ ܚܕܐ ܫܢܬܐ ܪܒܐ ܚܕܝܬܐ ܘܣܠܡܬ ܘܡܠܝܬܐ ܡܢ ܚܘܒܐ. ܒܙܡܪܢ ܩܬܘܟܘܢ ܝܐ ܢܫܪܐ ܬܚܘܡܐ. ܝܐ ܢܫܪܐ ܬܚܘܡܐ، ܡܠܟܐ ܕܓܘ ܛܝܪ̈ܐ، ܬܘܟܠܘܢ ܓܘ ܠܦܢܘܟ ܦܪܚܢ ܠܛܝܪ̈ܐ، ܬܘܟܠܘܢ ܓܘ ܠܦܢܘܟ ܦܪܚܢ ܠܛܝܪ̈ܐ. ܡܢ ܐܘܪܡܝ ܠܡܘܨܠ ܬܪܘܝ ܒܪܘܪ̈ܐ، ܦܪܩܢ ܡܠܬܝ ܐܬܘܪ ܥܬܝܩܬܐ، ܦܪܩܢ ܡܠܬܝ ܐܬܘܪ ܥܬܝܩܬܐ. ܓܘ ܢܝܢܘܐ ܡܨܠܝܢ، ܗܪ ܨܠܘܬܝ ܡܨܠܝܢ، ܦܘܪܩܢܐ ܕܝܡܝ ܡܢ ܦܓܪܝ ܘܕܡܝ، ܦܘܪܩܢܐ ܕܝܡܝ ܡܢ ܦܓܪܝ ܘܕܡܝ. ܫܘܫܠܘܢ ܓܘ ܠܦܢܘܟ ܓܢܒܪܐ ܕܚܫܐ، ܘܒܣܛܝܠܐ ܩܡܐ ܠܐ ܐܝܩܘ ܚܫܐ، ܘܒܣܛܝܠܐ ܩܡܐ ܠܐ ܐܝܩܘ ܚܫܐ. ܣܓܒܪ ܓܢܒܪܐ ܙܚܡܐ ܦܠܫܐ، ܕܒܝܚܐ ܝܠܗ ܚܝܘܗ ܩܐ ܐܬܪ ܘܐܘܡܬܐ، ܕܒܝܚܐ ܝܠܗ ܚܝܘܗ ܩܐ ܐܬܪ ܘܐܘܡܬܐ. ܬܚܪܘ ܒܘܣܡܐ ܒܬ ܕܪܐ ܫܠܡܐ، ܥܠ ܛܘܪ ܘܒܚܝܢ ܫܪܫܬܝ ܒܢܝ ܟܕ ܚܙܐ ܠܘܟ ܡܛܐ ܠܝ ܠܢܝܫܝ ܥܠܝܐ، ܝܐ ܢܫܪܐ ܕܩܘܡܝ ܙܒܠܝܐ، ܝܐ ܢܫܪܐ ܕܩܘܡܝ ܙܒܠܝܐ. ܪܦܝܬ ܠܝ ܡܬܡܐ ܕܠܐ ܪܚܡܐ ܠܩܝܐ، ܡܝܬܐ ܐܢܐ ܒܕܒܚܐ ܩܐ ܐܬܘܪ ܚܩܝܪܬܐ، ܡܝܬܐ ܐܢܐ ܒܕܒܚܐ ܩܐ ܐܬܘܪ ܚܩܝܪܬܐ. ܗܠܒܬ ܙܐ ܕܙܒܐ ܐܝܟ ܐܬܘܪ ܣܒܐ، ܛܡܪܬ ܠܝ ܬܡܐ ܒܬܪ ܕܒܝܚܐ ܕܓܢܐ، ܛܡܪܬ ܠܝ ܬܡܐ ܒܬܪ ܕܒܝܚܐ ܕܓܢܐ. ܡܠܟܘܬܐ ܕܐܒܗ̈ܬܢ ܡܢ ܢܝܢܘܐ ܐܬܐ ܠܗ ܠܩܕܡܐ، ܒܐܝܩܪܐ ܒܟܠܚ ܟܠܢ، ܩܐ ܚܒܘܪ ܒܕܪܚ ܫܠܡܐ. ܒܚܘܒܐ ܓܘܪܐ ܡܘܚܒ̈ܝ ܒܩܒܘܠܐ ܝܘܚ ܩܐ ܓܗܐ ܩܕܡܝܬܐ ܙܡܪܢ ܚܒܝܒܐ ܥܡܢܘܐܝܠ ܣܝܡܘܢ ܕܕܝܪܐ ܝܠܗ ܥܡܢ ܡܢ ܐܘܣܬܪܠܝܐ ܕܫܘܬܦ ܥܡܘܟܘܢ ܘܡܩܪܘܒ ܠܗ ܚܘܒܐ ܘܙܡܪ̈ܝܬܐ ܩܐܠܘܟܘܢ. ܒܚܘܒܐ ܓܘܪܐ ܩܒܠܚ ܠܗ ܡܚܕܕܐ. ܡܘܚܒ ܡܛܪ ܫܡܘܟ ܫܡܝ، ܡܘܚܒ ܡܫܡܝ، ܬܝܒܐ ܠܫܡܘܟ، ܐܚܬܘܢ ܠܐ ܝܬܘܢ ܒܢܘܢ̈ܐ ܕܐܫܘܪ، ܠܐ ܠܐ ܝܬܘܢ ܡܢ ܕܫܬܐ ܕܢܝܢܘܐ. ܡܘܚܒ ܡܛܪ ܫܡܘܟ ܫܡܝ، ܡܘܚܒ ܡܫܡܝ، ܬܝܒܐ ܠܫܡܘܟ، ܐܚܬܘܢ ܠܐ ܝܬܘܢ ܒܢܘܢ̈ܐ ܕܐܫܘܪ، ܠܐ ܠܐ ܝܬܘܢ ܡܢ ܕܫܬܐ ܕܢܝܢܘܐ. ܠܐ ܩܪܝ ܠܗ ܓܢܘܟ ܐܬܘܪܝܐ، ܠܐ ܝܠܗ ܐܨܠܘܟ ܡܚܢ ܢܘܝܐ، ܐܢܬ ܝܘܬ ܙܪܥܐ ܕܕܘ ܢܘܟܪܝܐ. ܠܝܬܘܟ ܡܥܩܘܕܐ ܘܐܢܬ ܚܓܪ ܚܕܐ، ܠܐ ܩܪܝ ܠܗ ܓܢܘܟ ܐܬܘܪܝܐ. ܠܐ ܝܠܗ ܐܨܠܘܟ ܡܚܢ ܢܘܝܐ، ܐܢܬ ܝܘܬ ܙܪܥܐ ܕܕܘ ܢܘܟܪܝܐ. ܠܝܬܘܟ ܡܥܩܘܕܐ ܘܐܢܬ ܚܓܪ. ܚܝܐ ܙܘܥܐ! ܠܐ ܝܠܗ ܩܕ ܟܠܐ ܝܘܡܐ ܕܡܡܠܠܐ، ܓܘ ܚܕ ܒܢܝܣܢ ܓܘ ܝܘܡܐ ܕܣܗܕ̈ܐ، ܟܟܒܢ ܓܢܘܟ ܒܪܐ ܠܢܝܢܘܐ، ܢܝܢܘܐ ܣܢܝܩܬܐ ܝܠܗ ܕܝܗܒܐ ܣܗܕ̈ܐ. ܠܐ ܝܠܗ ܩܕ ܟܠܐ ܝܘܡܐ ܕܡܡܠܠܐ، ܓܘ ܚܕ ܒܢܝܣܢ ܓܘ ܝܘܡܐ ܕܣܗܕ̈ܐ، ܟܟܒܢ ܓܢܘܟ ܒܪܐ ܠܢܝܢܘܐ، ܢܝܢܘܐ ܣܢܝܩܬܐ ܝܠܗ ܠܕܓܘܢܩ̈ܐ. ܠܐ ܩܪܝ ܠܗ ܓܢܘܟ ܐܫܘܪܝܐ، ܠܐ ܝܠܗ ܐܨܠܘܟ ܡܚܢ ܢܘܝܐ، ܐܢܬ ܝܘܬ ܙܪܥܐ ܕܕܘ ܢܘܟܪܝܐ. ܢܝܢܘܐ ܒܩܝܕܐ ܘܐܢܬ ܚܓܪ ܚܕܐ، ܠܐ ܝܠܗ ܡܬܠܘܟ ܢܘܟܪܝܐ، ܠܐ ܝܠܗ ܐܨܠܘܟ ܡܚܢ ܢܘܝܐ، ܠܝܬܘܟ ܡܥܩܘܕܐ ܘܐܢܬ ܒܩܝܕܐ، ܠܝܬܘܟ ܡܥܩܘܕܐ ܘܐܢܬ ܚܓܪ ܚܕܐ. ܚܝܐ ܙܘܥܐ ܕܝܐ. ܒܣܝܡܐ ܪܒܐ، ܪܫ ܫܢܬܘܟܘܢ ܗܘܝܐ ܒܪܝܟܬܐ. ܚܕ ܐܝܩܪܐ ܪܒܐ ܪܒܐ ܓܘܪܐ ܝܠܗ. ܐܢܐ ܠܒܝ ܫܡܛ ܠܗ ܐܝܓܗ ܕܐܡܝܪܗ ܩܕ ܚܕ ܐܢܐ ܡܢ ܐܘܣܬܪܠܝܐ ܡܚܝܐ ܬܠܝܦܘܢ. ܗܘ ܕܐܘܣܬܪܠܝܐ ܚܘܫ ܐܬܐ ܚܙܐ ܠܘܟܘܢ ܘܟܐܡ ܦܘܡܗ. ܐܢܐ ܡܢ ܓܒܘ ܒܬ ܐܡܪܢ، ܐܢܐ ܕܐ ܡܢ ܐܘܣܬܪܠܝܐ. ܐܝܢܐ ܐܢ ܝܕܥܢ ܡܠܐ ܒܘܬ ܦܘܡܗ ܟܡܢ ܠܗ، ܐܢܐ ܡܐ ܟܡܢ ܠܗ. ܐܝܬܘܢ ܪܒܐ ܒܣܝܡܐ، ܐܝܩܪܐ ܝܠܗ ܩܬܝ ܩܕ ܝܘܢ ܟܠܝܐ ܠܒܝܡܐ ܘܒܚܙܝܐ ܐܗܐ ܥܠܡܐ. ܐܢܐ ܓܘ ܚܝܝ ܠܐ ܝܘܢ ܚܙܝܐ. ܐܠܗܐ ܗܝܪ ܠܘܟܘܢ، ܐܠܗܐ ܢܛܪ ܠܘܟܘܢ، ܒܚܝܠܐ ܕܐܠܗܐ ܐܚܬܘܢ ܕܗܘܝܬܘܢ ܣܒܒ ܩܕ ܐܘܦ ܐܚܢܢ ܫܒܩܚ ܠܗܘܢ ܐܬܪ̈ܘܬܢ ܘܐܬܚ ܚܝܚ ܡܢܘܟܘܢ. ܐܝܬܘܢ ܪܒܐ ܒܣܝܡܐ. ܐܘܟܝ، ܐܕܝܐ ܒܙܡܪܢ ܠܘܟܘܢ ܙܡܪܝܬܐ ܕܡܒܣܡܝܬܘܢ ܒܝܗ، ܪܩܕܐ، ܪܩܘܕܘܢ، ܫܘܪܘܢ، ܟܘܢ ܒܥܝܬܘܢ ܗܘܝܬܘܢ. ܐܙܕ ܝܬܘܢ. ܒܣܡܐ ܓܢܘܟܘܢ. ܒܣܡܐ ܓܢܘܟܘܢ، ܓܢܩܛ ܐܬܘܪ، ܒܣܡܐ ܓܢܘܟܘܢ. ܠܐ ܡܪܝ ܠܗ ܬܪܒܐ، ܝܕܥܬ ܠܐ ܙܕܥܢ ܗܝܟ ܚܕ، ܠܐ ܡܢ ܒܒܟ ܘܠܐ ܡܢ ܐܚܘܢܟ، ܠܐ ܡܢ ܟܠ ܚܕ ܩܘܪܒܐ ܘܪܚܩܐ. ܠܐ ܡܪܝ ܠܗ ܬܪܒܐ، ܝܕܥܬ ܠܐ ܙܕܥܢ ܗܝܟ ܚܕ، ܠܐ ܡܢ ܒܒܟ ܘܠܐ ܡܢ ܐܚܘܢܟ، ܠܐ ܡܢ ܟܠ ܚܕ ܩܘܪܒܐ. ܟܠܘܟܘܢ. ܒܥܝܢܟ ܘܝ ܒܥܝܢܟ، ܒܘܫ ܡܢ ܚܝܝ ܒܥܝܢܟ، ܝܕܥܬ ܓܢܟ ܕܘܪܢܟ، ܟܠܘ ܠܒܝܬܝ ܡܘܪܢܟ. ܒܥܝܢܟ، ܒܥܝܢܟ، ܒܘܫ ܡܢ ܚܝܝ ܒܥܝܢܟ، ܝܕܥܬ ܓܢܟ ܕܘܪܢܟ، ܟܠܘ ܫܫܐ. ܥܠ ܕܟܡܐ ܕܚܠܬܟ ܝܡܟ. ܠܐ ܝܠܗ ܡܠܝܢܬܐ ܩܬܝ، ܐܚܟܝ ܒܚܘܒܐ ܚܙܢܟ، ܘܩܝܬ ܘܛܪܨܘܬܐ، ܥܠ ܕܟܡܐ ܕܚܠܬܟ ܝܡܟ. ܒܥܝܢܟ ܘܝ ܒܥܝܢܟ، ܒܘܫ ܡܢ ܚܝܝ ܒܥܝܢܟ، ܝܕܥܬ ܓܢܟ ܓܘܪܢܟ، ܬܠܘܠ ܒܝܬܝ ܡܘܪܢܟ. ܒܥܝܢܟ، ܒܥܝܢܟ، ܒܘܫ ܡܢ ܚܝܝ ܒܥܝܢܟ، ܝܕܥܬ ܓܢܟ ܓܘܪܢܟ، ܬܠܘܠ ܒܝܬܝ. ܫܘܫܠ. ܝܕܥܬ ܪܒܐ ܥܓܘܙܢ، ܒܣܦܢܐ ܠܒܝ ܒܐܬܝܐ، ܫܕܘܪܐ ܕܚܒܪܐ ܡܫܘܬܐ، ܬܠܝܦܘܢܐ ܚܕܘܬ ܙܥܝܐ. ܝܕܥܬ ܪܒܐ ܥܓܘܙܢ، ܒܣܦܢܐ ܠܒܝ ܒܐܬܝܐ، ܫܕܘܪܐ ܕܚܒܪܐ ܡܫܘܬܐ، ܟܠܘܟܘܢ ܡܘܕܝ؟ ܒܥܝܢܟ ܡܝܫܡܢ، ܒܘܫ ܡܢ ܚܝܝ ܒܥܝܢܟ، ܝܕܥܬ ܓܢܟ ܓܘܪܢܟ، ܬܠܘܠ ܒܝܬܝ. ܚܝܐ ܚܝܬܐ. ܒܥܝܢܟ ܘܝ ܒܥܝܢܟ، ܒܘܫ ܡܢ ܚܝܝ ܒܥܝܢܟ، ܝܕܥܬ ܓܢܟ ܓܘܪܢܟ، ܬܠܘܠ ܒܝܬܝ. ܫܘ، ܝܦ، ܝܦ. ܪܙܝ ܠܗ ܒܝܝ ܝܡܐ، ܒܘܫ ܚܕܟܐ ܙܘܕܐ ܒܒܟ، ܠܐ ܬܚܡܢ ܡܘܕܝ ܒܐܡܪ، ܠܐ ܡܨܐ ܒܝܝ ܚܘܢܟ. ܪܙܝ ܠܗ ܒܝܝ ܝܡܐ، ܒܘܫ ܚܕܟܐ ܙܘܕܐ ܒܒܟ، ܠܐ ܬܚܡܢ ܡܘܕܝ ܒܐܡܪ، ܠܐ ܡܨܐ ܒܝܝ ܚܘܢܟ. ܒܥܝܢܟ ܘܝ ܒܥܝܢܟ، ܒܘܫ ܡܢ ܚܝܝ ܒܥܝܢܟ، ܝܕܥܬ ܓܢܟ ܓܘܪܢܟ، ܬܠܘܠ ܒܝܬܝ ܡܘܪܢܟ. ܒܥܝܢܟ، ܒܥܝܢܟ، ܒܘܫ ܡܢ ܚܝܝ ܒܥܝܢܟ، ܝܕܥܬ ܓܢܟ ܓܘܪܢܟ، ܬܠܘܠ ܒܝܬܝ. ܫܘܫܠܐ، ܝܦ، ܝܦ. ܠܐ ܡܪܝ ܠܗ ܕܟܪܒܐ، ܝܕܥܬ ܠܐ ܙܕܥ ܡܫܟܚܐ، ܠܐ ܡܢ ܒܒܟ ܘܠܐ ܡܢ ܐܚܘܢܟ، ܠܐ ܡܢ ܟܠ ܚܕ ܩܘܪܒܐ ܘܪܚܩܐ. ܠܐ ܡܪܝ ܠܗ ܕܟܪܒܐ، ܝܕܥܬ ܠܐ ܙܕܥ ܡܫܟܚܐ، ܠܐ ܡܢ ܒܒܟ ܘܠܐ ܡܢ ܐܚܘܢܟ. ܟܦܘܟܘܢ، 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 ܟܦܘܟܘܢ. ܝܐܠܗ، ܝܐܠܗ. ܒܥܝܢܟ ܘܝ ܒܥܝܢܟ، ܒܘܫ ܡܢ ܚܝܝ ܒܥܝܢܟ، ܝܕܥܬ ܓܢܟ ܓܘܪܢܟ، ܬܠܘܠ ܒܝܬܝ ܡܘܪܢܟ. ܒܥܝܢܟ، ܒܥܝܢܟ، ܒܘܫ ܡܢ ܚܝܝ ܒܥܝܢܟ، ܝܕܥܬ ܓܢܟ ܓܘܪܢܟ، ܬܠܘܠ. ܫܘܫܠܐ ܠܩܕܝ. ܝܦ، ܝܦ، ܘܝ، ܘܝ، ܘܝ. ܐܡܢ ܐܡܢ ܩܡ ܒܥܝܢܟ ܝܐ ܒܪܬܐ ܣܘܪܝܬܐ، ܘܐܡܢ ܐܡܢ ܠܐ ܥܒܕܬ ܠܝ ܥܫܝܩܐ ܟܦܘܪܬܐ. ܘܐܡܢ ܐܡܢ ܩܡ ܒܥܝܢܟ ܝܐ ܒܪܬܐ ܣܘܪܝܬܐ، ܘܐܡܢ ܐܡܢ ܠܐ ܥܒܕܬ ܠܝ ܥܫܝܩܐ ܟܦܘܪܬܐ. ܫܩܠܝ ܕܚܕܢ ܐܢܐ ܡܢܟ، ܠܐ ܡܩܕ ܠܝ ܒܕܐܢܝ ܕܪ، ܗܘ ܝܡܢ، ܗܘ ܝܡܢ، ܗܘ ܝܡܢ ܘܝ ܣܘܪܝܬܐ. ܫܩܠܝ ܕܚܕܢ ܐܢܐ ܡܢܟ، ܠܐ ܡܩܕ ܠܝ ܒܕܐܢܝ ܕܪ، ܗܘ ܝܡܢ، ܗܘ ܝܡܢ، ܗܘ ܝܡܢ ܘܝ ܣܘܪܝܬܐ. ܝܐܒܐ. ܒܩܪܝ ܠܝ ܒܘܬ ܕܐܢܝ ܥܝܢ̈ܟ، ܠܝܬ ܡܢܕܝ ܓܘ ܕܐܗܐ ܕܘܢܝܐ ܝܐ ܚܡܬܐ ܕܚܡܬܐ. ܐܢ ܒܩܪܝ ܠܝ ܒܘܬ ܕܐܢܝ ܥܝܢ̈ܘܟ ܬܢܢ ܠܗܘܢ ܝܐ ܡܬܐ. ܠܝܬ ܡܢܕܝ ܓܘ ܕܐܗܐ ܕܘܢܝܐ ܝܐ ܚܡܬܐ ܕܚܡܬܐ. ܗܡܢ ܥܠܝ ܟܐ ܒܥܝܢ ܠܟܝ، ܓܘ ܥܡܪ̈ܢܐ ܒܬ ܒܪܟܢ ܠܟܝ. ܗܘ ܝܡܢ، ܗܘ ܝܡܢ، ܗܘ ܝܡܢ ܗܘܝ ܣܘܪܝܬܐ. ܘܗܡܢ ܥܠܝ ܟܐ ܒܥܝܢ ܠܟܝ، ܓܘ ܥܡܪ̈ܢܐ ܒܬ ܒܪܟܢ. ܗܘ ܝܡܢ، ܗܘ ܝܡܢ، ܗܘ. ܘܝ، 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 ܘܝ. ܟܠ ܡܘܝܕܢ̈ܐ، ܚܝܐ ܣܒܐ ܚܕ! ܚܝܐ ܣܒܐ ܚܕ! ܚܝܐ ܣܒܐ ܚܕ! ܒܣ ܒܓܢܘܟܘܢ، ܫܘܫܠܐ! ܝܐܠܐ! ܘܝ، ܘܝ، ܘܝ. ܫܩܠܢ ܒܝܕܝ ܟܢܪܐ ܠܗ، ܗܘܢ ܠܗ، ܠܗ، ܗܘܢ ܠܗ، ܗܘܢ ܠܗ. ܓܢܢ ܕܫܩ ܪܥܡܐ، ܓܢܝ ܓܢ ܓܢ ܩܘܪܒܢ. ܓܘܢ ܩܕܡܝܬܐ ܕܠܐ ܓܘܪܐ ܠܗ، ܗܘܢ ܠܗ، ܠܗ، ܗܘܢ ܠܗ، ܠܗ، ܗܘܢ ܠܗ. ܝܘܢܝ ܫܦܝܪܬܐ ܫܥܪܐ، ܓܢܝ ܓܢ ܓܢ ܓܫܡܐ. ܝܐܠܐ. ܚܦܣܟܐ ܗܠ ܩܬܝܠܐ، ܗܘܢ ܠܗ، ܠܗ، ܗܘܢ ܠܗ، ܠܗ، ܗܘܢ ܠܗ. ܬܠܢ ܒܚܢܓܪܝ، ܓܢܝ ܓܢ ܓܢ ܩܘܪܒܢ. ܓܪܫܢ ܢܘܬܝ ܠܒܠܝ ܠܗ، ܗܘܢ ܠܗ، ܠܗ، ܗܘܢ ܠܗ، ܠܗ، ܗܘܢ ܠܗ. ܘܪܚܠܐ ܠܗ ܫܡܠܝ، ܓܢܝ ܓܢ ܓܢ ܩܘܪܒܢ. ܓܫܡܐ. ܘܝ، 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 ܘܝ. ܓܫܡܐ. ܚܝ̈ܢ ܫܘܚܠܦ ܠܗܘܢ ܘܐܢ ܕܪ̈ܐ ܥܒܪ ܠܗܘܢ، ܥܠ ܡܠܟܐ ܕܐܬܘܪ ܐܚܪܢܐ ܠܐ ܕܥܪ ܠܗܘܢ، ܐܝܢܐ ܥܠ ܙܘܥܐ ܘܪܝܕܘ ܩܛܪ ܠܗܘܢ، ܣܦܝ ܠܐܟܝܬܘ ܐܝܕܘܟܘܢ ܡܪܘܢ. ܚܝܝܬܘܢ ܘܚܝܐ ܙܘܥܐ. ܫܫܠܐ. ܘܝ، ܘܝ، ܘܝ. ܘܐܝܐ ܝܠܗ ܝܡܝ، ܐܝܐ ܝܠܗ ܒܪܬܐ ܕܠܒܝ ܒܥܝܠܗ. ܐܝܐ ܝܠܗ ܝܡܝ، ܐܝܐ ܝܠܗ ܒܪܬܐ ܕܠܒܝ ܒܥܝܠܗ. ܝܘܚ ܘܕܡܥܝܢ ܚܟܘܡܐ. ܡܘܚܒܬܐ ܕܠܒܝ، ܒܪܝ ܕܓܘ ܙܘܡܐ. ܡܘܚܒܬܐ ܕܠܒܝ، ܒܪܝ ܕܓܘ ܙܘܡܐ. ܗܘ ܩܠܟ ܨܦܝܐ ܘܚܠܝܐ، ܗܘ ܩܠܟ ܨܦܝܐ ܘܚܠܝܐ، ܗܘ ܩܠܟ ܨܦܝܐ ܘܚܠܝܐ، ܡܢ ܕܝܬܝ ܝܠܗ ܓܪܓܘܡܐ. ܗܘ ܩܠܟ ܨܦܝܐ ܘܚܠܝܐ، ܡܢ ܕܝܬܝ ܝܠܗ ܓܪܓܘܡܐ. ܡܘܚܒܬܐ ܕܠܒܝ، ܒܪܝ ܕܙܘܡܐ. ܗܘ ܩܠܟ ܨܦܝܐ ܘܚܠܝܐ ܡܢ ܫܫܠܐ. ܝܠܐ، ܝܠܐ. ܠܙܬܐ ܕܡܚܐ ܟܘܟܒܐ، ܫܦܪܘܠܐ ܒܒܐ ܪܢܐ، ܫܦܪܘܠܐ ܒܒܐ ܪܢܐ. ܠܒܝ ܕܘܕ ܡܒܫܪܬܘ، ܓܢܝ ܕܪܝܬܐ ܒܘܨܡܐ. ܒܠܝ ܝܘܬ ܗܡܫܐ، دقيقة ܒܟܠ ܥܕܢܐ. ܒܠܝ ܝܘܬ ܗܡܫܐ، دقيقة ܒܟܠ ܥܕܢܐ. ܚܙܝܬܘ ܘܕܐܗܐ ܠܒܝ، ܚܙܝܬܘ ܘܕܐܗܐ ܠܒܝ، ܚܙܝܬܘ ܘܕܐܗܐ ܠܒܝ، ܓܝܪܬ ܚܘܒܟ ܬܡܢܐ. ܚܙܝܬܘ ܘܕܐܗܐ ܠܒܝ، ܓܝܪܬ ܚܘܒܟ ܬܡܢܐ. ܒܠܝ ܕܗܡܫܐ، ܟܠܗ ܥܕܢܬܐ، ܚܙܝܬܘ ܘܕܠܒܝ، ܓܝܪܬ ܚܘܒܟ ܬܡܢܐ. ܒܣܡܐ ܓܢ ܟܠܘܟܘܢ. ܒܣܝܡܐ ܪܒܐ ܕܐܝܩܪܐ ܒܝܘܟܘܢ. ܐܝܬܘܢ ܪܒܐ ܒܣܝܡ̈ܐ. ܚܕܐ ܓܗܐ ܐܚܪܬܐ، ܐܠܗܐ ܢܛܪܘܟܘܢ ܘܢܛܪ ܙܘܥܐ ܩܬܢ. ܒܣܡܐ ܓܢܘܟܘܢ. ܚܝܐ ܙܘܥܐ. ܡܘܕܝ ܫܡܟ؟ ܐܝܬܠܢ ܚܕܐ ܒܪܬܐ ܛܠܝܩܬܐ ܕܝܘܟܘܢ. ܫܟܘܪ. ܒܣܝܡܐ ܪܒܐ ܙܡܪܢ ܚܒܝܒܐ، ܠܐܗܐ ܚܘܡܠܢܐ ܘܐܗܐ ܚܘܒܐ ܐܘܡܬܢܝܐ. ܒܣܡܐ ܓܢܘܟܘܢ ܒܢܘܢ̈ܐ ܕܐܘܡܬܝ، ܫܘܬܦܬܘܟܘܢ ܘܡܣܩܠܬܘܟܘܢ ܠܗܕܐ ܙܘܝܚܐ. ܐܟܝܬܘ ܗܐ ܚܫܢܐ، ܙܪܩ ܠܘܟ ܠܐܬܪܐ ܙܪܒܢܐ، ܥܡܢ ܒܘܪܒܙܐ ܒܕܘܢܝܐ، ܒܣܒܪܐ ܕܐܬܐ ܦܘܪܩܢܐ. ܡܚܕܕܐ ܩܒܠܚ ܒܚܘܒܐ ܓܘܪܐ ܙܡܪܬܐ ܕܐܟܝܬܘ، ܢܓܡ ܐܕܘܪ ܡܘܣܐ. ܟܐ ܝܠܗ ܚܘܒܘܟܘܢ ܒܢܝ̈ ܐܘܡܬܝ، ܡܚܙܘ ܠܗ ܩܐ ܐܢܫ̈ܐ ܕܓܠܘܬܐ. ܫܠܡܐ ܠܘܟܘܢ. ܒܪܝܟܬܐ ܪܫܐ ܕܫܢܬܘܟܘܢ. ܒܚܝܠܐ ܕܐܠܗܐ ܗܡܫܐ ܗܘܝܬܘܢ ܓܘ ܐܗܘܠ ܒܣܝܡܬܐ، ܪܚܩܐ ܡܢ ܡܪܥܐ، ܓܘ ܚܕܘܝܬ̈ܐ. ܐܗܐ ܝܠܗ ܚܕ ܡܢܕܝ ܪܒܐ ܡܚܕܝܢܐ ܩܐܠܢ ܩܕ ܚܙܚ ܠܘܟܘܢ ܟܠ ܫܢܬܐ. ܐܝܩܪܐ ܪܒܐ ܓܘܪܐ ܝܠܗ ܩܬܝ ܩܕ ܫܪܟܢ ܓܘ ܙܘܝܚܐ ܕܐܟܝܬܘ، ܕܐܢ ܙܘܝܚܐ ܒܘܫ ܒܣܝܡܐ ܩܐ ܚܕ ܙܡܪܐ ܓܘ ܫܒܝܠܐ ܕܝܗ، ܓܘ ܡܝܙܠܬܐ ܕܝܗ ܐܡܢܝܬܐ. ܗܠܒܬ ܙܡܪܬܐ ܩܕܡܝܬܐ ܒܬ ܡܫܪܚ ܠܗ ܩܐ MPU، ܚܕ ܟܦܐ ܪܒܐ ܓܘܪܐ ܩܐ MPU. MPU ܡܘܙܒܛ ܠܗ ܩܐ ܟܠܗ ܕܘܢܝܐ ܩܕ ܐܚܢܢ ܐܝܬܠܢ ܕܘܟܢ̈ܐ ܕܓܢܢ، ܐܝܬܠܢ ܓܝܣܐ، ܡܕܡܢ ܡܒܨܪܢ ܒܬ ܚܡܐ ܡܬܘܬܢ، ܕܫܬܐ ܕܢܝܢܘܐ ܘܟܠܗ ܡܬܘܬܐ ܩܕ ܕܥܪܚ ܐܠܗ ܒܚܝܠܐ ܕܐܠܗܐ. ܙܡܪܬܐ ܕMPU ܝܠܗ ܙܡܪܬܐ ܩܕܡܝܬܐ ܩܐ ܐܝܩܪܐ ܕܟܠܘܟܘܢ. ܝܐ ܒܢܘܢ̈ܐ ܕܫܡܫܐ ܒܝܬ ܢܗܪܝܢ، ܡܢ ܕܟܠܐ ܕܦܪܬ ܢܒܥܝ، ܐܬܐ ܠܝ ܘܓܘ ܐܝܕܬܝ ܘܪܕܐ، ܙܡܪܬܐ ܩܐ ܩܪܘܬܢ ܕܙܡܪܐ. ܝܐ ܒܢܘܢ̈ܐ ܕܫܡܫܐ ܒܝܬ ܢܗܪܝܢ، ܡܢ ܕܩܠܬ ܘܦܪܬ ܢܒܥܝ. ܐܬܐ ܠܝ ܘܓܘ ܐܝܕܬܝ ܘܪܕܐ، ܙܡܪܬܐ ܩܐ ܩܪܘܬܢܐ ܙܡܪܐ، ܫܠܡܐ ܠܟܠ ܚܛܘܪܐ ܕܐܘܡܬܐ، ܫܠܡܐ ܠܟܠ ܫܪܝܪܐ ܕܐܘܡܬܐ، ܫܠܡܐ ܠܬܫܥܝܬܢ ܓܢܒܪܬܐ. ܠMP ܘܐܝܬܠܢ ܐܓܪܬܐ. ܝܐ ܓܝܣܐ ܕܚܐܪܘܬܐ ܕܐܘܡܬܐ، ܝܐ ܟܘܟܒܐ ܓܘ ܫܡܝܐ ܕܐܬܪܐ، ܫܡܘܟܘܢ ܟܬܝܒܐ ܝܠܗ ܬܘܐ، ܡܢ ܢܝܢܘܐ ܠܒܓܕܕ ܙܘܐ. ܝܐ ܓܝܣܐ ܕܚܐܪܘܬܐ ܕܐܘܡܬܐ، ܝܐ ܟܘܟܒܐ ܓܘ ܫܡܝܐ ܕܐܬܪܐ، ܫܡܘܟܘܢ ܟܬܝܒܐ ܝܠܗ ܬܘܐ، ܡܢ ܕܫܬܐ ܕܢܝܢܘܐ ܗܠ ܙܘܐ. ܐܠܦܐ ܫܠܡܐ ܠܕܐܢܝ ܓܒܪ̈ܐ، ܛܥܢܢ ܝܘܩܪܐ ܡܕܘܪܐ ܠܕܘܪܐ. ܐܠܦܐ ܫܠܡܐ ܠܕܐܢܝ ܓܒܪ̈ܐ، ܛܥܢܢ ܝܘܩܪܐ ܡܕܘܪܐ ܠܕܘܪܐ. ܩܐ MPU ܐܢ ܓܢܒܪ̈ܐ. ܡܪܡܘܠܐ، ܬܘܠܘܠ، ܡܪܡܘܠܐ. MPU ܚܠܡܐ ܣܘܕܢܐ، ܝܗܒܠܢ ܣܒܪܐ ܘܥܘܗܕܢܐ، ܡܘܙܒܛ ܠܢ ܕܫܡܢ ܕܐܘܡܬܐ، ܐܝܬܠܢ ܡܢܝܬܐ ܘܚܝܢܐ. MPU ܚܠܡܐ ܣܘܕܢܐ، ܝܗܒܠܢ ܣܒܪܐ ܘܥܘܗܕܢܐ، ܡܘܙܒܛ ܠܢ ܕܫܡܢ ܕܐܘܡܬܐ، ܐܝܬܠܢ ܡܢܝܬܐ ܘܚܝܢܐ. ܐܠܦܐ، ܐܠܦܐ، ܐܠܦܐ ܫܠܡܐ ܠܕܐܢܝ ܓܒܪ̈ܐ، ܛܥܢܢ ܝܘܩܪܐ ܡܕܘܪܐ ܠܕܘܪܐ. ܐܠܦܐ ܫܠܡܐ ܠܕܐܢܝ ܓܒܪ̈ܐ، ܛܥܢܢ ܝܘܩܪܐ ܡܕܘܪܐ ܠܕܘܪܐ. ܩܐ MPU ܐܢ ܓܢܒܪ̈ܐ. ܝܐ ܓܝܣܐ ܕܚܐܪܘܬܐ ܕܐܘܡܬܐ، ܝܐ ܟܘܟܒܐ ܓܘ ܫܡܝܐ ܕܐܬܪܐ، ܫܡܘܟܘܢ ܟܬܝܒܐ ܝܠܗ ܬܘܐ، ܡܢ ܢܝܢܘܐ ܠܒܓܕܕ ܙܘܐ. ܝܐ ܓܝܣܐ ܕܚܐܪܘܬܐ ܕܐܘܡܬܐ، ܝܐ ܟܘܟܒܐ ܓܘ ܫܡܝܐ ܕܐܬܪܐ، ܫܡܘܟܘܢ ܟܬܝܒܐ ܝܠܗ ܬܘܐ، ܡܢ ܕܫܬܐ ܕܢܝܢܘܐ ܗܠ ܙܘܐ. ܐܠܦܐ ܫܠܡܐ ܠܕܐܢܝ ܓܒܪ̈ܐ، ܛܥܢܢ ܝܘܩܪܐ ܡܕܘܪܐ ܠܕܘܪܐ. ܐܠܦܐ ܫܠܡܐ ܠܕܐܢܝ ܓܒܪ̈ܐ، ܛܥܢܢ ܝܘܩܪܐ ܡܕܘܪܐ ܠܕܘܪܐ. ܩܐ MPU ܐܢ ܓܢܒܪ̈ܐ. ܠܐ ܫܡܥ ܩܠܘܟܘܢ ܩܐ MPU. Come on, everybody. MPU ܚܠܡܐ ܣܘܕܢܐ، ܝܗܒܠܢ ܣܒܪܐ ܘܥܘܗܕܢܐ، ܡܘܙܒܛ ܠܢ ܕܫܡܢ ܕܐܘܡܬܐ، ܐܝܬܠܢ ܡܢܝܬܐ ܘܚܝܢܐ. MPU ܚܠܡܐ ܣܘܕܢܐ، ܝܗܒܠܢ ܣܒܪܐ ܘܥܘܗܕܢܐ، ܡܘܙܒܛ ܠܢ ܕܫܡܢ ܕܐܘܡܬܐ، ܐܝܬܠܢ ܡܢܝܬܐ ܘܚܝܢܐ. ܐܠܦܐ، ܐܠܦܐ، ܐܠܦܐ ܫܠܡܐ ܠܕܐܢܝ ܓܒܪ̈ܐ، ܛܥܢܢ ܝܘܩܪܐ ܡܕܘܪܐ ܠܕܘܪܐ. ܐܠܦܐ ܫܠܡܐ ܠܕܐܢܝ ܓܒܪ̈ܐ، ܛܥܢܢ ܝܘܩܪܐ ܡܕܘܪܐ ܠܕܘܪܐ. ܩܐ ܒܝܬ ܢܗܪܝܢ، ܡܢ ܕܟܠܐ ܘܦܪܬ ܒܥܝ. ܐܬܐ ܠܝ ܘܓܘ ܐܝܕܐ ܘܪܕܐ، ܙܡܪܬܐ ܩܐ ܩܪܘܬܢ ܙܡܪܐ. ܝܐ ܒܢܘܢ̈ܐ ܕܫܡܫܐ ܕܒܝܬ ܢܗܪܝܢ، ܡܢ ܕܟܠܐ ܘܦܪܬ ܒܥܝ. ܐܬܐ ܠܝ ܘܓܘ ܐܝܕܐ ܘܪܕܐ، ܙܡܪܬܐ ܩܐ ܩܪܘܬܢ ܙܡܪܐ. ܫܠܡܐ ܠܟܠ ܛܘܪܐ ܘܟܠ ܕܘܟܬܐ، ܫܠܡܐ ܠܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ. ܫܠܡܐ ܠܬܫܥܝܬܢ ܓܢܒܪܬܐ. ܐܢ ܒܝܗ ܐܝܬܠܢ ܐܓܪܬܐ. ܚܝܐ ܓܢܘܟܘܢ ܘܚܝܐ ܟܠܗ ܓܘܢܩ̈ܐ ܕܝܢ ܕMPU. ܩܐ MPU ܒܐܡܪܢ ܠܝܬܠܢ ܦܝܫܐ ܗܝܡܢܘܬܐ ܒܗܝܟ ܚܕ ܓܝܣܐ. ܓܘ ܐܬܪܐ ܠܝܬܠܢ ܦܝܫܐ ܗܝܡܢܘܬܐ ܒܗܝܟ ܚܕ ܓܝܣܐ. ܐܢܝ ܗܘܐ ܠܗܘܢ ܥܠܬܐ ܐܘܡܬܢ ܐܕܝܘܡ ܦܪܣܐ. ܟܠܝ ܩܡܢ ܘܐܡܪܝ ܐܚܬܘܢ ܝܬܘܢ ܫܪܫܐ، ܒܬܪܢ ܝܢܐ ܢܣܒ̈ܐ ܒܦ̈ܐ. ܐܢܝ ܫܒܝܩ ܠܗܘܢ ܐܘܡܬܢ ܦܪܫܐ، ܐܢܝ ܫܒܝܩ ܠܗܘܢ ܐܘܡܬܢ ܦܪܫܐ. ܕܝ ܚܕܐ ܫܢܬܐ ܪܒܐ ܒܣܝܡܬܐ ܝܗܘܐ، ܐܝܐ ܫܢܬܐ ܦܪܝܫܬܐ ܝܗܘܐ ܡܢ ܫܢ̈ܐ ܕܥܒܪ، ܩܕ ܡܢܝܢܐ ܕܝܢ ܪܒܐ ܪܒܐ ܡܠܝܢܐ ܝܗܘܐ، ܩܕ ܛܠܝܩ ܗܘܐ ܠܢ ܐܢܫ̈ܐ ܠܐ ܒܝܕܥܝܐ ܐܝܟܐ ܐܙܠܝ ܗܘܘ. ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ، ܘܐܘܦ ܙܐ ܐܡܝܪ ܗܘܐ ܠܗܘܢ ܒܬ ܐܬܝܐ ܡܛܪܐ، ܐܝܢܐ ܒܨܠܘܬܐ ܕܟܠܘܟܘܢ ܚܙܐ ܠܢ ܫܡܫܐ ܐܕܝܘܡ. So ܫܟܝܪܐ ܫܡܐ ܕܐܠܗܐ ܠܟܠ ܡܢܕܝ. Okay، ܚܕܐ ܙܡܪܬܐ ܚܕܬܐ ܩܐ ܐܝܩܪܐ ܕܟܠܘܟܘܢ. ܒܐܡܪܐ ܝܠܗ ܟܡܐ ܕܓܘܪܒ ܠܗܘܢ ܩܕ ܦܪܫܝ ܠܢ، ܠܐ، ܠܐ ܡܨܝ ܠܗܘܢ، ܠܐ، ܠܐ. ܟܠܗ ܝܠܗ ܠܐ، ܠܐ. ܝܐ ܥܕܢܐ ܕܐܢܐ ܙܡܪܢ ܠܐ، ܠܐ، ܟܠܢ ܒܐܡܪܚ ܡܘܕܝ ܝܠܗ. ܠܐ، ܠܐ. تمام؟ ܨܦܝܝ. ܟܡܐ ܕܓܘܪܒ ܠܗܘܢ ܩܕ ܦܪܫܝ ܠܢ، ܠܐ، ܠܐ ܡܨܝ ܠܗܘܢ، ܠܐ، ܠܐ. ܟܡܐ ܕܓܘܪܒ ܠܗܘܢ ܕܪܝ ܒܝܠܢ، ܠܐ، ܠܐ ܡܨܝ ܠܗܘܢ، ܠܐ. ܠܐ ܝܢܐ ܡܨܝܐ ܥܒܕܐ ܡܢܕܝ. ܟܡܐ ܕܝܢܐ ܓܪܘܒܐ ܐܚܢܢ ܒܘܫ ܚܝܠܢ̈ܐ ܝܘܚ ܒܐܠܦܐ ܓܗ̈ܐ. ܟܡܐ ܕܓܘܪܒ ܠܗܘܢ ܩܕ ܦܪܫܝ ܠܢ، ܠܐ، ܠܐ ܡܨܝ ܠܗܘܢ، ܠܐ، ܠܐ. ܟܡܐ ܕܒܥܝ ܠܗܘܢ ܦܘܠܓܐ ܒܝܠܢ، ܠܐ، ܠܐ ܡܨܝ ܠܗܘܢ، ܠܐ، ܠܐ. ܟܡܐ ܕܓܘܪܒ ܠܗܘܢ ܩܕ ܦܪܩܝ ܠܢ، ܠܐ، ܠܐ ܡܨܝ ܠܗܘܢ، ܠܐ، ܠܐ. ܩܕ ܕܪܝ ܦܘܠܓܐ ܒܝܠܢ، ܠܐ، ܠܐ ܡܨܝ ܠܗܘܢ، ܠܐ، ܠܐ. ܟܡܐ ܬܩܠܝܬ̈ܐ ܚܙܐ ܠܢ، ܠܐ، ܠܐ ܡܨܝ ܠܗܘܢ، ܠܐ، ܠܐ. ܡܢ ܡܝܙܪܬܢ ܗܝܟ ܠܐ ܟܠܝ ܠܢ، ܠܐ، ܠܐ ܡܨܝ ܠܗܘܢ، ܠܐ، ܠܐ. ܟܡܐ ܬܩܠܝܬ̈ܐ ܚܙܐ ܠܢ، ܠܐ، ܠܐ ܟܠܝ ܠܢ، ܠܐ، ܠܐ. ܡܢ ܡܝܙܪܬܢ ܗܝܟ ܠܐ ܟܠܝ ܠܢ، ܠܐ، ܠܐ ܟܠܝ ܠܢ، ܠܐ، ܠܐ. ܟܡܐ ܕܓܘܪܒ ܠܗܘܢ ܩܕ ܦܪܫܝ ܠܢ، ܠܐ، ܠܐ ܡܨܝ ܠܗܘܢ، ܠܐ، ܠܐ. ܘܕܪܝ ܦܘܠܓܐ ܒܝܠܢ، ܠܐ، ܠܐ ܡܨܝ ܠܗܘܢ، ܠܐ، ܠܐ. ܟܡܐ ܕܓܘܪܒ ܠܗܘܢ ܩܕ ܦܪܫܝ ܠܢ، ܠܐ، ܠܐ ܡܨܝ ܠܗܘܢ، ܠܐ، ܠܐ. ܩܕ ܕܪܝ ܦܘܠܓܐ ܒܝܠܢ، ܠܐ، ܠܐ ܡܨܝ ܠܗܘܢ، ܠܐ، ܠܐ. ܟܡܐ ܬܪܩܠܝܬ̈ܐ ܚܙܐ ܠܢ، ܠܐ، ܠܐ ܡܨܝ ܠܗܘܢ، ܠܐ، ܠܐ. ܡܢ ܡܝܙܪܬܐ ܩܕ ܡܟܠܝ ܠܢ، ܠܐ، ܠܐ ܡܨܝ ܠܗܘܢ، ܠܐ، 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 ܠܐ. ܝܘܫܒܝ ܠܗ ܬܪܥܐ، ܠܐ ܠܐ ܡܨܝ ܠܗܘܢ، ܠܐ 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 ܡܨܝ ܠܗܘܢ ܣܗܕ̈ܐ ܡܣܒܥܐ، ܠܐ ܠܐ ܡܨܝ ܠܗܘܢ، ܠܐ ܠܐ. ܓܘܪܒ ܠܗܘܢ ܫܒܝ ܠܗ ܬܪܥܐ، ܠܐ ܠܐ ܡܨܝ ܠܗܘܢ، ܠܐ ܠܐ. ܕܡܐ ܕܣܗܕ̈ܐ ܚܩܝܪ̈ܐ ܙܘܥܐ، ܠܐ ܠܐ ܡܨܝ ܠܗܘܢ، ܠܐ ܠܐ. ܟܡܐ ܬܪܩܠܝܬ̈ܐ ܚܙܐ ܠܢ، ܠܐ ܠܐ ܟܠܐ ܠܢ، ܠܐ ܠܐ. ܡܢ ܡܝܙܢܢ ܗܝܟ ܠܐ ܟܠܐ ܠܢ، ܠܐ ܠܐ ܟܠܐ ܠܢ، ܠܐ ܠܐ. ܟܡܐ ܬܪܩܠܝܬ̈ܐ ܚܙܐ ܠܢ، ܠܐ ܠܐ ܟܠܐ ܠܢ، ܠܐ ܠܐ. ܡܢ ܡܝܙܢܢ ܗܝܟ ܠܐ ܟܠܐ ܠܢ، ܘܡܢ ܚܘܒܐ ܕܙܘܥܐ ܠܐ ܟܠܐ ܠܢ. ܐܡܪܝܬܘܢ ܡܢܝ ܒܥܝܢ ܫܡܥܢ ܩܠܘܟܘܢ، ܒܥܝܢ ܫܡܥܢ ܩܠܘܟܘܢ. ܟܠܢ ܡܘܕܝ ܝܠܗ ܐܡܪܚ ܠܗ؟ ܠܐ ܠܐ. Okay, deal? ܠܐ ܠܐ. ܡܢܗ ܡܢܝ ܐܡܪܝܬܘܢ ܠܗ. ܒܥܝ ܡܬܘ̈ܬܢ ܛܪܕܝ ܠܢ، ܠܐ ܠܐ ܡܨܝ ܠܗܘܢ. ܒܥܝ ܡܬܘ̈ܬܢ ܛܪܕܝ ܠܢ، ܠܐ ܠܐ ܡܨܝ ܠܗܘܢ، ܠܐ. ܒܥܝ ܡܬܘ̈ܬܢ ܛܪܕܝ ܠܢ، ܠܐ ܠܐ ܡܨܝ ܠܗܘܢ. ܒܥܝ ܡܬܘ̈ܬܢ ܛܪܕܝ ܠܢ، ܠܐ ܠܐ ܡܨܝ ܠܗܘܢ. ܫܘܦܐ ܕܒܬܘ̈ܬܐ ܒܢܝ ܠܢ، ܠܐ ܠܐ ܡܨܝ ܠܗܘܢ، ܠܐ ܠܐ. ܫܘܦܐ ܕܒܬܘ̈ܬܐ ܒܢܝ ܠܢ، ܠܐ ܠܐ ܡܨܝ ܠܗܘܢ، ܠܐ ܠܐ. ܟܡܐ ܬܪܩܠܝܬ̈ܐ ܚܙܐ ܠܢ، ܠܐ ܠܐ ܟܠܐ ܠܢ، ܠܐ ܠܐ. ܡܢ ܡܝܙܢܢ ܠܐ ܟܠܐ ܠܢ، ܠܐ ܠܐ ܟܠܐ ܠܢ، ܠܐ ܠܐ. ܟܡܐ ܬܪܩܠܝܬ̈ܐ ܚܙܐ ܠܢ، ܠܐ ܠܐ ܟܠܐ ܠܢ، ܠܐ ܠܐ. ܡܢ ܡܝܙܢܢ ܗܝܟ ܠܐ ܟܠܐ ܠܢ، ܠܐ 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 ܠܐ. ܓܘܪܒ ܠܗܘܢ ܫܒܝ ܠܢ ܡܪܥܐ، ܠܐ ܠܐ ܡܨܝ ܠܗܘܢ. ܐܢ ܫܡܥܝ ܩܠܘܟܘܢ ܒܘܫ ܚܝܠܢܐ. ܓܘܪܒ ܠܗܘܢ ܛܪܕܝ ܠܢ ܡܪܥܐ، ܠܐ ܠܐ ܡܨܝ ܠܗܘܢ. ܓܘܪܒ ܠܗܘܢ ܫܒܝ ܠܢ ܡܪܥܐ، ܠܐ ܠܐ ܡܨܝ ܠܗܘܢ. ܕܡܐ ܕܣܗܕ̈ܐ ܚܩܝܪ̈ܐ ܙܘܥܐ ܠܐ ܡܢܫܚ ܠܗ. ܒܘܫ ܚܝܠܢܐ. ܕܡܐ ܕܣܗܕ̈ܐ ܚܩܝܪ̈ܐ ܙܘܥܐ ܠܐ ܡܢܫܚ ܠܗ. ܟܡܐ ܕܕܪܝ ܦܘܠܐ ܓܒܝ ܠܢ، ܠܐ ܠܐ ܡܨܝ ܠܗܘܢ، ܠܐ ܠܐ. ܟܡܐ ܕܒܥܝ ܥܒܪܝ ܘܦܪܫܝ ܠܢ، ܠܐ ܠܐ ܡܨܝ ܠܗܘܢ، ܠܐ ܠܐ. ܟܡܐ ܕܕܪܝ ܦܘܠܐ ܓܒܝ ܠܢ، ܠܐ ܠܐ ܡܨܝ ܠܗܘܢ. ܟܡܐ ܕܕܪܝ ܦܘܠܐ ܓܒܝ ܠܢ. يلا، هاني، go ahead. Hey. ܢܠܐ ܘܒܪܘܪ ܘܐܫܝܬܐ ܠܐ ܠܐ ܦܠܛܚ، ܠܐ ܠܐ. ܢܠܐ ܘܒܪܘܪ ܘܐܫܝܬܐ ܠܐ ܠܐ ܦܠܛܚ. ܢܠܐ ܘܒܪܘܪ ܘܐܫܝܬܐ ܠܐ ܠܐ ܦܠܛܚ. ܢܠܐ ܘܒܪܘܪ ܘܐܫܝܬܐ ܠܐ ܠܐ ܦܠܛܚ. ܘܕܫܬܐ ܕܢܝܢܘܐ ܘܒܓܕܝܕܐ ܠܐ ܠܐ ܦܠܛܚ. ܟܡܐ ܕܓܝܠܢ ܫܘܚܠܦܐ ܒܕܪܝ ܠܐ ܠܐ ܫܩܠܚ، ܠܐ ܠܐ. ܟܡܐ ܕܓܝܠܢ ܫܘܚܠܦܐ ܒܕܪܝ ܠܐ ܠܐ ܒܪܝܐ، ܠܐ ܠܐ. ܟܡܐ ܕܓܝܠܢ ܦܘܩܐ ܡܢ ܐܘܡܬܐ ܠܐ ܠܐ ܡܨܝ ܠܗܘܢ، ܠܐ ܠܐ. ܟܡܐ ܕܓܘܪܒ ܠܗܘܢ ܩܕ ܦܪܫܝ ܠܢ، ܠܐ ܠܐ ܡܨܝ ܠܗܘܢ. ܟܡܐ ܕܪܝ ܠܗܘܢ ܦܘܠܐ ܓܒܝ ܠܢ، ܠܐ ܠܐ ܡܨܝ ܠܗܘܢ. ܟܡܐ ܕܒܥܝ ܠܗܘܢ ܩܕ ܦܪܫܝ ܠܢ، ܠܐ ܠܐ ܡܨܝ ܠܗܘܢ، ܠܐ. ܟܡܐ ܕܕܪܝ ܦܘܠܐ ܓܒܝ ܠܢ، ܠܐ ܠܐ. ܫܪܒܪܚܐ ܓܘ ܫܡܝܐ. ܩܘܪ̈ܢܐ ܕܒܘܫ ܚܝܠܢܐ، ܫܪܒܪܚܐ ܓܘ ܫܡܝܐ. ܛܘܪ̈ܢܐ ܕܐܬܪܝ، ܗܐ، ܡܫܚܘܕܝ ܣܒܪܐ ܚܕܬܐ، ܡܚܕܘܝܐ ܠܒܝ ܡܪܝܐ، ܡܫܚܘܕܝ ܒܣܒܪܐ ܚܕܬܐ، ܡܚܕܘܝܐ ܠܒܝ ܡܪܝܐ. ܙܘܥܐ، ܙܘܥܐ، ܫܪܒܪܚܐ ܓܘ ܫܡܝܐ. ܙܘܥܐ، ܙܘܥܐ، ܛܘܪ̈ܢܐ ܕܐܬܪܝ ܚܝܐ. ܝܠܐ ܟܠܘܟܘܢ. ܙܘܥܐ. ܐܘܪܚܐ، ܐܟܐ ܝܐ ܓܘܕܐ، ܝܐ ܓܘܕܐ. ܐܘܪܚܐ ܕܐܬܪܝ ܡܚܙܝܠܗ، ܓܝܬܐ ܓܢܝ ܡܚܕܝܠܗ. ܙܘܥܐ، ܙܘܥܐ، ܐܘܪܚܐ ܕܐܬܪܝ ܡܚܙܝܠܗ. ܙܘܥܐ، ܙܘܥܐ، ܓܝܬܐ ܓܢܝ ܡܚܕܝܠܗ. ܡܫܚܕܝ ܒܣܒܪܐ ܚܕܬܐ، ܡܬܘ ܪܫܝ ܘܟܠܝܠܐ. ܡܫܚܕܝ ܒܣܒܪܐ ܚܕܬܐ، ܡܬܘ ܪܫܝ ܘܟܠܝܠܐ. ܙܘܥܐ، ܙܘܥܐ، ܫܪܒܪܚܐ ܓܘ ܫܡܝܐ. ܙܘܥܐ، ܙܘܥܐ، ܛܘܪ̈ܢܐ ܕܐܬܪܝ ܚܝܐ. ܐܘܐ ܒܪܘܢܐ ܙܥܘܪܐ ܝܠܗ ܦܪܝܩܐ، ܡܘ ܫܡܘܟ؟ ܒܣ ܐܬܝ ܐܒܗ̈ܐ ܫܩܠܝ ܠܗ. ܐܘܐ ܒܪܘܢܐ ܙܥܘܪܐ ܝܠܗ ܦܪܝܩܐ، ܐܢܝ ܝܠܗ ܐܒܗ̈ܐ، ܐܬܝ ܫܩܠܝ ܠܗ. ܚܝܐ ܓܢܘܟܘܢ، ܩܪܒܘܢ ܐܬܘܢ. ܒܠܐ ܐܝܐ، ܐܝܐ ܓܘܕܐ، ܐܝܐ ܓܘܕܐ ܒܘܫ ܝܠܗ active ܡܢ ܕܐܝܐ ܓܘܕܐ. ܚܝܐ ܓܢܘܟܘܢ. ܙܘܥܐ، ܙܘܥܐ، ܫܪܒܪܚܐ ܓܘ ܫܡܝܐ. ܠܐ، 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 ܠܐ ܫܡܥܝܢ، ܗܕܟܐ ܠܐ ܙܡܪܢ. ܒܘܫ ܚܝܠܢܐ ܒܟܠܢ ܡܘܕܠܐ، ܚܕ ܩܠܐ ܪܡܐ. ܚܕ، ܬܪܝ، ܬܠܬܐ، ܐܪܒܥܐ. ܫܪܒܪܚܐ ܓܘ ܫܡܝܐ، ܛܘܪ̈ܢܐ ܕܐܬܪܝ ܚܠܝܐ. ܫܪܒܪܚܐ ܓܘ ܫܡܝܐ، ܛܘܪ̈ܢܐ ܕܐܬܪܝ ܚܠܝܐ. ܡܫܚܕܝ ܣܒܪܐ ܚܕܬܐ، ܡܚܕܝܠܗ ܠܒܝ ܡܪܝܐ. ܡܫܚܕܝ ܣܒܪܐ ܚܕܬܐ، ܡܚܕܝܠܗ ܠܒܝ ܡܪܝܐ. ܙܘܥܐ، ܙܘܥܐ، ܫܪܒܪܚܐ ܓܘ ܫܡܝܐ. ܙܘܥܐ، ܙܘܥܐ، ܛܘܪ̈ܢܐ ܕܐܬܪܝ ܚܠܝܐ. ܡܢ ܒܓܕܝܕܐ ܘܐܠܩܘܫ، ܐܢ ܕܝܠܗ ܐܬܝܐ ܡܢ ܕܫܬܐ ܕܢܝܢܘܐ، ܡܢ ܕܘܟܢ̈ܐ ܪܚܩܐ، ܒܥܝܢ ܐܕܝܘܡ ܩܕ ܚܡܠܝ ܘܪܩܕܝ ܓܘ ܕܐܗܐ ܙܘܝܚܐ. ܝܠܐ ܣܪܓܘܢ ܡܪܩܕ ܠܢ ܒܣܡܐ. أيوه. ܐܠܘܟܘܢ ܡܢܕܪܫ ܚܕܐ ܓܗܐ ܐܚܪܬܐ ܒܝܗܒܚ ܦܘܪܣܬ ܩܐ ܙܡܪ̈ܐ ܐܚܪ̈ܢܐ ܩܕ ܡܫܪܟܝ ܓܘ ܕܐܝܐ ܡܙܠܬܐ. ܚܝܐ ܓܢܘܟܘܢ، ܐܝܩܪܝ ܘܚܘܒܝ ܩܐ ܟܠܘܟܘܢ. ܒܣܝܡܬܐ ܪܒܐ ܥܙܝܙܬܝ. ܡܘܚܒ̈ܝ، ܗܘܝܬ ܒܣܝܡܬܐ ܪܒܐ ܙܡܪܬܢ ܚܒܝܒܬܐ ܢܓܡ ܐܕܘܪ ܡܘܣܐ، ܠܐܗܐ ܚܘܡܠܢܐ ܘܐܗܐ ܚܘܒܐ ܓܘܪܐ. ܡܘܚܒ̈ܝ، ܐܢ ܚܙܝܬܘܢ ܓܢܘܟܘܢ ܟܡܐ ܫܦܝܪ̈ܐ ܝܬܘܢ، ܬܟܠܐ ܕܗܘܝܬܘܢ ܠܐܟܐ ܘܚܙܝܬܘܢ ܒܝܕܟܐ ܕܝܘܟܘܢ، ܦܪܨܘܦܘܟܘܢ ܚܠܝܐ، ܙܥܘܪ̈ܐ ܘܓܘܪ̈ܐ، ܣܒ̈ܐ ܘܣܒܝܬ̈ܐ، ܓܘܢܩ̈ܐ ܘܚܡܬ̈ܐ، ܪܫܢ ܘܠܒܢ ܪܒܐ ܓܘܪܐ ܝܠܗ ܒܝܘܟܘܢ، ܐܝܬܠܢ ܐܝܩܪܐ ܒܟܠܘܟܘܢ. ܗܕܝܐ ܡܚܕܕܐ ܒܩܒܠܚ ܒܚܘܒܐ ܓܘܪܐ ܙܡܪܢ ܚܒܝܒܐ ܪܘܡܝܠ ܥܢܬܪ ܡܢ ܐܠܡܢܝܐ، ܕܫܘܬܦ ܥܡܢ ܓܘ ܕܐܗܐ ܙܘܝܚܐ. ܝܠܐ ܟܝܠܐ ܟܦܘܚ، ܟܝܠܐ، ܟܝܠܐ. ܝܠܐ. ܝܠܐ ܟܝܠܐ ܒܝܕܟܐ، ܟܝܠܐ، ܟܝܠܐ. ܐܗܐ. ܨܝܠܐ ܥܕܢܐ ܒܪܐ ܠܗ ܩܘܝܡܐ، ܙܘܥܢ ܦܘܪܩ ܠܗ ܠܐܘܡܬܐ ܡܢܘܚܐ، ܥܕܢܐ ܝܠܗ ܕܕܪܐ ܬܪܥܢܐ ܒܬܪܥܢܐ، ܫܩܠܚ ܠܗܘܢ ܙܕܩ̈ܐ ܚܕ ܢܝܫܐ ܪܡܐ. ܨܝܠܐ ܥܕܢܐ ܒܪܐ ܠܗ ܩܘܝܡܐ، ܙܘܥܢ ܦܘܪܩ ܠܗ ܠܐܘܡܬܐ ܡܢܘܚܐ، ܥܕܢܐ ܝܠܗ ܕܕܪܐ ܬܪܥܢܐ ܒܬܪܥܢܐ، ܫܩܠܚ ܠܗܘܢ ܙܕܩܢ ܚܕ ܢܝܫܐ ܪܡܐ. ܐܗܐ ܦܘܪܣܬ، ܐܗܐ ܦܘܪܣܬ ܚܪܝܬܐ، ܩܕ ܡܬܚ ܗܝܒܝ ܠܚܕ ܥܕܢܐ ܐܚܪܬܐ. ܓܢܒܪܐ ܕܙܘܥܢ ܣܒܪܐ ܘܚܐܪܘܬܐ، ܣܗܕܐ ܒܬܪ ܣܗܕܐ ܗܝܟ ܠܝܬ ܠܗ ܙܘܕܐ. ܐܗܐ ܦܘܪܣܬ، ܐܗܐ ܦܘܪܣܬ ܚܪܝܬܐ، ܩܕ ܡܬܚ ܗܝܒܝ ܠܚܕ ܥܕܢܐ ܐܚܪܬܐ. ܓܢܒܪܐ ܕܙܘܥܢ ܣܒܪܐ ܘܚܐܪܘܬܐ، ܣܗܕܐ ܒܬܪ ܣܗܕܐ ܗܝܟ ܠܝܬ ܠܗ ܙܘܕܐ. ܣܗܕܐ ܒܬܪ ܣܗܕܐ ܗܝܟ ܠܝܬ ܠܗ ܙܘܕܐ. ܝܠܐ ܟܠܗ ܟܦܘܟܘܢ، ܟܠܗ، ܟܠܗ، ܟܠܗ. ܗܝ، ܗܝ، ܗܝ. ܘܒܐܠܦܐ ܕܫܢ̈ܐ ܬܫܥܝܬܐ ܕܠܝܦܬܐ، ܓܘ ܥܦܪܐ ܕܢܗܪܝܢ ܡܘܢܫܝܬܐ ܘܕܠܝܦܬܐ، ܐܕܝܘܡ ܒܪܝ ܠܗܘܢ ܟܠ ܐܫܘܪܝܐ، ܝܕܥܝ ܕܙܘܥܢ ܝܬܘܬܐ ܕܠܝܦܬܐ. ܡܢܘܫܐ ܕܓܘܢܐ ܝܘܬ ܚܪܝܬܐ، ܡܠܟܐ ܕܡܠܟ̈ܐ، ܡܠܟܐ ܕܐܝܬܘܬܐ، ܟܠܝܗܝ ܡܬܘ̈ܬܐ ܓܘ ܟܠܗ ܕܢܝܬܐ، ܒܝܕܥܚ ܙܘܥܢ ܪܘܡܬܐ ܝܠܗ ܬܠܝܬܐ، ܒܝܕܥܚ ܙܘܥܢ ܪܘܡܬܐ ܝܠܗ ܬܠܝܬܐ، ܒܝܕܥܚ ܙܘܥܢ ܪܘܡܬܐ ܝܠܗ ܬܠܝܬܐ. ܚܝܬܘܢ. ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ ܚܒܝܒ̈ܐ، ܪܫ ܫܢܬܐ ܐܬܘܪܝܬܐ 6769 ܗܘܝܐ ܒܪܝܟܬܐ ܠܟܠܘܟܘܢ. ܒܚܝܠܐ ܕܡܪܝܐ ܗܡܫܐ ܒܬ ܚܙܢܘܟܘܢ ܗܕܟ ܚܕܝܐ ܘܦܨܝܚܐ. ܐܝܬܠܝ ܐܝܩܪܐ ܪܒܐ ܓܘܪܐ ܩܕ ܩܐ ܓܗܐ ܩܕܡܝܬܐ ܐܕܝܘܡ ܝܘܢ ܥܡܘܟܘܢ ܐܟܐ. ܒܚܝܠܐ ܕܡܪܝܐ ܒܬ ܡܥܒܪܚ ܥܕܢܐ ܒܣܝܡܬܐ. ܚܝܬܘܢ ܟܝܒܘ ܟܠܘܟܘܢ، ܒܣܡܐ ܓܢܘܟܘܢ. ܝܠܐ ܟܠܗ ܟܦܘܟܘܢ، ܟܠܗ، ܟܠܗ، ܝܠܐ. ܐܗܝ، ܐܗܝ. ܝܠܐ ܟܠܗ ܒܝܕܥܚ، ܟܠܗ، ܟܠܗ، ܒܚܙܢ ܟܠܗ. ܝܠܐ ܚܝܬܘܢ، ܚܝܬܘܢ. ܝܐ ܢܓܪܐ ܦܪܘܩ ܛܘܪ̈ܢܐ ܪܡܐ ܕܐܬܪܝ، ܪܫ ܠܐ ܡܠܢ ܕܝ ܦܪܝ ܕܘܪܐ ܕ20. ܝܐ ܢܓܪܐ ܦܪܘܩ ܛܘܪ̈ܢܐ ܪܡܐ ܕܐܬܪܝ، ܪܫ ܠܐ ܡܠܢ ܓܢܒܪ̈ܐ ܕܘܪܐ ܕ20. ܚܙܝܬ ܠܒܝܕܚ ܡܘܪܡܬܐ، ܐܬܘܪ ܐܠܩܝܐ ܘܪܡܬܐ. ܚܙܝܬ ܠܒܝܕܚ ܡܘܪܡܬܐ، ܐܬܘܪ ܐܠܩܝܐ ܘܪܡܬܐ. ܐܣܩܬ ܝܐ ܢܓܪܐ ܚܡܩܬ ܠܗ، ܡܢ ܓܝܒܝ ܒܝܕܚ ܢܫܩܬ، ܡܢ ܓܝܒܝ ܒܝܕܚ ܢܫܩܬ ܠܗ. ܐܣܩܬ ܝܐ ܢܓܪܐ ܚܡܩܬ ܠܗ، ܡܢ ܓܝܒܝ ܒܝܕܚ ܢܫܩܬ، ܡܢ ܓܝܒܝ ܒܝܕܚ ܢܫܩܬ ܠܗ. ܝܠܐ ܚܝܬܐ. ܚܝ ܓܘܠܦܢܘܟ ܓܘ ܗܘܐ ܓܘ ܫܡܝܬ̈ܐ، ܬܘܫܡܐ ܕܐܬܘܪ ܬܡܐ ܘܩܡ ܥܝܢܬ̈ܐ. ܚܝ ܓܘܠܦܢܘܟ ܓܘ ܗܘܐ ܓܘ ܫܡܝܬ̈ܐ، ܬܘܫܡܐ ܕܐܬܘܪ ܬܡܐ ܘܩܡ ܥܝܢܬ̈ܐ. ܗܠ ܫܝܬܐ ܩܐ ܟܠ ܒܢܝܬܐ، ܒܘܫ ܙܘܥܐ ܒܘܬ ܓܠܝܒܘܬ، ܗܠ ܫܝܬܐ ܩܐ ܟܠ ܒܢܝ، ܒܘܫ ܙܘܥܐ ܒܘܬ ܓܠܝܒܘܬ، ܡܬܝ ܠܗܘܢ ܒܢܘܢ̈ܐ ܛܢܢ̈ܐ، ܘܒܐܚܢܢ ܝܘܚ ܣܢܕܢ̈ܐ، ܘܒܐܚܢܢ ܝܘܚ ܣܢܕܢ̈ܐ. ܡܬܝ ܠܗܘܢ ܒܢܘܢ̈ܐ ܛܢܢ̈ܐ، ܘܒܐܚܢܢ ܝܘܚ ܣܢܕܢ̈ܐ، ܘܒܐܚܢܢ ܝܘܚ ܣܢܕܢ̈ܐ. ܝܠܐ ܟܝܠܢ̈ܐ ܕܝܢܐ ܟܘܡ ܠܓܘܣ ܚܘܡܠܐ ܟܝܠܐ. ܝܠܐ، ܗܝ، ܗܝ. ܝܠܐ. ܝܠܐ ܟܐ ܒܪܩܢܐ ܟܐ. ܪܘܚ ܪܡܐ ܪܡܐ ܢܫܪܐ ܘܣܘܩ ܟܣܪܐ ܝܐ ܝܐ، ܡܨܝ ܠܗ ܟܠܗ ܕܘܢܝܐ ܒܐܡܪ ܫܪܪܐ ܝܐ ܝܐ. ܪܘܚ ܪܡܐ ܪܡܐ ܢܫܪܐ ܘܣܘܩ ܟܣܪܐ ܝܐ ܝܐ، ܡܨܝ ܠܗ ܟܠܗ ܕܘܢܝܐ ܒܐܡܪ ܫܪܪܐ ܝܐ ܝܐ. ܒܘܫ ܙܘܥܐ ܒܘܬ ܓܫܝܪܘܬ، ܓܢܒܪ ܕܐܝܡ ܚܐܪܘܬ، ܒܘܫ ܙܘܥܐ ܒܘܬ ܓܫܝܪܘܬ، ܓܢܒܪ ܕܐܝܡ ܚܐܪܘܬ. ܚܝܝܬܘܢ ܫܒܩ ܙܪܒܢ، ܠܝܬܘܬܐ ܕܐܘܡܬܐ ܒܢܝܢܐ، ܠܝܬܘܬܐ ܕܐܘܡܬܐ ܒܢܝܢܐ. ܚܝܝܬܘܢ ܫܒܩ ܙܪܒܢ، ܠܝܬܘܬܐ ܕܐܘܡܬܐ ܒܢܝܢܐ، ܠܝܬܘܬܐ ܕܐܘܡܬܐ ܒܢܝܢܐ. ܝܘܡ 12 ܢܝܣܢ ܫܘܚܠܦܐ ܗܘܐ ܠܗ، ܟܘܟܒܐ ܠܘܓܢܐ ܓܘ ܫܡܝܐ ܠܗܐ ܠܗ، ܐܣܝܪܐ ܒܐܘܡܬܐ، ܒܕܡܐ ܘܚܝܠܗ، ܩܐ ܝܡܐ ܒܪܐ ܠܗ، ܙܘܥܐ ܩܪܝ ܠܗ. ܝܠܐ، ܗܝ، ܗܝ. ܝܐ ܢܫܪܐ ܦܪܘܚ ܛܘܪ̈ܢܐ ܪܒ. ܝܠܐ ܟܠܢ ܡܘܕܠܐ، ܡܘܕܠܐ. ܝܐ ܢܫܪܐ ܦܪܘܚ ܛܘܪ̈ܢܐ، ܕܪܝܫ ܠܗ ܡܠܢ ܓܢܒܪ̈ܐ. ܝܐ ܢܫܪܐ ܦܪܘܚ ܛܘܪ̈ܢܐ ܪܡܐ ܕܐܬܪܝ، ܕܪܝܫ ܠܗ ܡܠܢ ܓܢܒܪ̈ܐ ܕܘܪܐ ܕ20. ܚܣܝܬ ܠܒܝܕܚ ܡܘܪܡܬ، ܥܠ ܨܘܪܐ ܠܩܝܐ ܘܪܡܬ. ܚܣܝܬ ܠܒܝܕܚ ܡܘܪܡܬ، ܥܠ ܨܘܪܐ ܠܩܝܐ ܘܪܡܬ. ܐܫܩܬ ܝܐ ܢܫܪܐ ܚܒܩܬ ܠܗ، ܡܢ ܓܒܝ ܒܝܕܚ ܢܫܩܬ، ܡܢ ܓܒܝ ܒܝܕܚ ܢܫܩܬ ܠܗ. ܐܫܩܬ ܝܐ ܢܫܪܐ ܚܒܩܬ، ܡܢ ܓܒܝ ܒܝܕܚ ܢܫܩܬ، ܡܢ ܓܒܝ ܒܝܕܚ ܢܫܩܬ ܠܗ. ܐܚܙܝܡܘܢ ܩܘܫܬܝ ܡܪܐ، ܐܠܗ ܒܝܬ ܢܗܪ ܙܪܩܬܐ، ܪܘܡܬܐ ܡܓܪܡܢ ܢܝܢܘܐ، ܨܘܪܐ ܕܗܟܪ ܕܠܚܬܐ. ܐܚܙܝܡܘܢ ܩܘܫܬܝ ܡܪܐ، ܐܠܗ ܒܝܬ ܢܗܪ ܙܪܩܬܐ، ܪܘܡܬܐ ܡܓܪܡܢ ܢܝܢܘܐ، ܨܘܪܐ ܕܗܟܪ ܕܠܚܬܐ. ܚܘܪܕܢܝ ܠܒܢܬܝ، ܓܘܠܝ ܠܒܪܢܓܝ ܚܬܝ، ܪܘܡܬܐ ܡܚܘܝܐ ܕܕܘܡܬܐ، ܡܘܚܝ ܠܗ ܙܘܥܐ ܚܬܝ. ܚܘܪܕܢܝ ܠܒܢܬܝ، ܓܘܠܝ ܠܒܪܢܓܝ ܚܬܝ، ܕܡܚܘܝܐ ܕܕܘܡܬܐ، ܡܘܚܝ ܠܗ ܙܘܥܐ ܚܬܝ. ܝܠܐ ܟܠܗ ܒܝܕܚ، ܟܠܗ، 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 ܝܠܐ. ܗܝ، ܗܝ. ܝܐ ܙܘܥܢ ܝܐ ܟܫܝܪܐ، ܐܠܗ ܒܬ ܦܝܫܢ ܛܝܪܐ، ܗܬܢ ܚܘܪܙܐ ܕܠܘܢ ܪܘܚܐ، ܝܐ ܡܢܓܢ ܚܬ ܚܙܝܪ. ܝܐ ܙܘܥܢ ܝܐ ܟܫܝܪܐ، ܐܠܗ ܒܬ ܦܝܫܢ ܛܝܪܐ، ܗܬܢ ܚܘܪܙܐ ܕܠܘܢ ܪܘܚܐ، ܝܐ ܡܢܓܢ ܚܬ ܚܙܝܪ. ܡܚ ܩܛܝܠܐ ܓܢܒܪ̈ܐ، ܘܡܪܡܐ ܠܕܝܪ̈ܐ ܕܝܪ̈ܐ، ܝܐ ܡܬܘܩܪܕܢ ܩܘܪܕܫܡܢ، ܘܝܐ ܡܕܘܡܬܐ ܙܪܢ. ܡܟ ܩܛܝܠܐ ܓܢܒܪ̈ܐ، ܙܪܒܐ ܠܕܝܪ̈ܐ ܕܝܪ̈ܐ، ܝܐ ܡܬܘܩܪܕܢ ܩܘܪܕܫܡܢ، ܘܝܐ ܕܕܘܡܬܐ ܙܪܢ. ܘܓܘ ܦܠܫܐ ܫܩܝܠ ܣܗܡܐ، ܫܡܢ ܡܘܪܡ ܠܗܘܢ ܪܡܐ، ܟܕ ܦܝܫܠܢ ܕܘܢܝܐ ܝܕܝܥܐ، ܠܐ ܠܐ ܝܘܚ ܢܘܢܐ ܕܝܡܐ. ܓܘ ܦܠܫܐ ܫܩܝܠ ܣܗܡܐ، ܫܡܢ ܡܘܪܡ ܠܗܘܢ ܪܡܐ، ܟܕ ܦܝܫܠܢ ܕܘܢܝܐ ܝܕܝܥܐ، ܠܐ ܠܐ ܝܘܚ ܢܘܢܐ ܕܝܡܐ. ܡܟ ܩܛܝܠܐ ܓܢܒܪ̈ܐ، ܘܡܪܡܐ ܠܕܝܪ̈ܐ ܕܝܪ̈ܐ، ܝܐ ܡܬܘܩܪܕܢ ܩܘܪܕܫܡܢ، ܘܝܐ ܕܕܘܡܬܐ ܙܪܢ. ܡܟ ܩܛܝܠܐ ܓܢܒܪ̈ܐ، ܙܪܒܐ ܠܕܝܪ̈ܐ ܕܝܪ̈ܐ، ܝܐ ܡܬܘܩܪܕܢ ܩܘܪܕܫܡܢ، ܘܝܐ ܡܕܘܡܬܐ ܙܪܢ، ܘܝܐ ܡܕܘܡܬܐ ܙܪܢ. ܚܝܬܘܢ، ܒܣܡܐ ܓܢܘܟܘܢ. ܒܣܝܡܐ ܪܒܐ ܙܡܪܢ ܚܒܝܒܐ ܪܘܡܝܠ ܫܘܬܦܬܐ ܥܡܢ ܓܘ ܕܐܗܐ ܙܘܝܚܐ. ܫܠܡܐ ܠܕܫܬܐ ܕܢܝܢܘܝ̈ܐ ܘܟܠ ܡܬܘ̈ܬܐ ܕܣܘܪ̈ܝܐ، ܛܠܒܚ ܙܕܩܐ ܐܢܫܝܐ، ܐܟܐ ܥܡܐ ܒܚܝܐ. ܗܕܝܐ ܡܘܚܒ̈ܝ ܩܒܠܚ ܒܫܝܢܐ ܙܡܪܢ ܚܒܝܒܐ ܓܓܝ. ܟܐ ܝܠܗ ܟܦܘܟܘܢ ܩܐ ܓܓܝ؟ Test one. ܡܢܕܝ ܩܕܡܝܐ ܗܠܒܬ، ܪܫ ܫܢܬܐ ܕܐܬܘܪ̈ܝܐ ܗܘܝܐ ܒܪܝܟܬܐ ܥܠܝܢܝ ܟܠܝܢܝ. ܐܝܩܪܐ ܝܠܗ ܓܘܪܐ ܩܐ ܕܝܝ ܗܠܒܬ ܩܕ ܐܢܐ ܟܡܐ ܫܢ̈ܐ ܫܪܘܟܐ ܝܘܢ ܠܐܟܐ، ܗܡܫܐ ܚܙܝܐ ܝܘܢ ܘܐܚܘܢܘ̈ܬܝ ܚܬܘ̈ܬܝ ܗܠܒܬ ܕܝܠܗ ܐܬܝܐ ܡܘܕܪ، ܕܝܠܗ ܙܡܪ̈ܐ، ܙܡܪ̈ܝܬܐ، ܟܠ ܓܫܪܘ ܗܠܒܬ ܓܪܓ ܬܟܪܚ ܠܗ ܗܡܫܐ، ܕܝܠܗ ܐܬܝܐ ܐܝܐ ܓܗܐ ܩܘܪܒܐ ܕ37 ܓܢܬ̈ܐ ܗܕܟܐ ܡܢܕܝ. ܣܒܒ ܫܝܢܐ ܐܬܝ ܐܝܟ ܗܡܫܐ، ܐܝܩܪܐ ܝܠܗ ܐܝܟ ܕܐܡܝܪܢ ܩܐ ܕܝܢ ܟܠܢ. ܩܕܡ ܕܫܪܢ ܚܕ ܕܣܬ ܟܦܐ ܪܒܐ ܓܘܪܐ ܩܐ ܕܣܬ ܕܡܣܝܩܘܪܐ ܠܐܟܐ، ܕܝܠܗ ܐܢܝ ܟܫܚܐ ܥܡܢ ܟܠܢ. ܙܡܪܢܘܟܘܢ ܙܡܪܬܐ ܕܓܢܝ، ܐܝ ܝܠܗ ܐܠܦܐ ܕܒܝܢܐ، ܘܚܒܪ̈ܢܐ ܗܘܙܐ ܗܠܒܬ ܚܒܪܐ ܥܙܝܙܐ ܢܦܠܝܘܢ ܫܡܥܘܢ. Thank you. ܘܝܚ ܟܦܐ ܘܐܬܚ ܓܘ ܒܘܗܘܐ ܗܠܒܬ ܟܠܘܟܘܢ. ܝܠܐ. ܗܝ، ܕܝܢܘܣ. ܝܠܐ. ܐܠܦܐ ܕܒܝܢܐ ܐܬܝ، ܠܒܝ ܠܐ ܒܥܐ ܫܒܘܩ ܡܢܟ ܐܬܝ، ܒܠܝܘܬܐ ܕܕܘܫܢ ܗܘܝ، ܠܒܝ ܠܐ ܒܥܐ ܫܢܐ ܘܬ ܩܬܝ. ܐܠܦܐ ܕܒܝܢܐ ܐܬܝ، ܠܒܝ ܠܐ ܒܥܐ ܫܒܘܩ ܡܢܟ ܐܬܝ، ܒܠܝܘܬܐ ܕܕܘܫܢ ܗܘܝ، ܠܒܝ ܠܐ ܒܥܐ ܫܢܐ ܘܬ ܩܬܝ. ܬܢܝ ܠܝ ܡܢܝ ܡܨ ܫܡܫܐ ܛܫܝ ܠܗ، ܐܝ ܘܬ ܒܬܝ ܘܙ ܩܬܟ ܫܡܫܝ ܝܠܗ، ܕܐܢܝ ܠܝ ܡܢܝ ܡܨܐ ܫܡܫܐ ܛܫܝ ܠܗ، ܐܝܘܬ ܒܐܬܝ ܘܐܙܠܝ ܩܬܟ ܫܡܫܝ ܝܠܗ. ܐܠܦ̈ܐ ܕܒܥܝܢ ܐܬܝ ܠܒܝ ܠܐ ܒܥܐ، ܫܒܘܩ ܡܢܟ ܐܬܝ، ܟܠܝܘܬܐ ܕܕܘܫܢܐ ܠܒܝ ܠܐ ܒܥܐ، ܫܢܐ ܝܘܬ ܩܬܝ. ܚܝܬ ܪܩܕܐ، ܝܠܐ ܫܘܪ ܩܨܪܢܝ. ܚܝܬ ܪܫܠܓܐ. ܝܠܐ. ܝܘܢܝ ܘܛܚܝܢܐ ܟܠܗ ܒܥܝܢܝ ܕܘܡܝܢܐ، ܐܬܝ ܘܫܪܪܐ ܟܠܗ ܐܚܪܢܐ ܚܘܠܡܢܐ. ܝܘܢܝ ܘܛܚܝܢܐ ܟܠܗ ܒܥܝܢܝ ܕܘܡܝܢܐ، ܐܬܝ ܘܫܪܪܐ ܟܠܗ ܐܚܪܢܐ ܚܘܠܡܢܐ. ܕܐܢܝ ܠܝ ܡܢܝ ܡܨܐ ܣܦܝܘܬܐ ܕܝܘܢܐ، ܟܠܝܗܝ ܒܬ ܐܬܝ ܘܐܙܠܝ ܦܝܫܬ ܟܠ ܙܒܢܐ. ܕܐܢܝ ܠܝ ܡܢܝ ܡܨܐ ܣܦܝܘܬܐ ܕܝܘܢܐ، ܟܠܝܗܝ ܒܬ ܐܬܝ ܘܐܙܠܝ ܦܝܫܬ ܟܠ ܙܒܢܐ. ܐܠܦ̈ܐ ܕܒܥܝܢ ܐܬܝ ܠܒܝ ܠܐ ܒܥܐ، ܫܒܘܩ ܡܢܟ ܐܬܝ، ܟܠܝܘܬܐ ܕܕܘܫܢܐ ܠܒܝ ܠܐ ܒܥܐ، ܫܢܐ ܝܘܬ ܩܬܝ. ܟܠܐ ܟܦܘܟܘܢ. ܝܠܐ ܚܝܐ ܓܢܘܟܘܢ. ܗܠܒܬ ܒܝܕܟܐ ܘܐܬܐ ܗܡܫܐ ܓܘ ܗܘܐ. ܐܙܠܢ ܠܗܘܢ ܚܕܪ̈ܘܢܝ ܠܒܟ ܠܐ ܦܐܫ، ܠܝܬ ܚܝܠܐ ܕܫܒܩ ܠܒܝ ܡܢ ܚܘܒܟ ܦܪܫ. ܐܙܠܢ ܠܗܘܢ ܚܕܪ̈ܘܢܝ ܠܒܟ ܠܐ ܦܐܫ، ܠܝܬ ܚܝܠܐ ܕܫܒܩ ܠܒܝ ܡܢ ܚܘܒܟ ܦܪܫ. ܕܐܢܝ ܠܝ ܡܢܝ ܡܨܐ ܥܠ ܢܘܪܐ ܕܐܫ، ܟܠܝܗܝ ܒܬ ܝܩܕܝ ܒܚܘܒܟ ܠܒܝ ܠܐ ܩܐܫ. ܕܐܢܝ ܠܝ ܡܢܝ ܡܨܐ ܥܠ ܢܘܪܐ ܕܐܫ، ܟܠܝܗܝ ܒܬ ܝܩܕܝ ܒܚܘܒܟ ܠܒܝ ܠܐ ܩܐܫ. ܐܠܦ̈ܐ ܕܒܥܝܢ ܐܬܝ ܠܒܝ ܠܐ ܒܥܐ، ܫܒܘܩ ܡܢܟ ܐܬܝ، ܟܠܝܘܬܐ ܕܕܘܫܢܐ ܠܒܝ ܠܐ ܒܥܐ، ܫܢܐ ܝܘܬ. ܚܝܬ ܪܫܠܓܐ، ܚܝܬ ܪܩܕܐ. ܚܝܬ ܪܩܕܐ. ܡܪܘܚ ܒܣܡܝܐ ܝܠܗ، ܡܪܝܚ ܠܗ ܒܣܡܝܘܬܐ. ܡܪܘܚ ܒܣܡܝܐ ܝܠܗ، ܡܪܝܚ ܠܗ ܒܣܡܝܘܬܐ. ܡܪܘܚ ܒܢܘܪܐ ܝܠܗ، ܡܪܝ ܒܝܩܕܢ ܠܡܘܬܐ. ܐܚܟܝ ܕܡܚܕܢ ܚܪܝܬܐ، ܟܝܦܘ ܠܗ، ܟܝܦܘ ܠܗ، ܡܢܕܝ ܕܒܥܝܐ ܦܘܕܐ ܠܗ، ܠܒܝ، ܠܒܝ، ܥܠ ܚܒܪܝ ܡܓܘܓܐ ܠܗ، ܟܝܦܘ ܠܗ، ܟܝܦܘ ܠܗ، ܡܢܕܝ ܕܒܥܝܐ ܦܘܕܐ ܠܗ، ܠܒܝ، ܠܒܝ، ܥܠ ܚܒܪܝ ܡܓܘܓܐ ܠܗ. ܐܚܘܪܝ ܬܢܝܐ ܟܘܡܐ، ܬܢܝ ܟܡܐ ܠܐ ܝܠܗ ܚܘܡܐ. ܐܚܘܪܝ ܬܢܝܐ ܟܘܡܐ، ܬܢܝ ܟܡܐ ܠܐ ܝܠܗ ܚܘܡܐ. ܚܒܪܗ ܗܝܟ ܠܐ ܫܡܛܢܗ، ܘܚܘܒܐ ܠܝܬܢ ܠܘܡܐ. ܒܟܝܦܘ ܠܗ، ܟܝܦܘ ܠܗ، ܡܢܕܝ ܕܒܥܝܐ ܦܘܕܐ ܠܗ، ܠܒܝ، ܠܒܝ، ܥܠ ܚܒܪܝ ܡܓܘܓܐ ܠܗ. ܠܐ، ܠܐ، ܠܐ ܫܦܝܪܬܐ، ܐܝ ܠܐ ܫܘܦܪܐ ܡܟܢܐ، ܥܠ ܚܠܝܬܝ ܘܡܠܟܬܝ، ܠܝܬ ܓܘ ܕܘܢܝܐ ܕܡܝܢܐ. ܠܐ ܐܚܟܝ ܒܥܝܢܐ، ܗܪ ܟܠܝ ܚܬܡ ܚܘܒܐ، ܘܐܢ ܗܘܝܐ ܒܕܘܟܢܐ، ܡܠܝܘܢܐ ܠܐ ܚܠܒܐ، ܘܐܢ ܗܘܝܐ ܒܕܘܟܢܐ، ܡܠܝܘܢܐ ܠܐ ܚܠܒܐ. ܥܝܢܬܟ ܟܘܡܐ، ܒܪ ܣܗܪܐ ܡܟܝܘܡܐ، ܡܪܐ ܘܫܡܫܐ، ܝܐ ܙܪܩܐ ܕܩܘܡܐ ܒܙܠܩܐ. ܥܝܢܬܟ ܟܘܡܐ، ܒܪ ܣܗܪܐ ܡܟܝܘܡܐ، ܡܪܐ ܘܫܡܫܐ، ܠܐ ܙܪܩܐ ܕܩܘܡܐ ܒܙܠܩܐ. ܡܪܬ ܘܪܕܐ ܝܠܗ ܦܘܚܘܢ، ܫܘܒܪܐ ܕܥܝܢܬܝ ܠܒܘܟܘܢ. ܡܪܬ ܘܪܕܐ ܝܠܗ ܦܘܚܘܢ، ܫܘܒܪܐ ܕܥܝܢܬܝ ܠܒܘܟܘܢ. ܡܪܐ ܘܬܪܝ ܥܝܢܬܝ، ܥܝܢܬܝ. ܫܢܬܐ ܕܠܝܠܐ ܝܠܗ ܕܡܘܟܘܢ، ܫܢܬܐ ܕܠܝܠܐ ܝܠܗ ܕܡܘܟܘܢ، ܗܐ. ܪܫܐ ܣܘܕܢܐ ܡܠܝܐ ܡܚܘܒܐ ܘܛܝܒܐ، ܒܡܣܪܚܢܐ ܡܠܝܐ ܝܠܗ ܡܢ ܟܠ ܓܘܢܐ ܫܛܪܢܐ. ܐܗܐ ܝܘܡܐ ܣܘܕܢܐ ܡܠܝܐ ܡܚܘܒܐ ܘܛܝܒܐ، ܒܡܣܪܚܢܐ ܡܠܝܐ ܝܠܗ ܡܢ ܟܠ ܓܘܢܐ ܫܛܪܢܐ. ܫܫܬ ܒܫܫܐ ܒܪܓܕܐ ܚܡܫܐ، ܪܫܐ ܝܠܗ ܕܒܪܝܫ، ܒܝܠܗ ܕܒܪܝܫ. ܫܫܬ ܒܫܫܐ ܒܪܓܕܐ ܚܡܫܐ، ܪܫܐ ܪܫ ܒܝܠܗ ܕܒܪܝܫ. ܟܠ ܚܕ ܢܩܕܐ ܘܡܚܙܘܝܐ ܫܒܩܐ ܦܠܘܡ ܕܘܪܫܐ، ܐܚܟܝ ܐܢܬ ܡܨܝܐ ܝܘܬ ܕܠܒܝ ܒܓܪܫܐ. ܫܫܬ ܒܫܫܐ ܒܪܓܕܐ ܚܡܫܐ، ܪܫܐ ܝܠܗ ܕܒܪܝܫ، ܒܝܠܗ ܕܒܪܝܫܐ. ܫܫܬ ܒܫܫܐ ܒܪܓܕܐ ܚܡܫܐ، ܪܫ ܒܝܠܗ ܕܒܪܝܫܐ. ܠܒܝ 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 ܐܢܬ، ܪܘܚܝ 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 ܘܚܝܝ ܐܢܬ. ܠܒܝ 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 ܐܢܬ، ܪܘܚܝ ܪܘܚܝ ܘܚܝܝ ܐܢܬ. ܟܠ دقيقة ܘܟܠ ܥܕܢܐ ܐܢܬ ܝܠܗ ܗܘܝܬ ܡܢܝ، ܗܡ ܝܠܗ ܠܐ ܚܘܫܒܢܐ ܡܢ ܚܝܘܬܝ ܘܡܢ ܫܢܝ. ܟܠ دقيقة ܘܟܠ ܥܕܢܐ ܐܢܬ ܝܠܗ ܗܘܝܬ ܡܢܝ، ܗܡ ܝܠܗ ܠܐ ܚܘܫܒܢܐ ܡܢ ܚܝܘܬܝ ܘܡܢ ܫܢܝ. ܠܐ ܠܐ ܪܚܩܢܬ ܡܢܝ، ܗܡܢ ܐܠܟ ܫܕܢܝ. ܠܐ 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 ܪܚܩܢܬ ܡܢܝ، ܗܡܢ ܐܠܟ ܫܕܢܝ. ܝܐ ܠܒܝ ܘܪܘܚܝ ܘܚܝܝ، ܐܢܬ ܝܘܬ ܒܗܪܐ ܕܥܝܢܝ. ܝܐ ܠܒܝ ܘܪܘܚܝ ܘܚܝܝ، ܐܢܬ ܝܘܬ ܒܗܪܐ ܕܥܝܢܝ. ܠܒܝ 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 ܐܢܬ، ܪܘܚܝ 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 ܘܚܝܝ ܐܢܬ. ܠܒܝ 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 ܐܢܬ. ܐܟ ܒܒܐ ܡܝܬ ܠܝ ܐܠܗ، ܕܡܥܐ ܝܠܗ ܠܣܢܕܪܠܐ، ܙܝܬ ܠܐ ܚܫܩ ܐܠܗ ܘܪܚܩܐ ܡܢܝ ܢܒܠܗ. ܐܟ ܒܒܐ ܡܝܬ ܠܝ ܐܠܗ، ܕܡܥܐ ܝܠܗ ܠܣܢܕܪܠܐ، ܙܝܬ ܠܐ ܚܫܩ ܐܠܗ ܘܪܚܩܐ ܡܢܝ ܢܒܠܗ. ܕܘܫܐ ܝܠܗ ܛܒܐ ܦܘܡܐ، ܐܝܟ ܡܠܚ ܠܝܐ ܕܡܐ، ܫܩܠܐ ܣܪܐ ܘܚܡܐ، ܚܘܪܬܐ ܐܡܐ ܒܐܡܐ. ܕܘܫܐ ܝܠܗ ܛܒܐ ܦܘܡܐ، ܐܝܟ ܡܠܚ ܠܝܐ ܕܡܐ، ܫܩܠܐ ܣܪܐ ܘܚܡܐ، ܚܘܪܬܐ ܐܡܐ ܒܐܡܐ. ܐܟ ܒܒܐ ܡܝܬ ܠܝ ܐܠܗ، ܕܡܥܐ ܝܠܗ ܠܣܢܕܪܠܐ، ܙܝܬ ܠܐ ܚܫܩ ܐܠܗ. ܝܠܐ ܫܘܫܘ ܠܪܩܕܐ، ܝܠܐ. ܗܝ، ܗܝ. ܕܒܝܩ ܠܝ ܒܚܓܢܐ، ܒܫܝܫܐ ܪܘܫܢܐ، ܟܟܝܬܐ ܗܘܢܢܐ، ܠܐ ܗܘܐ ܫܘܡܢܐ. ܕܒܝܩ ܠܝ ܒܚܓܢܐ، ܒܫܝܫܐ ܪܘܫܢܐ، ܡܪܬ ܗܘܢܢܐ، ܠܐ ܗܘܐ ܫܘܡܢܐ. ܕܘܫܐ ܝܠܗ ܛܒܐ ܦܘܡܐ، ܐܝܟ ܝܠܗ ܚܠܝܐ ܕܡܐ، ܫܟܠܐ ܨܪܐ ܡܘܚܡܐ، ܒܪܬܐ ܐܡܐ ܒܐܡܐ، ܟܘܫܐ ܝܠܗ ܛܦܐ ܒܘܡܐ، ܐܟܡܐ ܝܠܗ ܚܠܝܐ ܕܡܐ، ܫܟܠܐ ܨܪܐ ܡܘܚܡܐ، ܒܪܬܐ ܐܡܐ ܒܐܡܐ. ܐܝܟ ܒܒܐ ܡܬܝ ܐܠܗ، ܡܝܐ ܝܠܗ ܣܢܕܪܠܐ، ܙܝܬܐ ܚܕ ܫܩܠܗ ܘܪܚܩܐ ܡܢܝ ܢܒܠܐ. ܝܠܐ ܪܫ ܐܫܘܪ ܚܣܪܢܝ ܕܣ. ܐܡܪ ܨܦܪ ܡܢܗ، ܛܨܐ ܠܗ ܚܙܢܐ، ܢܫܩܐ ܠܝ ܘܢܫܩܢܐ، ܓܘ ܠܒܝ ܡܬܢܐ. ܐܡܪ ܨܦܪ ܡܢܗ، ܛܨܐ ܠܗ ܚܙܢܐ، ܢܫܩܐ ܠܝ ܘܢܫܩܢܐ، ܘܓܘ ܠܒܝ ܡܬܢܐ. ܟܘܫܐ ܝܠܗ ܛܦܐ ܒܘܡܐ، ܐܟܡܐ ܝܠܗ ܚܠܝܐ ܕܡܐ، ܫܟܠܐ ܨܪܐ ܡܘܚܡܐ، ܒܪܬܐ ܐܡܐ ܒܐܡܐ. ܡܚܒܚ ܓܗܐ ܝܩܘܪܐ، ܘܒܙܪܥܚ ܕܫܬܐ ܚܢܝ، ܢܒܠܐ ܠܗ ܪܫ ܠܚܓܐ، ܠܝܘ ܚܕܝܐ ܩܢܝ. ܐܝ ܡܚܒܚ ܓܗܐ ܝܩܘܪܐ، ܘܒܙܪܥܚ ܕܫܬܐ ܚܢܝ، ܢܒܠܐ ܠܗ ܪܫ ܠܚܓܐ، ܠܝܘ ܚܕܝܐ ܩܢܝ. ܟܘܦܠܐ ܒܝܕ ܫܫܐ، ܪܣܐ ܐܣܝܪܐ ܗܝܣܐ، ܪܚܐ ܝܘܢ ܗܘܐ ܗܘܐ، ܐܠܝ ܚܘܒܐ ܪܝܫܐ. ܟܘܦܠܐ ܒܝܕ ܫܫܐ، ܪܣܐ ܐܣܝܪܐ ܗܝܣܐ، ܪܚܐ ܝܘܢ ܗܘܐ ܗܘܐ، ܐܠܝ ܚܘܒܐ ܪܝܫܐ، ܐܠܝ ܚܘܒܐ ܪܝܫܐ. ܚܝܐ ܓܢܘܟܘܢ، ܚܝܐ ܓܢܐ ܕܣ ܡܘܣܝܩܪ̈ܐ، ܪܫܝܬܘܟܘܢ ܗܘܝܐ ܒܪܝܟܬܐ ܟܠܘܟܘܢ. ܗܕܝܐ ܒܚܕ ܟܦܐ ܪܒܐ ܓܘܪܐ ܩܐ ܐܘܡܢܬܐ ܥܙܝܙܬܐ ܐܝܒܢܐ. ܚܕ ܟܦܐ ܪܒܐ ܓܘܪܐ. ܒܣܡܐ ܠܘܟܘܢ. ܩܐ ܡܝܩܪܬܐ ܐܝܒܢܐ ܦܩܕܐ ܠstage. Thank you. ܠܘܝ ܙܡܬ ܐܘܐ ܒܪܘܢ ܕܚܘܐ ܠܬܠܝܩܐ ܐܬܐ ܫܩܠ. 12 ܝܘܡܢ̈ܐ ܐܘܦ ܠܝܠܘ̈ܬܐ، ܐܢ ܫܡܝܐ ܨܚܘܐ ܝܢ ܙܐ ܡܛܪܬܐ، ܠܝܬ ܗܘܐ ܠܗܘܢ ܫܠܝܬܐ ܐܢ ܐܒܗ̈ܬܐ، ܩܐ ܚܩܪܐ ܕܐܬܘܪ ܫܒܝܩܐ ܠܒܝܬܘܬܐ. ܚܝܬܘܢ. ܐܠܘ، test. ܒܝܬ ܢܗܪܝܢ ܐܬܪܝ ܝܠܗ، ܠܐ ܡܨܝ ܡܢܝ ܕܫܩܠܝ ܠܗ، ܗܪ ܠܐ ܓܪܒܝ ܗܘ ܫܡܐ، ܡܕܡܝ ܐܢܐ ܕܫܝܦܝ ܠܗ، ܐܬܘܪܝܬܐ ܒܐܝܩܪܐ، ܒܠܫܢܝ ܝܘܢ ܡܪܐ. ܚܝܝܬܘܢ، ܚܝܐ ܓܢܘܟܘܢ. ܐܝܬܠܢ ܚܕ ܝܠܐ ܙܥܘܪܐ. ܗܝ، ܗܝ. ܫܒܘ. ܕܘܪܝ ܫܢ̈ܐ ܘܕܪ̈ܐ، ܚܕ ܒܢܝܣܢ ܡܢܕܪܫ ܒܪܐ، ܓܘ ܒܙܘܓܝ ܠܗ ܬܚܘܡܐ، ܘܒܙܝܟܐ ܬܠܝܦܐ ܕܝܪܐ. ܕܘܪܝ ܫܢ̈ܐ ܘܕܪ̈ܐ، ܚܕ ܒܢܝܣܢ ܡܢܕܪܫ ܒܪܐ، ܓܘ ܒܙܘܓܝ ܠܗ ܬܚܘܡܐ، ܘܒܙܝܟܐ ܬܠܝܦܐ ܕܝܪܐ. ܡܙܠܬܐ ܕܓܢܒܪܘܬܐ، ܥܒܕܚ ܠܗ ܓܘ ܚܐܪܘܬܐ، ܡܒܙܘܝܚ ܩܐ ܐܚܪ̈ܢܐ، ܣܘܝܦܐ ܘܫܪܝܪܘܬܐ. ܫܒܘ ܪܩܕܐ. ܚܝܐ ܐܘܡܬܐ. Thank you. ܒܬ ܡܫܪܐ ܥܡܘܟܘܢ ܙܡܪܢ ܚܒܝܒܐ ܪܝܘܢ، ܒܬ ܦܩܕ ܥܠ stage. Thank you، ܒܣܝܡܐ ܪܒܐ. ܝܐ ܓܡܝܥܐ ܐܙܢ̈ܐ، ܐܠܦܘܚܐ ܡܠܝܙܢ̈ܐ، ܡܛܝܬܘܢ ܠܡܬܘܬܝ، ܡܡܛܝܬܘܢ ܡܠܒܝ ܚܢܢ̈ܐ. ܝܐ ܓܡܝܥܐ ܐܙܢ̈ܐ، ܐܠܦܘܚܐ ܡܠܝܙܢ̈ܐ، ܡܛܝܬܘܢ ܠܡܬܘܬܝ، ܡܡܛܝܬܘܢ ܡܠܒܝ ܚܢܢ̈ܐ. ܘܡܐ ܕܝܪܢ ܓܠܕܘܬܐ، ܒܚܕ ܡܠܝܐ ܡܚܕܘܬܐ، ܘܪܕܐ ܝܘܢ ܢܫܡܐ ܦܪܝܩܐ، ܒܝܬ ܢܝܣܢ̈ܐ ܘܙܕܝܩܐ، ܙܕܝܩܐ ܡܢ ܛܪܦܐ ܣܪܝܩܐ، ܣܪܝܩܐ ܡܢ ܝܘܡܐ ܕܫܒܩ ܠܝ ܠܒܝܬ ܢܗܪܝܢ ܥܒܪܢ ܥܬܝܩܐ. ܝܠܐ. ܝܐ ܨܒܪܝ ܟܡܐ ܚܡܝܬܘܢ، ܓܪܕ ܒܝܬܝ ܟܐ ܝܬܒܝܬܘܢ، ܫܘܦ ܨܒܪܐ ܫܩܝܠܘܬܘܢ، ܡܢ ܡܝܐ ܕܥܝܢܢ ܫܬܝܬܘܢ. ܫܠܡܝ ܚܕ ܝܡܐ ܕܒܣܦܪܐ، ܠܒܒܝ ܦܣܩܘ ܒܢܛܪܐ، ܣܒܪܐ ܝܠܗ ܕܘܢ ܕܝܪܢܐ، ܐܪܝ ܣܢܝܩܬܐ ܠܢܛܪܢܐ، ܐܢܐ ܒܪܘܢܐ ܝܟܢܐ. ܐܪܝ ܣܢܝܩܬܐ ܠܢܛܪܢܐ، ܐܢܐ ܒܪܘܢܐ ܝܟܢܐ. ܝܐ. ܝܠܐ، ܡܢܝ، ܡܢܝ، ܡܢܝ. ܒܛܠܒܚ سيارة إسعاف ܠܙܡ ܡܢ ܚܕ ܒܟܬܐ ܬܡܐ ܠܗ ܢܦܝܠܬܐ ܡܢ ܓܘ ܓܢܬܐ. ܐܢ ܕܝܠܗ سيارة إسعاف ܠܐܟܐ. ܪܕܝܬܐ ܕܣܘܝܥܐ. ܐܬܪܝ ܡܠܝܐ ܡܒܘܪ̈ܟܬܝ، ܬܫܥܝܬܐ ܕܐܒܗܬܝ، ܥܠ ܕܘܡܝܐ ܕܓܢܬܐ ܕܥܐܕܝܢ، ܒܢܝܐ ܠܢ ܐܢ ܡܬܘܬܝ. ܐܬܪܝ ܡܠܝܐ ܡܒܘܪ̈ܟܬܝ، ܬܫܥܝܬܐ ܕܐܒܗܬܝ، ܒܢܝܐ ܠܢ ܓܢܬܐ ܕܥܐܕܝܢ، ܒܢܝܐ ܠܢ ܐܢ ܡܬܘܬܝ. ܚܩܠܐ ܣܒܝ ܡܝܠܢܐ، ܬܡܐ ܒܓܪܐ ܝܗܠܘܬܝ، ܫܘܦܩ ܠܗ ܬܩܘܝ ܥܝܢܐ، ܥܠܝܬܐ ܕܣܘܪܘܬܝ، ܬܡܐ ܐܝܬܘܬܝ، ܬܡܐ ܐܝܬܘܬܝ، ܗܪ ܬܡܐ ܫܒܘܩ ܗܘܐ ܡܘܬܝ. شكرا جزيلا. ܐܕܝܘܡ ܡܘܬܐ ܠܝ ܫܠܡܐ، ܫܠܡܐ ܡܥܛܪܐ ܒܘܪܕܐ ܕܢܝܣܢ، ܡܢ ܡܬܝ ܥܙܝܙܬܐ ܐܠܩܘܕ، ܬܐ ܟܠܘܟܘܢ، ܬܐ ܟܠ ܒܢܝ̈ ܥܡܢ ܘܬܐ ܢܘܗܕܪܐ. ܪܫ ܫܢܬܐ ܒܪܝܟܬܐ ܬܐ ܟܠܘܟܘܢ ܘܒܚܝܠܐ ܕܐܠܗܐ ܗܪ ܬܐ ܩܕܡܐ. ܒܥܝܢ ܫܟܪܢ ܙܘܥܐ ܕܩܝܡܐ ܒܐܕܝ ܦܘܠܚܢܐ ܡܗܝܪܐ ܟܠ ܫܢܬܐ، ܘܐܠܗܐ ܢܛܪ ܟܠܘܟܘܢ. ܕܐܗܐ ܒܬ ܗܘܐ ܠܢ ܚܕ ܓܗܐ ܩܘܠܐ. ܝܠܐ ܚܪܝܫ ܚܕ ܓܗܐ. ܝܐ ܒܪܬܐ ܣܘܪܝܬܐ، ܠܒܝ ܢܦܠ ܒܚܘܒܟܝ ܡܚܙܝܬܐ ܩܕܡܝܬܐ. ܡܢ ܝܘܡܐ ܕܟܡ ܚܙܢܟܝ ܝܐ ܒܪܬܐ ܣܘܪܝܬܐ، ܠܒܝ ܢܦܠ ܒܚܘܒܟܝ ܡܚܙܝܬܐ ܩܕܡܝܬܐ. ܢܒܘܐ ܕܠܒܢ̈ܐ ܡܫܬܐ ܚܕܪ̈ܘܢܐ، ܡܒܪܙ ܐܪܥܐ ܒܪܝܙܬܐ ܒܝܢܘܬܐ ܘܚܩܠܢ̈ܐ. ܢܒܘܐ ܕܠܒܢ̈ܐ ܡܫܬܐ ܚܕܪ̈ܘܢܐ، ܡܒܪܙ ܐܪܥܐ ܒܪܝܙܬܐ ܒܝܢܘܬܐ ܘܚܩܠܢ̈ܐ. ܚܘܒܟܝ ܢܗܪܐ ܕܚܝ̈ܐ ܡܝܢ ܗܘܐ ܒܫܬܝܐ، ܡܣܘܢ ܓܢܝ ܨܗܝܬܐ ܪܘܚܝ ܠܐ ܒܪܘܝܐ. ܚܘܒܟܝ ܢܗܪܐ ܕܚܝ̈ܐ ܡܝܢ ܗܘܐ ܒܫܬܝܐ، ܡܣܘܢ ܓܢܝ ܨܗܝܬܐ ܪܘܚܝ ܠܐ ܒܪܘܝܐ. ܢܒܘܐ ܕܠܒܢ̈ܐ ܟܡܫܬܐ ܚܕܪ̈ܘܢܐ، ܡܒܪܙ ܐܪܥܐ ܒܪܝܙܬܐ ܒܝܢܘܬܐ ܘܚܩܠܢ̈ܐ. ܢܒܘܐ ܕܠܒܢ̈ܐ ܟܡܫܬܐ ܚܕܪ̈ܘܢܐ، ܡܒܪܙ ܐܪܥܐ ܒܪܝܙܬܐ. ܝܠܐ ܣܪܓܘ. ܝܠܐ ܪܩܕܐ، ܗܝ! ܝܠܐ. ܠܐ ܡܨܝ ܠܗܘܢ ܚܘܠܛܢ̈ܐ ܘܠܐ ܟܠܢ ܣܢܝܢ̈ܐ، ܕܡܟܝ ܗܘܐ ܠܗ ܦܘܚܝ ܟܠ ܟܐܦܐ ܒܝܠܢ̈ܐ. ܠܐ ܡܨܝ ܠܗܘܢ ܚܘܠܛܢ̈ܐ ܘܠܐ ܟܠܢ ܣܢܝܢ̈ܐ، ܕܡܟܝ ܗܘܐ ܠܗ ܦܘܚܝ ܟܠ ܟܐܦܐ ܚܝܠܢ̈ܐ. ܓܪܕܘܬܐ ܦܘܪܡܝ ܠܢ ܐܢܐ ܘܐܢܬܝ ܕܝܠܢ، ܩܡ ܐܡܝܬ ܟܐ ܒܥܝ ܓܘ ܢܘܪܝ ܡܩܝܠܢ. ܓܪܕܘܬܐ ܦܘܪܡܝ ܠܢ ܐܢܐ ܘܐܢܬܝ ܕܝܠܢ، ܩܡ ܐܡܝܬ ܟܐ ܒܥܝ ܓܘ ܢܘܪܝ ܡܩܕܝܢܢ. ܘܡܢ ܝܘܡܐ ܕܟܡ ܚܙܢܟܝ ܝܐ ܒܪܬܐ ܣܘܪܝܬ، ܠܒܝ ܢܦܠ ܒܚܘܒܟܝ ܡܚܙܝܬܐ ܩܕܡܝܬܐ. ܒܬܪ 20 ܫܢ̈ܐ ܘܚܘܒܟܝ ܣܩܕܢܐ، ܗܠ ܡܘܬܝ ܝܚܠܝܬܐ ܓܘ ܠܒܝ ܒܚܡܢܐ. ܒܬܪ 20 ܫܢ̈ܐ ܘܚܘܒܟܝ ܣܩܕܢܐ، ܗܠ ܡܘܬܝ ܝܚܠܝܬܐ ܓܘ ܠܒܝ ܒܚܡܢܐ. ܦܠܝ ܒܚܘܒܐ ܕܢܘܟܪܝܬܐ، ܩܘܕܫܐ ܠܝܡܟ ܐܠܗܐ. ܦܠܝ ܒܚܘܒܐ ܕܢܘܟܪܝܬܐ، ܩܘܕܫܐ ܠܝܡܟ ܐܠܗܐ. ܕܒܩ ܠܝ ܩܡ ܐܩܠ ܘܚܝ̈ܝ ܘܪܘܚܝ ܝܗܒܐ ܠܝ ܩܬܐ. ܕܒܩ ܠܝ ܩܡ ܐܩܠ ܘܚܝ̈ܝ ܘܪܘܚܝ ܝܗܒܐ ܠܝ ܩܬܐ. ܡܢ ܒܬܪ ܚܕ ܥܕܢܐ ܟܪܝܬܐ ܡܘܒܝܢܐ ܫܪܝܪܘܬܐ. ܡܢ ܚܕ ܥܕܢܐ ܟܪܝܬܐ ܡܘܒܝܢܐ ܫܪܝܪܘܬܐ. ܐܚܫܝ ܗܘܐ ܠܝ ܩܕܝܫܬܐ ܗܘܐ ܠܗ ܡܠܐܟܬܐ ܕܡܘܬܐ. ܐܚܫܝ ܗܘܐ ܠܝ ܩܕܝܫܬܐ ܗܘܐ ܠܗ ܡܠܐܟܬܐ ܕܡܘܬܐ. ܝܠܐ ܪܩܕܐ، ܟܝܒܘ. ܝܐ ܐܬܘܪܝܐ ܚܩܝܪܐ، ܒܪܬܐ ܕܐܘܡܬܘܟ ܒܣܦܪܐ، ܝܐ ܟܠܕܢܝܐ ܚܩܝܪܐ، ܒܪܬܐ ܚܕܪܬ ܟܠܗ ܒܪܝܬܐ، ܠܝܬܢ ܡܚ ܐܬܘܪܝܬܐ. ܚܕܪܬ ܟܠܗ ܒܪܝܬܐ، ܠܝܬܢ ܡܚ ܟܠܕܢܝܬܐ. ܕܒܩ ܠܗ ܩܡ ܐܩܠ ܘܚܝ̈ܝ ܘܪܘܚܝ ܝܗܒܐ ܠܝ ܩܬܐ. ܕܒܩ ܠܗ ܩܡ ܐܩܠ ܘܚܝ̈ܝ ܘܪܘܚܝ ܝܗܒܐ ܠܝ ܩܬܐ. شكرا جزيلا، ܗܘܝܬܘܢ ܒܣܝܡ̈ܐ. ܕܐ ܦܝܫܚ ܡܢ ܙܡܪܢ ܥܙܝܙܐ ܓܘܙܝܦ ܐܝܘܣ. ܒܢܝ̈ ܐܘܡܬܝ ܚܒܝܒ̈ܐ، ܪܫ ܫܢܬܘܟܘܢ ܗܘܝܐ ܒܪܝܟܬܐ ܟܠܘܟܘܢ، ܟܠ ܫܢܬܐ ܒܠܒܐ ܚܕܝܐ، ܐܠܗܐ ܢܛܪ ܠܘܟܘܢ، ܒܚܝܠܐ ܕܡܪܝܐ ܐܠܗܐ ܡܪܚ ܥܕܢܐ، ܒܣܝܡܬܐ ܡܢ ܟܠܘܟܘܢ ܚܘܒܝ ܐܝܩܪܝ ܩܐ ܟܠܘܟܘܢ ܗܕܝܪܘܟܘܢ ܠܐܟܐ. ܚܝܐ ܐܘܡܬܢ، ܚܝܐ ܙܘܥܢ ܕܝܡܘܩܪܛܝܐ ܐܬܘܪܝܐ. ܡܠܗܘܡ ܒܢܕܣܪܝܬܐ، ܣܘܪܝܐ ܝܠܗ ܝܘܡܐ ܚܕܬܐ، ܚܕ ܒܢܝܣܢ ܐܝܕܐ ܒܐܝܕܐ، ܪܡܙܐ ܕܚܝ̈ܐ ܘܩܝܢܬܐ. ܡܠܗܘܡ ܒܢܕܣܪܝܬܐ، ܣܘܪܝܐ ܝܠܗ ܝܘܡܐ ܚܕܬܐ، ܚܕ ܒܢܝܣܢ ܐܝܕܐ ܒܐܝܕܐ، ܪܡܙܐ ܕܚܝ̈ܐ ܘܩܝܢܬܐ. ܡܪܡܘܢ ܒܝܕܩ ܒܢܘܫܝܬܐ، ܕܝܡܢ ܐܬܘܪܝܬܐ، ܙܥܘܪ̈ܐ ܓܘܪ̈ܐ ܘܒܟܬܬ̈ܐ، ܐܕܝܘܡ ܝܠܗ ܪܫ ܫܢܬܐ. ܡܪܡܘܢ ܒܝܕܩ ܒܢܘܫܝܬܐ، ܕܝܡܢ ܐܬܘܪܝܬܐ، ܙܥܘܪ̈ܐ ܓܘܪ̈ܐ ܘܒܟܬܬ̈ܐ، ܐܕܝܘܡ ܝܠܗ ܪܫ ܫܢܬܐ. ܡܠܗܘܡ ܒܢܕܣܪܝܬܐ، ܣܘܪܝܐ ܝܠܗ ܝܘܡܐ ܚܕܬܐ، ܚܕ ܒܢܝܣܢ ܐܝܕܐ ܒܐܝܕܐ، ܪܡܙܐ ܕܚܝ̈ܐ ܘܩܝܢܬܐ. ܡܠܗܘܡ ܒܢܕܣܪܝܬܐ، ܣܘܪܝܐ ܝܠܗ ܝܘܡܐ ܚܕܬܐ، ܚܕ ܒܢܝܣܢ ܐܝܕܐ ܒܐܝܕܐ، ܪܡܙܐ ܕܚܝ̈ܐ ܘܩܝܢܬܐ. ܡܠܐ ܚܕܘܬܐ ܩܐܠܢ، ܐܕܝܘܡ ܕܘܢܝܐ ܫܡܥܠܢ، ܐܘܪܚܬܐ ܕܡܝ ܙܠܬܐ، ܘܪܕܐ ܒܢܘܫܝ ܙܪܝܥܠܢ. ܡܠܐ ܚܕܘܬܐ ܩܐܠܢ، ܐܕܝܘܡ ܕܘܢܝܐ ܫܡܥܠܢ، ܐܘܪܚܬܐ ܕܡܝ ܙܠܬܐ، ܘܪܕܐ ܒܢܘܫܝ ܙܪܝܥܠܢ. ܡܠܗܘܡ ܒܢܕܣܪܝܬܐ، ܣܘܪܝܐ ܝܠܗ ܝܘܡܐ ܚܕܬܐ، ܚܕ ܒܢܝܣܢ ܐܝܕܐ ܒܐܝܕܐ، ܪܡܙܐ ܕܚܝ̈ܐ ܘܩܝܢܬܐ. ܐܕܝܘܡ ܥܐܕܢ ܘܒܪܫ ܫܢܬܐ ܝܠܗ، ܗܘ ܝܘܡܐ ܒܘܫ ܙܝܚ ܒܢܝܣܢ ܝܠܗ. ܙܒܢܐ ܝܪܝܟܐ ܥܒܝܪܘܢ ܒܓܠܕܘܬܐ، ܚܕܟܡܐ ܚܕܝܐ ܚܕܟܡܐ ܒܡܪܝܪܘܬܐ. ܚܘܡܝܐ ܝܘܚ ܗܠ ܐܕܝܘܡ ܬܘܟܪܘܢܝܐ ܕܐܘܡܬܐ، ܥܐܕܐ ܕܢܝܣܢ ܡܢ ܐܒܐ ܗܠ ܗܡܢܬܐ. ܫܒܥܐ ܝܘܡܢ̈ܐ ܚܓܐ ܟܐ ܕܒܩܝ ܗܘܘ، ܒܪܫ ܪܝܢ ܫܘܪܝ ܗܘܘ، ܡܢ ܚܘܪܕܐ ܕܪܘܙ ܐܝܕܐ ܒܐܝܕܐ ܕܒܩܝ ܗܘܘ، ܥܠ ܒܘܪܓܐ ܪܡܐ ܒܒܠ، ܥܠ ܟܘܟܒ̈ܐ ܟܐ ܓܫܩܝ ܗܘܘ. ܒܘܪܓܐ ܕܒܒܠ ܫܒܥܐ ܛܒܩ̈ܐ ܓܘ ܫܡܝܐ ܣܝܩܐ، ܚܕ ܡܢ ܫܒܥܐ ܐܘܪ̈ܚܬܐ ܒܒܘܪܓܐ ܥܬܝܩܐ، ܟܪܡܢܐ ܬܠܝܐ ܥܠ ܬܪܥܐ ܡܠܝܬܐ ܦܨܝܚܐ. ܓܘ ܐܫܘܪ ܟܐ ܢܛܪܝ ܗܘܘ، ܐܝܠܢܐ ܟܐ ܢܨܒܝ ܗܘܘ، ܚܕ ܡܢ ܐܣܝܪ̈ܐ ܓܘ ܢܝܢܘܐ، ܚܕ ܒܢܝܣܢ ܟܐ ܦܚܠܝ ܗܘܘ. ܝܘܡܐ ܕܚܕܘܬܐ ܢܝܣܢ، ܝܘܡܐ ܕܚܐܪܘܬܐ ܢܝܣܢ، ܝܘܡܐ ܕܢܝܣܢ ܥܐܕܐ ܝܠܗ، ܪܫ ܫܢܬܐ ܢܝܣܢ ܝܠܗ. ܡܚܙܝ ܠܗ ܐܘܪܚܐ ܕܒܝܬܝ، ܒܣܦܪܝ ܠܗ ܝܡܝ. ܪܙܢ ܕܡܥܬ ܥܝܢܘ ܒܪܝ ܦܪܦܘܠܐ ܒܪܘܢܝ، ܒܪܘܢܝ. ܪܙܢ ܕܡܥܬ ܥܝܢܘ ܒܪܝ ܦܪܦܘܠܐ ܒܪܘܢܝ، ܒܪܘܢܝ. ܣܡܝܐ ܡܪܐ ܓܪܝܒܝܐ ܠܕܪܒܝܬܘܟ، ܒܣܦܪܐ ܠܗ ܝܡܘܟ، ܚܘܡܝܬܘ ܠܗ ܕܪܓܫܬܘܟ، ܒܫܢ̈ܐ ܓܘܘ ܕܓܪܘܫܬܘܟ. ܚܘܡܝܬܘ ܠܗ ܕܪܓܫܬܘܟ، ܒܫܢ̈ܐ ܓܘܘ ܕܓܪܘܫܬܘܟ. ܫܡܝܐ ܡܪܐ ܓܪܝܒܝܐ ܠܕܪܒܝܬܘܟ، ܒܣܦܪܐ ܠܗ ܝܡܘܟ، ܚܘܡܝܬܘ ܠܗ ܕܪܓܫܬܘܟ، ܒܫܢ̈ܐ ܓܘܘ ܕܓܪܘܫܬܘܟ. ܚܘܡܝܬܘ ܠܗ ܕܪܓܫܬܘܟ، ܒܫܢ̈ܐ ܓܘܘ ܕܓܪܘܫܬܘܟ. ܕܐܟܝ ܫܡܝ ܐܬܘܪܝܐ ܟܕ ܝܘܢ ܒܐܬܘܪ ܒܚܝܐ، ܪܫܝ ܒܢ ܡܢ ܝܡܝ ܕܓܢܝ ܫܢ̈ܐ ܐܠܗ ܨܦܝܐ. ܪܫܝ ܒܢ ܡܢ ܝܡܝ ܕܓܢܝ ܫܢ̈ܐ ܓܘܘ ܕܡܣܦܪܐ. ܐܕܝܘܡ ܢܦܠܬܐ ܬܠ ܓܒܪܐ ܠܐ ܡܛܬ ܠܨܕܪܐ ܛܝܪܐ. ܐܢ ܡܝܬ ܠܗ ܝܡܘܟ ܟܫܬܐ ܡܝܕܘܟ ܝܡܐ ܝܚܝܕܐ ܠܐ ܕܝܪܐ. ܐܕܝܘܡ ܢܦܠܬܐ ܙܘܥܐ ܓܒܪܐ ܠܐ ܡܛܚ ܠܨܕܪܐ ܛܝܪܐ. ܐܢ ܡܝܬ ܠܗ ܝܡܘܟ ܟܫܬܐ ܡܝܕܘܟ ܝܡܐ ܝܚܝܕܐ ܠܐ ܕܝܪܐ. ܕܐܟܝ ܫܡܝ ܐܬܘܪܝܐ ܟܕ ܝܘܢ ܒܐܬܘܪ ܒܚܝܐ، ܪܫܝ ܒܢ ܡܢ ܝܡܝ ܕܓܢܝ ܫܢ̈ܐ ܐܠܗ ܒܚܝܐ. ܪܫܝ ܒܢ ܡܢ ܝܡܝ ܕܓܢܝ ܫܢ̈ܐ ܓܘܘ ܒܚܝܐ. ܕܐܟܝ ܫܡܝ ܐܬܘܪܝܐ ܟܕ ܝܘܢ ܒܐܬܘܪ ܒܚܝܐ، ܪܫܝ ܒܢ ܡܢ ܝܡܝ ܕܓܢܝ ܫܢ̈ܐ ܐܠܗ ܒܚܝܐ. ܪܫܝ ܒܢ ܡܢ ܝܡܝ ܕܓܢܝ ܫܢ̈ܐ ܐܠܗ ܒܚܝܐ. ܐܕܝܘܡ ܢܦܠܬܐ ܬܠ ܓܒܪܐ ܠܐ ܡܛܬ ܠܨܕܪܐ ܛܝܪܐ. ܐܢ ܡܝܬ ܠܗ ܝܡܘܟ ܟܫܬܐ ܡܝܕܘܟ ܝܡܐ ܝܚܝܕܐ ܠܐ ܕܝܪܐ. ܐܕܝܘܡ ܢܦܠܬܐ ܙܘܥܐ ܓܒܪܐ ܠܐ ܡܛܬ ܠܨܕܪܐ ܛܝܪܐ. ܐܢ ܡܝܬ ܠܗ ܝܡܘܟ ܟܫܬܐ ܡܝܕܘܟ ܝܡܐ ܝܚܝܕܐ ܠܐ ܕܝܪܐ. ܚܝܝܬܘܢ. ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ، ܗܠܒܬ ܐܝܬܠܢ ܙܡܪ̈ܐ ܐܚܪ̈ܢܐ ܩܕ ܫܪܟ ܡܢܢ، ܠܐ ܡܨܚ ܫܩܠܚ ܡܢ ܕܐܢܝ. ܚܝܐ ܐܘܡܬܢ، ܚܝܐ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܚܝܝܬܘܢ. ܐܢ ܒܣܡܐ ܠܘܟܘܢ ܚܕ ܟܒܐ ܩܐ ܕܣܬܐ ܕܡܝܙܘܩܘܪܐ ܚܒܪܐ ܥܙܝܙܐ ܣܪܓܘܢ، ܚܒܪܐ ܥܙܝܙܐ ܣܥܕ، ܚܘܒܝ ܘܐܝܩܪܝ ܩܐ ܟܠܘܟܘܢ. ܒܣܡܐ ܓܢܘܟܘܢ، ܒܣܡܐ ܓܢ ܙܡܪܢ ܚܒܝܒܐ ܓܘܙܦ ܐܝܘܙ، ܕܐܢܝ ܙܡܪ̈ܝܬܐ ܡܗܢܝܢ̈ܐ ܩܐ ܡܚܒܢ̈ܐ ܕܙܡܪܢ ܡܘܚܒܐ ܣܬܝܦܢ ܣܝܡܘܢ. ܚܕ ܟܦܐ ܚܝܠܢܐ. ܒܢܝ̈ ܐܘܡܬܝ ܚܒܝܒ̈ܐ، ܘܩܠܐ ܪܒܐ ܪܘܡܢܐ ܒܬ ܒܝ. ܪܫܐ ܕܫܢܬܘܟܘܢ ܗܘܝܐ ܒܪܝܟܬܐ، ܘܕܝܝ ܘܕܟܠܢ ܡܘܝܕܠܐ. ܪܫܐ ܕܫܢܬܐ ܐܫܘܪܝܬܐ ܗܘܝܐ ܒܪܝܟܬܐ ܠܟܠܘܟܘܢ. ܒܚܝܠܐ ܕܐܠܗܐ ܗܡܫܐ ܗܘܚ ܠܩܕܡܐ، ܐܝܟ ܟܠ ܫܢܬܐ، ܟܠ ܡܝܙܠܬܐ ܕܫܩܠܚ ܠܗ، ܥܒܕܚ ܠܗ ܒܚܝܠܐ ܕܓܢܒܪ̈ܐ ܐܝܟ ܕܝܘܟܘܢ. ܐܢ ܒܣܡܐ ܠܘܟܘܢ ܒܥܝܢ ܚܕ ܟܦܐ ܚܝܠܢܐ ܩܐ ܕܓܢܘܟܘܢ. ܙܡܪܢܘܟܘܢ ܙܡܪܬܝ ܫܡܢ ܠܐ ܡܢܫܚ ܠܗ. ܠܝܡܢ ܠܐ ܠܝܡܢ ܫܚܠܐ، ܗܠ ܐܒܕ ܒܬ ܩܕ ܫܚܠܐ، ܟܠܢ ܓܡܥܚ ܡܘܝܕܠܐ، ܚܕ ܒܢܝܣܢ ܒܬ ܡܙܝܚܚ ܠܗ. ܫܡܢ ܠܐ ܠܝܡܢ ܫܚܠܐ، ܗܠ ܐܒܕ ܒܬ ܩܕ ܫܚܠܐ، ܟܠܢ ܓܡܥܚ ܡܘܝܕܠܐ، ܚܕ ܒܢܝܣܢ ܒܬ ܡܙܝܚܚ ܠܗ. ܐܚܢܝ ܝܘܚ ܐܢܝ ܩܕܡܝ̈ܐ، ܠܐ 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 ܝܘܚ ܢܘܟܪ̈ܝܐ، ܡܪܡܚ ܠܗ ܐܬܢ ܪܡܐ، ܬܚܘܬ ܫܡܐ ܐܫܘܪܝܐ. ܐܚܢܝ ܝܘܚ ܐܢܝ ܩܕܡܝ̈ܐ، ܠܐ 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 ܝܘܚ ܢܘܟܪ̈ܝܐ، ܡܪܡܚ ܠܗ ܐܬܢ ܪܡܐ، ܬܚܘܬ ܫܡܐ ܐܫܘܪܝܐ. ܫܡܢ ܠܐ ܠܝܡܢ ܫܚܠܐ، ܗܠ ܐܒܕ ܒܬ ܩܕ ܫܚܠܐ، ܟܠܢ ܓܡܥܚ ܡܘܝܕܠܐ، ܚܕ ܒܢܝܣܢ ܒܬ ܡܙܝܚܚ ܠܗ. ܚܕ ܡܝܙܠܬܐ ܒܬ ܓܡܥܚ، ܡܘܝܕܠܐ ܩܠܢ ܡܪܡܚ، ܦܝܫܢ̈ܐ ܝܘܚ ܓܘ ܐܬܪܢ، ܩܐ ܕܫܡܢ ܐܚܢܝ ܒܬ ܛܠܡܚ. ܚܕ ܡܝܙܠܬܐ ܒܬ ܓܡܥܚ، ܡܘܝܕܠܐ ܩܠܢ ܡܪܡܚ، ܦܝܫܢ̈ܐ ܝܘܚ ܓܘ ܐܬܪܢ، ܩܐ ܕܫܡܢ ܐܚܢܝ ܒܬ ܛܠܡܚ. ܐܚܢܝ ܝܘܚ ܐܢܝ ܩܕܡܝ̈ܐ، ܬܚܘܬ ܫܡܐ ܐܫܘܪܝܐ، ܡܪܡܚ ܠܗ ܐܬܢ ܪܡܐ، ܟܠܢ ܝܘܚ ܙܘܥܝܐ. ܐܚܢܝ ܝܘܚ ܐܢܝ ܩܕܡܝ̈ܐ، ܠܐ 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 ܝܘܚ ܢܘܟܪ̈ܝܐ، ܡܪܡܚ ܠܗ ܐܬܢ ܪܡܐ، ܬܚܘܬ ܫܡܐ ܐܫܘܪܝܐ. ܫܡܢ ܠܐ ܠܝܡܢ ܫܚܠܐ، ܗܠ ܐܒܕ ܒܬ ܩܕ ܫܚܠܐ، ܟܠܢ ܓܡܥܚ ܡܘܝܕܠܐ، ܚܕ ܒܢܝܣܢ ܒܬ ܡܙܝܚܚ ܠܗ. ܟܠܗ ܒܝܕܟܐ ܓܘ ܗܘܐ، ܒܩܠܐ ܪܡܐ ܟܠܗ. ܒܢܝ̈ ܐܘܡܬܝ ܟܠܗ ܟܦܝܫܠܗ، ܐܟܝܬܘ ܐܕܝܘܡ ܝܠܗ، ܡܝܙܠܬܢ ܐܪܥܐ ܫܝܫܠܗ، ܚܝܠܐ ܕܒܢܘܢ̈ܢ ܟܫܝܪ̈ܐ، ܡܝܙܠܬܢ ܠܐ ܠܗ ܟܠܝܐ، ܡܬܘܪܝ ܫܢ̈ܐ ܘܕܪ̈ܐ، ܩܡܝ ܒܢܘܢ̈ܢ ܐܚܪ̈ܝܐ، ܠܐܘܡܬܢ ܬܗܘܝ ܢܛܘܪ̈ܐ. ܡܝܙܠܬܢ ܠܐ ܠܗ ܟܠܝܐ، ܡܬܘܪܝ ܫܢ̈ܐ ܘܕܪ̈ܐ، ܩܡܝ ܒܢܘܢ̈ܢ ܐܚܪ̈ܝܐ، ܠܐܘܡܬܢ ܬܗܘܝ ܢܛܘܪ̈ܐ. ܐܚܢܝ ܝܘܚ ܐܢܝ ܩܕܡܝ̈ܐ، ܬܚܘܬ ܫܡܐ ܐܫܘܪܝܐ، ܡܪܡܚ ܠܗ ܐܬܢ ܪܡܐ، ܟܠܢ ܝܘܚ ܙܘܥܝܐ. ܐܚܢܝ ܝܘܚ ܐܢܝ ܩܕܡܝ̈ܐ، ܠܐ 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 ܝܘܚ ܢܘܟܪ̈ܝܐ، ܡܪܡܚ ܠܗ ܐܬܢ ܪܡܐ، ܬܚܘܬ ܫܡܐ ܐܫܘܪܝܐ. ܚܝܝܬܘܢ. ܙܡܪܢܘܟܘܢ ܙܡܪܬܝ، ܒܪܬܐ ܕܢܗܠܐ. Special ܩܐ ܟܠܘܟܘܢ. ܒܣ ܙܡܪܚ ܠܗ ܡܘܚܕܕܐ، ܐܝܢܝ ܕحفيظ ܠܗ. ܣܒܒ ܕܝܗ ܝܠܗ ܣܛܝܦܐ، خلينا. ܗܠܒܬ ܟܠܝܦ ܦܪܝܩܚ ܠܗ ܓܘ ܢܗܠܐ، ܛܥܢܢܐ ܕܡܢܬܢ ܡܢ ܟܠ ܐܢܫ̈ܐ ܕܢܗܠܐ. ܚܕ ܟܦܝܢ ܒܣܡܐ ܠܘܟܘܢ ܩܐ ܐܢܫ̈ܐ ܕܢܗܠܐ، please. ܗܝ ܚܡܬܐ ܝܠܗ ܨܠܐ ܠܗ ܛܘܠܐ، ܫܦܝܪܬܝ ܘܐܢܐ ܓܠܘܠܐ. ܗܝ ܠܒܝ ܝܠܗ ܘܠܒܝ ܐܝܢ، ܕܘܫܐ ܝܠܗ ܘܚܝܝ ܐܝܢ. ܗܝ ܡܣܘܪܘܬܝ ܘܗܠ ܗܕܝܐ، ܦܝܠܐ ܝܘܢ ܒܚܘܒܐ ܕܝܗ، ܒܪܬܐ ܒܪܬܐ ܕܐܨܠܝ̈ܐ، ܘܚܩܪܐ ܕܘܢܝܐ ܝܠܗ ܒܝܗ. ܟܠ ܩܠܟܘܢ، ܗܝ. ܗܝ ܚܡܬܐ ܝܠܗ ܗܘܠܐ ܗܘܠܐ، ܦܝܠ ܒܚܘܒܐ ܡܘܪܘܠܐ، ܢܟܦܐ ܘܣܡܩܝ ܣܨܢܐ، ܐܝܡܢ ܕܟܠܝܢ ܒܪܩܘܠܐ. ܗܝ ܚܡܬܐ ܝܠܗ ܗܘܠܐ ܗܘܠܐ، ܦܝܠ ܒܚܘܒܐ ܡܘܪܘܠܐ، ܢܟܦܐ ܘܣܡܩܝ ܣܨܢܐ، ܐܝܡܢ ܟܠܝܢ ܒܪܩܘܠ. ܗܝ ܠܒܝ ܝܠܗ ܘܠܒܝ ܐܝܢ، ܕܘܫܐ ܝܠܗ ܘܚܝܝ ܐܝܢ. ܗܝ ܡܣܘܪܘܬܝ ܘܗܠ ܗܕܝܐ، ܦܝܠܐ ܘܒܚܘܒܐ ܕܝܗ، ܒܪܬܐ ܒܪܬܐ ܕܐܨܠܝ̈ܐ، ܚܩܪܐ ܕܘܢܝܐ ܝܠܗ ܒܝܗ. ܐܡܪ، ܟܠ ܝܘܡ ܩܝܡܢ ܩܕܡܬܐ، ܘܣܩܢ ܣܦܪܢ ܝܠܬܐ. ܡܢ ܓܘܓܐ ܡܚܘܪܝܬܐ، ܡܪܚܩܐ ܡܒܝܢܐ ܩܘܡܬܐ. ܝܐܠܗ! ܘܟܠ ܝܘܡ ܩܝܡܢ ܩܕܡܬܐ، ܘܣܩܢ ܣܦܪܢ ܝܠܬܐ. ܡܢ ܓܘܓܐ ܡܚܘܪܝܬܐ، ܡܪܚܩܐ ܡܒܝܢܐ ܩܘܡ. ܗܝ ܠܒܝ ܝܠܗ ܘܠܒܝ ܐܝܢ، ܕܘܫܐ ܝܠܗ ܘܚܝܝ ܐܝܢ. ܠܒܝ ܝܠܗ ܘܠܒܝ ܐܝܢ، ܕܘܫܐ ܝܠܗ. ܗܝ ܚܡܬܐ ܝܠܗ ܨܠܝܠܐ ܛܘܠܐ، ܗܘܠܐ ܚܫܐ ܠܒܚܠܐ، ܫܦܝܪܬܝ ܘܐܢܐ ܓܠܘܠܐ، ܫܬܪܘܠܐ ܒܪܬܐ ܕܢܠܐ. ܗܕܝܐ ܒܐܙܚ ܒܪܘܪܝ ܒܠܐ، ܘܡܘܪܝ ܡܐܝܟܐ ܝܘܬ. ܙܡܪܚ ܠܗ. ܡܘܪܝ ܡܐܝܟܐ ܝܘܬ، ܡܐܝܟܐ ܒܝܬܘܢ. ܠܫܡܥ ܩܠܘܟܘܢ. ܗܐ ܗܐ. ܝܐܠܐ ܟܠ ܩܠܘܟܘܢ. ܗܐ ܗܐ. ܗܝ ܡܘܪܝ ܡܐܝܟܐ ܝܘܬ ܡܐܝܟܐ. ܡܘܪܝ ܡܐܝܟܐ ܝܘܬ ܡܐܝܟܐ. ܗܝ ܡܚܫܘܦ ܪܚܠܬ ܓܘ ܡܕܝܢܬܐ. ܡܚܫܘܦ ܪܚܠܬ ܓܘ ܡܕܝܢܬܐ، ܐܡܝܪܢ ܐܬܘܪܝܬ. ܗܝ ܡܘܪܝ ܡܐܝܟܐ ܝܘܬ ܡܐܝܟܐ، ܒܪܬܐ ܕܐܢܝ ܝܘܬ ܕܐܝܟܐ. ܡܘܪܝ ܡܐܝܟܐ ܝܘܬ ܡܐܝܟܐ، ܒܪܬܐ ܕܐܢܝ ܝܘܬ ܕܐܝܟܐ. ܗܝ ܓܘܫܬܐ ܓܘܫܬܐ ܕܓܙܠܐ، ܥܝܢܘܟ ܚܝܠܐ ܕܠܐ ܟܚܠܐ. ܓܘܫܬܐ ܓܘܫܬܐ ܕܓܙܠܐ، ܥܝܢܘܟ ܚܝܠܐ ܕܠܐ ܟܚܠܐ. ܗܝ ܡܘܪܝ ܡܐܝܟܐ ܝܘܬ ܡܪܐ، ܐܡܝܪܢ ܒܪܘܪܝ ܒܠܐ. ܗܝ ܡܘܪܝ ܡܐܝܟܐ ܝܘܬ ܡܐܝܟܐ، ܒܪܬܐ ܕܐܢܝ ܝܘܬ ܕܐܝܟܐ. ܡܘܪܝ ܡܐܝܟܐ ܝܘܬ ܡܐܝܟܐ، ܒܪܬܐ ܕܐܢܝ ܝܘܬ ܕܐܝܟܐ. ܪܘܚܝ ܒܪܫ ܐܣܪܬܐ ܦܘܫܝܐ، ܟܡܪ ܒܚܨܐ ܕܝܐ. ܒܪܫ ܐܣܪܬܐ ܦܘܫܝܐ، ܟܡܪ ܒܚܨܐ ܕܝܐ. ܗܝ ܟܘܬ ܚܙܐ، ܗܝ ܟܘܬ ܚܙܐ، ܟܘܬ ܚܙܐ، ܗܝ ܟܘܬ ܚܙܐ ܫܘܦܪܐ ܕܝܐ، ܢܦܠ ܫܛܠ ܕܒܝܐ. ܡܘܪܝ ܡܐܝܟܐ ܝܘܬ ܡܐܝܟܐ، ܒܪܬܐ ܕܐܢܝ ܘܕܐܝܟܐ. ܡܘܪܝ ܡܐܝܟܐ ܝܘܬ ܡܐܝܟܐ، ܒܪܬܐ ܕܐܢܝ ܘܕܐܝܟܐ. ܫܘܒܘܢ ܐܫܘܪ ܣܪܣܝ. ܝܠܐ ܡܚܕܕܐ ܙܡܪܚ. ܗܝ ܠܒܝ، ܗܝ ܠܐ ܫܘܡ ܚܝܬܘܟ. ܗܝ ܠܒܝ، ܗܝ ܠܐ ܫܘܡ ܚܝܬܘܟ. ܗܝ ܩܛܝܠܐ ܢܒܪܬܐ ܕܐܢܫ̈ܐ، ܘܕܡܟ ܠܐ ܝܠܗ ܒܘܪܝܕ. Again. ܝܐ ܠܒܝ، ܗܝ ܠܐ ܫܘܡ ܚܝܬܘܟ ܙܐ. ܝܐ ܠܒܝ، ܗܝ ܠܐ ܫܘܡ ܚܝܬܘܟ ܙܐ. ܩܛܝܠܐ ܢܒܪܬܐ ܕܐܢܫ̈ܐ، ܕܡܟ ܠܐ ܝܠܗ ܒܘܪܝܕ. ܩܛܝܠܐ ܢܒܪܬܐ ܕܐܢܫ̈ܐ، ܗܝ ܕܡܟ ܠܐ ܝܠܗ ܒܘܪܝܕ. ܗܘܝܬܘܢ ܒܣܝܡ̈ܐ ܪܒܐ. Thank you. ܟܦ̈ܐ ܚܝܠܢ̈ܐ. ܛܠܒܢ ܡܢ ܙܡܪܐ ܥܙܝܙܐ ܒܪܘܢܐ ܕܣܪܣܢܓ، ܢܒܝܐ ܝܘܚܢܢ، ܒܣܡܐ ܠܘܟܘܢ ܚܕ ܟܦܐ ܚܝܠܢܐ. Thank you. ܒܥܝܚ ܡܕܥܚ ܠܘܟܘܢ ܩܐ ܝܘܡܐ ܕ4 ܒܝܪܚܐ ܐܝܬܠܢ ܚܘܦܛܐ ܕܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ، ܐܟܐ ܝܠܗ ܒܝܬ ܦܠܚܐ ܘܪܡܫܐ ܡܚܪܝܐ. معرض وأمسية شعرية ܝܘܡܐ ܕ4 ܒܝܪܚܐ ساعة 5 ܕܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ. ܝܘܡܐ ܕ5 ܒܝܪܚܐ ܐܝܬܠܢ ماراثون ܕܚܘܝܕܐ ܕܝܠܘܦ̈ܐ ܘܥܠܝܡ̈ܐ ܘܐܬܘܪ̈ܝܐ، ܟܠܗ ܓܢܣ̈ܐ، ܫܒܪ̈ܐ ܘܢܩܒ̈ܐ ܘܒܟܬܬ̈ܐ ܘܐܢܫ̈ܐ ܓܘܪ̈ܐ. ساعة 10 ܩܕܡܬܐ ܝܠܗ ܟܦܫܬܐ ܓܘ ܩܢܛܪܘܢ ܦܥܘܐ ܕܢܘܗܕܪܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܘܟܠ ܐܟܝܬܘ ܒܐܠܦ̈ܐ ܛܒ̈ܬܐ. ܫܠܡܐ ܠܘܟܘܢ. ܪܫ ܫܢܬܘܟܘܢ ܒܪܝܟܐ. ܗܕܝܐ ܙܡܪܢ ܠܘܟܘܢ ܚܕܐ ܙܡܪܬܐ ܕ1 ܒܢܝܣܢ. 1 ܒܢܝܣܢ، 1 ܒܢܝܣܢ، 1 ܒܢܝܣܢ ܪܫ ܫܢܬܢ. 1 ܒܢܝܣܢ، 1 ܒܢܝܣܢ، 1 ܒܢܝܣܢ ܪܫ ܫܢܬܢ. ܐܝܟ ܕܐܗܐ ܝܘܡܐ ܒܪܝܟܐ ܓܘ ܟܠܗ ܫܢܬܐ ܠܝܬܢ. ܐܝܟ ܕܐܗܐ ܝܘܡܐ ܒܪܝܟܐ ܓܘ ܟܠܗ ܫܢܬܐ ܠܝܬܢ. 1 ܒܢܝܣܢ ܘܪܕܐ ܦܚܝ، ܛܝܪ̈ܐ ܡܚܕܘܬܐ ܦܪܚܝ. 1 ܒܢܝܣܢ ܘܪܕܐ ܦܚܝ، ܛܝܪ̈ܐ ܡܚܕܘܬܐ ܦܪܚܝ. ܟܠܗ ܒܚܕ ܩܠܐ ܪܡܐ، ܟܠܗ ܒܚܕ ܩܠܐ ܪܡܐ، ܪܫ ܫܢܬܢ ܒܪܟܝ، ܪܫ ܫܢܬܢ ܒܪܟܝ. ܫܫ، ܫܫ. ܚܝܐ ܐܘܡܬܐ ܐܬܘܪܝܬܐ. ܥܐܕܐ ܕܐܟܝܬܘ ܚܠܝܐ، ܗܘܐ ܒܪܝܟܐ ܐܠܢܝ، ܛܠܒܚ ܩܕ ܗܘܐ ܡܠܝܐ ܫܢܐ ܘܫܠܡܐ ܐܬܪܢܝ. 1 ܒܢܝܣܢ ܪܫ ܫܢܬܐ، ܐܬܘܪ̈ܝܐ ܘܟܠܕܝ̈ܐ. 1 ܒܢܝܣܢ ܪܫ ܫܢܬܐ، ܐܬܘܪ̈ܝܐ ܘܟܠܕܝ̈ܐ، ܗܝܟ ܠܐ ܩܒܠܚ ܚܝܘܬܐ ܓܘ ܐܝܕܬܐ ܕܢܘܟܪ̈ܝܐ، ܓܘ ܐܝܕܬܐ ܕܢܘܟܪ̈ܝܐ. ܒܪܝܟܐ ܪܫ ܫܢܬܢ ܥܠ ܟܠ ܒܢܘܢ̈ܐ ܕܐܘܡܬܢ، ܒܪܝܟܐ ܪܫ ܫܢܬܢ ܥܠ ܒܢܘܢ̈ܐ ܕܟܠ ܐܘܡܬܢ، ܓܘ ܟܠ ܚܕ ܐܬܪܢ ܐܕܝܘܡ ܪܦܪܘܦܐ ܐܬܢ، ܟܠ ܚܕ ܕܘܟܬܐ ܡܢ ܐܬܪܢ ܐܕܝܘܡ ܪܦܪܘܦܐ ܐܬܢ. 12 ܝܘܡܐ ܡܙܝܚܚ، ܟܠ ܝܘܡܐ ܚܕ ܙܝܚܬܐ، ܚܕ ܐܝܩܪܐ ܬܓܪܚ ܥܠ ܓܢܒܪ̈ܢܐ ܕܐܪܥܐ. ܪܫܠܢ ܪܫܠܢ ܐܚܪܢܐ ܠܐ ܐܬܝܐ ܫܢܬܢ، ܪܫܠܢ ܐܚܪܢܐ ܠܐ ܕܡܟܚ ܢܛܪܚ ܐܬܪܢ. ܪܫܠܢ ܪܫܠܢ ܐܚܪܢܐ ܠܐ ܐܬܝܐ ܫܢܬܢ، ܪܫܠܢ ܐܚܪܢܐ ܠܐ ܕܡܟܚ ܢܛܪܚ ܐܬܪܢ. ܡܘܪܝܫܠܢ ܡܘܪܝܫܠܢ ܟܠ ܚܕ ܓܘܢܩܐ ܡܘܪܝܫܠܢ، ܙܒܢܐ ܕܕܘܢܝܐ ܡܢ ܫܪܝܬܐ ܠܚܪܝܬܐ ܡܫܘܚܠܦܠܢ. ܫܘܫܘ ܓܢܒܪ̈ܐ، ܚܝܬܘܢ. ܪܫܠܢ ܪܡܚܐ ܡܚܝܐ ܓܘ ܨܕܪܐ ܕܕܫܡܢ، ܙܩܠܐ ܫܡܫܐ ܕܚܐܪܘܬܐ ܟܠ ܐܬܪܢ. ܦܝܫܠܢ ܪܡܚܐ ܡܚܝܐ ܓܘ ܨܕܪܐ ܕܕܫܡܢ، ܦܝܫܠܢ ܪܡܫܐ ܚܐܪܘܬܐ ܟܠ ܐܬܪܢ. ܛܥܝܠܢ ܐܝܕܬܢ ܫܫܠܝܬ̈ܐ ܛܥܝܠܢ، ܛܥܝܠܢ ܐܝܕܬܢ ܫܫܠܝܬ̈ܐ ܛܥܝܠܢ. ܐܬܐ ܕܐܘܡܬܐ ܓܘ ܒܝܬ ܢܗܪܝܢ ܟܠ ܚܕ ܕܘܟܬܐ ܡܘܪܡܠܢ. ܕܫܐ. ܗܝܐ ܙܘܥܐ، ܗܝܐ ܐܘܡܬܐ ܐܬܘܪܝܬܐ. ܪܘܫܐ ܒܪܘܫܐ ܚܠܦܐ ܝܘܚ ܩܐ ܓܢܐ، ܨܕܪܐ ܡܬܝܚܐ ܩܐ ܦܠܫܐ ܘܩܐ ܫܠܡܐ. ܪܘܫܐ ܒܪܘܫܐ ܚܠܦܐ ܝܘܚ ܩܐ ܓܢܐ، ܨܕܪܐ ܡܬܝܚܐ ܩܐ ܦܠܫܐ ܘܩܐ ܫܠܡܐ. ܚܘܝܕܠܢ، ܚܘܝܕܠܢ، ܐܚܢܝ ܟܠܢ ܚܘܝܕܠܢ، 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 ܐܚܢܝ ܟܠܢ ܚܘܝܕܠܢ. ܟܠ ܚܕ ܕܘܟܬܐ ܦܝܫܠܢ ܗܝܟ ܚܕ ܠܐ ܡܨܝ ܦܪܫܠܢ. ܪܡܠܢ ܪܡܐ ܒܘܫ ܥܠܘܠ ܟܘܟܒ̈ܐ ܣܝܩܠܢ، ܚܝܠܐ ܕܓܢܢ ܚܝܠܐ ܕܗܝܟ ܚܕ ܠܐ ܣܢܝܩܠܢ. ܪܡܠܢ ܪܡܐ ܒܘܫ ܥܠܘܠ ܟܘܟܒ̈ܐ ܣܝܩܠܢ، ܚܝܠܐ ܕܓܢܢ ܚܝܠܐ ܕܗܝܟ ܚܕ ܠܐ ܣܢܝܩܠܢ. ܦܘܠܛܠܢ ܠܘܚܬܐ ܥܬܝܩܐ ܕܓܘ ܬܫܥܝܬܐ، ܦܘܠܛܠܢ ܠܘܚܬܐ ܥܬܝܩܐ ܕܓܘ ܬܫܥܝܬܐ. ܡܢܝܘܬܐ ܡܢ ܥܬܝܩܬܐ ܕܐܘܡܬܢ ܐܬܘܪܝܬܐ. ܗܕܝܐ ܕܐܙܚ ܚܕ ܙܡܝܪܬܐ ܚܪܬܐ. ܫܝܚܢܝ. ܡܠܟܢ ܩܕܡܝܐ، ܒܚܕ ܐܝܩܪܐ ܕܚܘܒ، ܘܠܝܬܐ ܝܠܗ ܐܠܢܝ، ܩܕ ܙܡܪܚ ܐܬܘܪ ܐܘܡܬܐ، ܩܕ ܚܙܚ ܠܗ ܐܬܢܝ، ܚܕ ܕܘܟܬܐ ܩܘܪܢܬܐ. ܘܠܝܬܐ ܝܠܗ ܐܠܢܝ، ܩܕ ܙܡܪܚ ܐܬܘܪ ܐܘܡܬܐ، ܩܕ ܚܙܚ ܠܗ ܐܬܢܝ، ܚܕ ܕܘܟܬܐ ܩܘܪܢܬܐ. ܝܐ، ܝܐ، ܝܐ. ܙܡܘܪܘܢ ܩܐ ܐܘܡܬܐ، ܣܘܓܝܬ̈ܐ ܒܩܠܐ ܪܡܐ، ܩܕ ܦܐܫ ܗܠ ܐܒܕ ܪܫܐ ܕܐܘܡܬܘܟܘܢ ܪܡܐ. ܙܡܘܪܘܢ ܩܐ ܐܘܡܬܐ، ܣܘܓܝܬ̈ܐ ܒܩܠܐ ܪܡܐ، ܩܕ ܦܐܫ ܗܠ ܐܒܕ ܪܫܐ ܕܐܘܡܬܢ ܪܡܐ. ܡܢ ܐܘܪܡܝ ܘܗܠ ܢܝܢܘܐ، ܚܘ ܐܝܕܐ ܕܐܘܡܬܢ ܘܘܐ، ܠܐ ܩܛܠܐ ܘܠܐ ܙܠܘܡܝܐ، ܐܢܫ̈ܐ ܚܙܝ ܗܘܘ ܓܘܐ. ܡܢ ܐܘܪܡܝ ܘܗܠ ܢܝܢܘܐ، ܚܘ ܐܝܕܐ ܕܐܘܡܬܢ ܘܘܐ، ܠܐ ܩܛܠܐ ܘܠܐ ܙܠܘܡܝܐ، ܐܢܫ̈ܐ ܚܙܝ ܗܘܘ ܓܘܐ. ܙܡܘܪܘܢ، ܙܡܘܪܘܢ، ܒܫܡܐ ܕܐܘܡܬܐ ܙܡܘܪܘܢ، ܐܢ ܡܠܟܢ ܩܕܡܝܐ، ܒܚܕ ܐܝܩܪܐ ܕܚܘܒ. ܒܬܚܘܪܘܢ، ܒܬܚܘܪܘܢ، ܫܡܐ ܕܓܢܒܪܐ ܕܐܘܡܬܐ، ܕܝܕܥܝ ܐܘܡܘܬ̈ܐ، ܐܘܡܬܢ ܕܘܢܝܐ ܘܚܟܡܬܐ. ܘܙܡܪܐ ܩܐ ܐܘܡܬܐ، ܐܓܘܢܐ ܠܐ ܡܚܘܫܒܢܬܐ، ܩܕ ܚܝܐ ܐܘܡܬܢܝ، ܩܪܒܬܐ ܢܘܦܐ ܫܢܬܪܬܐ. ܘܙܡܪܐ ܩܐ ܐܘܡܬܐ، ܐܓܘܢܐ ܠܐ ܡܚܘܫܒܢܬܐ، ܩܕ ܚܝܐ ܐܘܡܬܢܝ، ܩܪܒܬܐ ܢܘܦܐ ܫܢܬܪܬܐ. ܙܡܘܪܘܢ، ܙܡܘܪܘܢ، ܫܡܐ ܕܐܘܡܬܐ ܙܡܘܪܘܢ، ܡܠܟܢ ܓܢܒܪܐ، ܒܚܕ ܐܝܩܪܐ ܕܚܘܒ. ܒܣܝܡܐ ܪܒܐ. ܚܕ ܟܦܐ ܩܐ ܓܢܘܟܘܢ ܘܩܐ ܙܡܪܐ ܡܘܚܒܐ ܐܘܓܪ ܒܪ ܟܘܫܦܩ. ܟܢܫܢ ܚܒܝܒܐ، ܝܘܡܐ ܕ6 ܒ4 ܐܝܬܠܢ ܚܘܦܛܐ ܕܝܕܐ ܕܢܫ̈ܐ، ܝܠܗ معرض عرض أزياء تراثية بالتعاون مع دار الأزياء العراقية ܓܘ ܐܘܢܐ ܕܠܠܫ، ܐܝܐ ܣܥܬ 3 ܥܨܪܬܐ. ܐܘܦ ܙܐ ܐܝܬ ܒܝܬ ܓܠܚܐ ܝܪܬܘܬܢܝܐ، ܡܢܗ ܕܝܗ ܐܝܬ معرض تراثي. ܒܣܝܡܐ. ܥܕܢܐ ܦܝܫܠܗ ܡܫܘܚܠܦܬܐ، ܣܥܬ 2 ܝܠܗ معرض ܢܫ̈ܐ ܓܘ ܐܘܢܐ ܕܠܠܫ. ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܐܟܝܬܘ ܒܪܝܟܐ ܠܟܠܘܟܘܢ. ܚܙܚ ܡܢܝ ܒܠܐ ܒܪܫ ܕܚܓܐ. ܐܝܬܠܝ ܐܝܩܪܐ ܕܝܘܢ ܙܘܥܝܐ، ܚܐܪܘܬܐ ܕܐܘܡܬܝ ܢܝܫܝ ܥܠܝܐ. ܐܝܬܠܝ ܐܝܩܪܐ ܕܝܘܢ ܙܘܥܝܐ، ܚܐܪܘܬܐ ܕܐܘܡܬܝ ܢܝܫܝ ܥܠܝܐ. ܘܕܦܠܚ ܩܫܝܐ ܣܢܕܪܘ ܠܩܝܐ، ܓܘ ܟܠ ܟܘܬܫܐ ܝܠܗ ܩܕܡܝܐ. ܘܕܦܠܚ ܩܫܝܐ ܣܢܕܪܘ ܠܩܝܐ، ܓܘ ܟܠ ܟܘܬܫܐ ܝܠܗ ܩܕܡܝܐ. ܐܝܬܠܝ ܐܝܩܪܐ ܕܝܘܢ ܙܘܥܝܐ، ܚܐܪܘܬܐ ܕܐܘܡܬܝ ܢܝܫܝ ܥܠܝܐ. ܐܝܬܠܝ ܐܝܩܪܐ ܕܝܘܢ ܙܘܥܝܐ، ܚܐܪܘܬܐ ܕܐܘܡܬܝ ܢܝܫܝ ܥܠܝܐ. ܒܣܡܐ ܓܢܘܟܘܢ. ܠܝܬ ܡܠܟ̈ܐ، ܠܐ ܠܐ ܝܘܚ ܛܠܝܩ̈ܐ، ܡܕܪܚ ܩܐ ܕܘܢܝܐ ܠܒܝܬ ܢܗܪܝܢ ܣܢܝܩ̈ܐ. ܒܢܘܢ̈ܐ ܕܐܢ ܡܠܟ̈ܐ، ܠܐ ܠܐ ܝܘܚ ܛܠܝܩ̈ܐ، ܡܕܪܚ ܩܐ ܕܘܢܝܐ ܠܒܝܬ ܢܗܪܝܢ ܣܢܝܩ̈ܐ. ܥܒܪܐ ܡܙܠܬܐ ܡܐܘܪܚܐ ܥܬܝܩ̈ܐ، ܗܪ ܐܝܬܠܢ ܢܫܪܐ ܒܕܪܚܐ ܣܝܩ̈ܐ. ܥܒܪܐ ܡܙܠܬܐ ܡܐܘܪܚܐ ܥܬܝܩ̈ܐ، ܗܪ ܐܝܬܠܢ ܢܫܪܐ ܒܕܪܚܐ ܣܝܩ̈ܐ. ܐܝܬܠܝ ܐܝܩܪܐ ܝܘܢ ܙܘܥܝܐ، ܚܐܪܘܬܐ ܕܐܘܡܬܝ ܢܝܫܝ ܥܠܝܐ. ܐܝܬܠܝ ܐܝܩܪܐ ܕܝܘܢ ܙܘܥܝܐ، ܚܐܪܘܬܐ ܕܐܘܡܬܝ ܢܝܫܝ ܥܠܝܐ. ܚܩܪܐ ܝܠܗ ܩܬܢ ܩܐ ܟܠ ܚܕ ܓܒܐ، ܟܘܕ ܕܗܘ ܚܝܐ ܡܢ ܘܩܕ ܠܒܐ. ܚܩܪܐ ܝܠܗ ܩܬܢ ܩܐ ܟܠ ܚܕ ܓܒܐ، ܟܘܕ ܕܗܘ ܚܝܐ ܡܢ ܘܩܕ ܠܒܐ. ܪܟܢܐ ܕܢܘܪܐ ܐܟܐ ܡܘܪܒܐ، ܗܪ ܐܝܬܠܢ ܢܫܪܐ ܒܕܪܚܐ ܣܝܩ̈ܐ. ܐܝܟ ܡܟܢ ܓܘܪܐ ܐܟܐ ܡܘܪܒܐ، ܗܪ ܐܝܬܠܢ ܢܫܪܐ ܒܕܪܚܐ ܣܝܩ̈ܐ. ܘܐܝܬܠܝ ܐܝܩܪܐ ܝܘܢ ܙܘܥܝܐ، ܚܐܪܘܬܐ ܕܐܘܡܬܝ ܢܝܫܝ ܥܠܝܐ. ܘܐܝܬܠܝ ܐܝܩܪܐ ܕܝܘܢ ܙܘܥܝܐ، ܚܐܪܘܬܐ ܕܐܘܡܬܝ ܢܝܫܝ ܥܠܝܐ. ܚܝܬܘܢ، ܚܝܬܘܢ، ܗܘܝܬܘܢ ܒܣܝܡ̈ܐ. ܥܒܕܚ ܠܗܘܢ ܚܕ ܬܪܝ ܙܡܪ̈ܝܬܐ ܫܝܚܢܝ ܝܩܘܪܐ. ܚܪܬܐ. ܐܝܕܘ ܕܣܬ. ܕܝܕܡ، ܕܝܕܡ، ܕܝܕܝܐ، ܛܠܝܠ ܨܕܪܝ ܠܝܐ ܠܝܐ. ܕܝܕܡ، ܕܝܕܡ، ܕܝܕܝܐ، ܛܠܝܠ ܨܕܪܝ ܠܝܐ ܠܝܐ. ܐܚܢܢ ܠܐ ܫܬܚ ܚܡܪܐ، ܬܪܘܢ ܒܪܝܟ ܪܘܝܐ. ܬܪܘܢ ܠܐ ܫܬܚ ܚܡܪܐ، ܬܪܘܢ ܒܪܝܟ ܪܘܝܐ. ܟܡܐ ܝܠܗ ܟܘܣܟ ܗܒܪܣܡ، ܟܡܐ ܝܠܗ ܪܘܫܟ ܫܚܝܢܐ. ܟܡܐ ܝܠܗ ܟܘܣܟ ܗܒܪܣܡ، ܟܡܐ ܝܠܗ ܪܘܫܟ ܫܚܝܢܐ. ܐܝܡܢ ܡܘܩܪܝ ܠܫܡܟ، ܐܡܝܪܗ ܚܕ ܫܡܐ ܐܚܪܢܐ. ܐܝܡܢ ܡܘܩܪܝ ܠܫܡܟ، ܐܡܝܪܗ ܚܕ ܫܡܐ ܐܚܪܢܐ. ܕܝܕܡ، ܕܝܕܡ، ܕܝܕܝܐ، ܛܠܝܠ ܨܕܪܝ ܠܝܐ ܠܝܐ. ܕܝܕܡ، ܕܝܕܡ، ܕܝܕܝܐ، ܛܠܝܠ ܨܕܪܝ ܠܝܐ ܠܝܐ. ܐܚܢܢ ܠܐ ܫܬܚ ܚܡܪܐ، ܬܪܘܢ ܒܪܝܟ ܪܘܝܐ. ܬܪܘܢ ܠܐ ܫܬܚ ܚܡܪܐ، ܬܪܘܢ ܒܪܝܟ ܪܘܝܐ. الله، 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 الله. هي! ܫܟܠܐ ܠܗ ܪܫ ܚܝܟܐ. ܟܘܣܟ ܗܒܪܝܣ، ܟܡܐ ܝܠܗ ܕܡܟ ܫܚܝܢܐ، ܟܡܐ ܝܠܗ ܟܘܣܟ ܗܒܪܝܣ، ܟܡܐ ܝܠܗ ܕܡܟ ܫܚܝܢܐ. ܘܐܝܡܢ ܡܘܩܪܝ ܠܫܡܟ، ܐܡܝܪܗ ܚܕ ܫܡܐ ܐܚܪܢܐ. ܐܝܡܢ ܡܘܩܪܝ ܠܫܡܟ، ܐܡܝܪܗ ܚܕ ܫܡܐ ܐܚܪܢܐ. ܕܝܕܡ، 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 ܕܝܕܝܐ، ܛܠܝܢ ܨܕܪܝ ܠܝܠܝܐ. ܕܝܕܡ، ܕܝܕܡ، ܕܝܕܝܐ، ܛܠܝܢ ܨܕܪܝ ܠܝܠܝܐ. ܐܚܢܢ ܠܐ ܫܬܚ ܚܡܪܐ، ܬܪܘܢ ܒܪܝܟܐ ܪܘܝܐ. ܬܪܘܢ ܠܐ ܫܬܚ ܚܡܪܐ، ܬܪܘܢ ܒܪܝܟܐ ܪܘܝܐ. ܗܘܝܬܘܢ ܒܣܝܡ̈ܐ، ܐܟܝܬܘ ܒܪܝܟܐ ܠܟܠܘܟܘܢ. Thank you. ܛܠܒ ܡܢ ܚܒܪܝ ܙܡܪܐ ܥܙܝܙܐ ܝܫܘܥ ܝܠܕܐ ܦܩܕ ܚܕ ܟܦܐ ܚܝܠܢܐ، please. Thank you. ܡܢ ܩܕܡ ܐܣܩ ܠܐܟܐ ܙܡܪܐ ܡܘܚܒܐ ܝܫܘܥ ܝܠܕܐ، ܩܒܘܠܐ ܝܘܚ ܒܫܡܐ ܕܣܝܥܬܐ ܥܠܝܬܐ ܕܙܘܝܚܐ ܕܐܟܝܬܘ ܛܟܣܬܐ ܕܫܠܡܐ ܡܢ ܐܝ ܕܐܬܝܬܐ ܝܠܗ ܡܢ ܐܡܪܝܟܐ. ܒܫܝܢܐ ܝܬܘܢ ܐܬܝܐ ܡܢ ܐܡܪܝܟܐ ܘܒܫܝܢܐ ܒܝܘܟܘܢ ܓܘ ܕܐܗܐ ܙܘܝܚܐ ܪܒܐ، ܙܘܝܚܐ ܕܐܟܝܬܘ. ܦܩܕ ܙܡܪܐ. ܐܠܘ. ܫܠܡܐ ܥܠܘܟܘܢ. ܪܫ ܫܢܬܐ ܒܒܠܝܬܐ ܐܬܘܪܝܬܐ، 6769 ܗܘܝܐ ܒܪܝܟܬܐ ܠܟܠܘܟܘܢ. ܐܝܬܠܝ ܐܝܩܪܐ ܝܘܢ ܓܗܐ ܩܕܡܝܬܐ ܙܡܪܐ ܓܘ ܕܐܘܐ ܙܘܝܚܐ. ܐܝܬܠܝ ܗܝܒܝ ܡܣܘܢ ܚܝܠܘܟܘܢ. ܐܣܦܠܛ ܘܪܬ ܟܠܐ ܪܫ ܘܪܬ، ܩܐ ܕܐܗܐ ܐܘܡܬܐ ܚܕ ܚܘܒܐ ܓܘܪܐ، ܡܚܢܫ ܪܦܪܚܐ ܡܢ ܛܘܪܐ ܠܛܘܪܐ، ܡܚ ܐܪܝܐ ܨܪܚܐ ܙܚܡܐ ܫܪܝܪܐ. ܐܣܦܠܛ ܘܪܬ ܟܠܐ ܪܫ ܘܪܬ، ܩܐ ܕܐܗܐ ܐܘܡܬܐ ܚܕ ܚܘܒܐ ܓܘܪܐ، ܡܚܢܫ ܪܦܪܚܐ ܡܢ ܛܘܪܐ ܠܛܘܪܐ، ܡܚ ܐܪܝܐ ܨܪܚܐ ܙܚܡܐ ܫܪܝܪܐ. ܐܣܦܠܛ ܘܪܬ ܟܠܐ ܪܫ ܘܪܬ، ܐܣܦܠܛ ܘܪܬ ܟܠܐ ܪܫ ܘܪܬ. ܕܒܝܚܐ ܝܘܬ ܓܢܘܟ ܝܐ ܢܛܘܪܐ، ܩܐ ܕܐܗܐ ܐܘܡܬܐ ܗܝܒܝ ܕܩܘܠܐ، ܪܫ ܪܡܝܬܐ ܪܣ ܠܘܟ ܩܠܐ، ܩܐ ܕܩܠܬ ܕܚܒܘܪ ܦܝܫ ܠܘܟ ܡܪܐ. ܕܒܝܚܐ ܝܘܬ ܓܢܘܟ ܝܐ ܢܛܘܪܐ، ܩܐ ܕܐܗܐ ܐܘܡܬܐ ܗܝܒܝ ܕܩܘܠܐ، ܪܫ ܪܡܝܬܐ ܪܣ ܠܘܟ ܩܠܐ، ܩܐ ܕܩܠܬ ܕܚܒܘܪ ܦܝܫ ܠܘܟ ܡܪܐ. ܐܣܦܠܛ ܘܪܬ ܟܠܐ ܪܫ ܘܪܬ، ܐܣܦܠܛ ܘܪܬ ܟܠܐ ܪܫ ܘܪܬ. ܒܢܝܣܢ ܝܘܡܐ ܒܪܝܟܐ، ܚܘܪܬܐ ܚܕܬܐ ܦܩܝܚܐ، ܘܕܐ ܒܢܘܫ ܕܢܝܣܢ̈ܐ، ܥܐܕܘܟܘܢ ܗܘܐ ܒܪܝܟܐ. ܚܕ ܒܢܝܣܢ ܝܘܡܐ ܒܪܝܟܐ، ܚܘܪܬܐ ܚܕܬܐ ܦܩܝܚܐ، ܘܕܐ ܒܢܘܫ ܕܢܝܣܢ̈ܐ، ܥܐܕܘܟܘܢ ܗܘܐ ܒܪܝܟܐ. ܗܝ، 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 ܚܕ ܒܢܝܣܢ ܝܘܡܐ ܒܪܝܟܐ. ܗܝ، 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 ܟܠ ܚܕ ܐܬܘܪܝܐ ܦܨܝܚܐ. ܘܩܢܝܬܐ ܕܐܝܠܢ̈ܐ، ܘܠܢ ܟܠ ܚܕ ܕܘܟܢ̈ܐ، ܐܠܦ̈ܐ ܕܦܘܢܕ̈ܐ ܕܦܝܠܘܢ، ܒܚܕ ܚܘܒܐ ܬܢܝܠܘܢ. ܘܩܢܝܬܐ ܕܐܝܠܢ̈ܐ، ܒܠܘܢ ܟܠ ܚܕ ܕܘܟܢ̈ܐ، ܐܠܦ̈ܐ ܕܦܘܢܕ̈ܐ ܕܦܝܠܘܢ، ܒܚܕ ܚܘܒܐ ܬܢܝܠܘܢ. ܗܝ، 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 ܚܕ ܒܢܝܣܢ ܝܘܡܐ ܒܪܝܟܐ. ܗܝ، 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 ܟܠ ܚܕ ܐܬܘܪܝܐ ܦܨܝܚܐ. ܗܝ، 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 ܚܕ ܒܢܝܣܢ ܝܘܡܐ ܒܪܝܟܐ. ܗܝ، ܟܠ ܚܕ ܐܬܘܪܝܐ ܦܨܝܚܐ. ܒܣܝܡܐ ܪܒܐ. ܐܕܝܐ ܦܩܕ ܡܢܝ ܚܒܪܝ ܘܙܡܪܐ ܒܪܣܢ، ܦܩܕ ܠܟܘܢ. ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܪܫ ܫܢܬܐ ܒܒܠܝܬܐ ܐܬܘܪܝܬܐ ܒܪܝܟܬܐ ܠܟܠܘܟܘܢ. ܘܐܕܝܐ ܙܡܪܚ ܚܕܟܡܐ ܙܡܪ̈ܝܬܐ، ܙܡܪܐ ܡܘܚܒܐ ܥܡܢܘܐܝܠ ܒܝܬ ܝܘܢܢ. يلا، هاي. ܠܐ ܡܪܘܐ ܠܗ ܡܓܕܝܐ، ܠܒܝܫ ܡܝܛܐ ܘܚܫܢܐ، ܐܦܢ ܕܫܘܦܪܐ ܠܐܪܥܬܐ، ܫܘܦܪܐ ܒܠܗ ܘܠ ܣܓܕܢܐ. ܢܘܟܪܝܐ ܡܢ ܠܐܟܐ ܐܢܐ، ܕܪܐ ܠܢ ܠܦܝܫܢܐ، ܣܢܝܩܐ ܝܘܢ ܠܗܘ ܕܐܬܪܝ، ܐܘܐ ܚܝܠܗ ܚܢܩܢܐ. يلا، هاي. ܚܦܘ ܡܝܠܢܐ ܕܐܬܪܝ، ܗܘܐ ܡܠܝܐ ܡܢ ܛܢܬܐ، ܠܐ ܝܗܒܢ ܒܟܠ ܕܘܠܬܐ، ܓܘ ܬܡܪ ܪܘܣܘܡ ܡܢܬܐ. ܠܚܡܐ ܒܪܘܙܐ ܕܐܟܠܢܗ، ܐܒܗ̈ܝ ܓܘ ܒܝܬܐ، ܒܨܠܝܐ ܝܠܗ ܕܚܝܢ ܡܠܟܐ، ܓܘ ܡܠܟܘܬܐ ܢܘܟܪܝܬܐ. ܡܘܚܢܝܐ ܝܘܢ ܡܢ ܚܕܪ̈ܝܬܐ، ܚܒܪ̈ܘܬܝ ܕܡܕܪܣܝ، ܐܓܢܝ ܣܢܝܩܬܐ ܝܠܗ ܠܢܦܣ، ܒܢܗܪܢ ܝܐ ܒܚܣܝ. ܠܐ ܡܪܘܐ ܡܪܘܝܢܬܐ، ܕܐܟܝ ܒܬ ܗܘܢ ܪܕܝܐ، ܐܬܢ ܬܘܬܝ ܒܒܠܗܝ، ܘܐܢܐ ܡܢ ܚܠܝ ܩܛܝܐ. هاي، يلا ܒܝܕܪ. ܘܠܐ ܡܪܘܐ ܠܢ ܒܚܫܝܒܐ، ܘܠܐ ܩܕ ܦܝܫܢ ܘܠܝܡܐ، ܐܗܐ ܝܠܗ ܕܦܝܫܬܐ ܝܠܗ ܐܡܝܪܬܐ، ܘܛܘܣ ܕܓܦܘܡ ܪܬܝܡܐ. ܩܠ ܕܐܗܘ ܠܡܪܚܩܐ، ܓܓܡܢܐ ܘܒܣܝܡܐ، ܡܚܕܪܬ ܠܟܠ ܫܡܥܢܐ، ܐܕܝܘܡ ܠܐ ܗܘܐ ܠܝ ܦܫܝܡܐ. ܗܝ! ܘܚܘܒܐ ܕܥܘܡܪ̈ܢܐ ܕܐܬܪܝ ܡܠܝܐ ܡܚܢܢܐ ܘܨܦܝܘܬܐ، ܒܚܝܐ ܓܘ ܠܒܝ ܟܝܢܝ ܗܘܡܢ ܐܘܟܘܪܝܘܬܐ. ܐܦܢ ܓܘ ܪܚܩܐ ܝܘܢ، ܠܒܝ ܐܝܬܢ ܘܕܘܬܐ، ܕܗܝܡܬܐ ܬܠܝܬ ܒܚܕܠܝ ܓܘ ܛܒܐ ܕܡܣܗܕܘܬܐ. ܢܣܝܢܐ ܕܚܝ̈ܐ ܒܝܠܦܢ، ܣܢܝܩܬܐ ܝܠܗ ܕܦܝܫܚ ܫܘܦܢ، ܩܐ ܫܡܐ ܠܐ ܐܬ ܫܝܦܐ، ܗܕܟܐ ܐܕܘܢܝ ܡܠܘܦܢ. ܟܠ ܚܕܐ ܐܘܡܬܐ ܕܒܥܝܐ ܚܝܐ، ܘܠܝܬ ܦܝܫܐ ܥܠ ܐܪܥܗ، ܐܣܪܐ ܠܓܢܗ ܒܬܫܥܝܬܗ، ܝܘܠܦܢܐ ܒܓܪܘܐ ܕܙܪܥܗ. ܝܐܠܐ، ܝܐܠܐ ܒܝܕܩ. ܗܝ. ܚܝܐ ܙܘܥܐ. ܝܐܠܐ. ܡܢ ܪܚܩܐ ܫܡܥ ܠܝ ܩܠܐ ܕܕܗܘܠܐ، ܗܕܘܠܐ ܡܚܝܐ، ܚܠܘ ܓܢܒܪܐ، ܥܠ ܛܘܪܐ ܕܐܬܪܝ ܙܝܠܝ ܒܠܝܐ. ܡܢ ܪܚܩܐ ܫܡܥ ܠܝ ܩܠܐ ܕܕܗܘܠܐ، ܗܕܘܠܐ ܡܚܝܐ، ܚܠܘ ܓܢܒܪܐ، ܥܠ ܛܘܪܐ ܕܐܬܪܝ ܙܝܠܝ ܒܠܝܐ. ܐܘ ܟܘܟܒܐ ܫܡܝܐ، ܩܐ ܟܠ ܕܘܢܝܐ، ܫܩܕܐ ܒܓܢܝܐ، ܫܩܕܐ ܒܓܢܝܐ. ܓܢܒܪ ܙܘܥܐ، ܗܠ ܕܩܕ ܢܝܢܘܐ، ܫܠܡܐ ܒܕܪܝܐ، ܫܠܡܐ ܒܕܪܝܐ. ܐܘܪܚܐ ܡܘܚܕܝ ܩܐ ܓܗܐ ܐܚܪܬܐ ܚܕܪ ܒܩܟܢ̈ܐ، ܟܠ ܓܪܝܒܝܐ ܥܒܪܗ ܒܚܝܐ ܓܡܬܐ ܕܓܢܗ. ܐܘܪܚܐ ܡܘܚܕܝ ܩܐ ܓܗܐ ܐܚܪܬܐ ܚܕܪ ܒܩܟܢ̈ܐ، ܟܠ ܓܪܝܒܝܐ ܥܒܪܗ ܒܚܝܐ ܓܡܬܐ ܕܓܢܗ. ܓܘܪܘܢ ܢܩܘܫ̈ܐ ܡܕܪܙ ܓܘܪ̈ܐ ܕܓܠܐ ܕܥܘܡܪ̈ܢܐ. ܓܢܒܪ ܙܘܥܐ، ܟܠ ܩܢܐ ܬܠܝܚܬܐ ܘܝܠܗ ܒܢܝܢܐ. ܚܝܐ ܙܘܥܐ. ܗܝ. ܓܡܝܥ ܠܗܘܢ ܚܕ ܡܬܐ، ܚܕ ܓܗܐ ܐܚܪܬܐ. شكرا، وطن عزيز، يا لبنان. ܪܫ ܫܢܬܘܟܘܢ ܗܘܝܐ ܒܪܝܟܬܐ. ܪܒܐ ܚܕܝܐ ܒܝܘܟܘܢ ܕܟܐ ܦܝܫܐ ܗܕܟܐ، ܐܚܟܝ ܡܪܐ ܝܘܡ ܡܛܪܐ ܒܗܘܝܐ. ܡܨܢ ܚܕ post ܓܘ Face، ܐܡܝܪܝ ܐܘ ܕܙܕܥ ܡܢ ܡܛܪܐ ܘܡܢ ܒܪܩܐ، ܫܒܘܩ ܐܬܐ ܓܘ ܒܝܬܐ. ܗܕܘ ܒܣܝܡܐ ܪܒܐ، ܐܝܬ ܠܝ ܐܝܩܪܐ ܒܝܘܟܘܢ. ܐܝܬ ܠܝ ܐܝܩܪܐ ܓܗܐ ܩܕܡܝܬܐ ܒܣܩܢ ܕܐܗܐ ܒܗܡܐ ܓܘ ܕܐܗܐ ܙܘܝܚܐ. ܗܘ ܒܣܝܡܐ ܪܒܐ. يلا رقاد، يلا. ܝܐ ܠܒܢܬ̈ܐ ܕܐܘܡܬܢܝ، ܬܝܡܘܢ ܕܥܪܚ ܠܐܬܪܢܝ، ܓܘ ܕܐܢ ܛܘܪ̈ܢܐ ܕܐܬܘܪ ܙܡܪܚ ܘܪܩܕܚ ܫܝܚܢܝ، ܓܘ ܕܐܢ ܛܘܪ̈ܢܐ ܕܐܬܘܪ ܙܡܪܚ ܘܪܩܕܚ ܫܝܚܢܝ. ܚܡܝܢܐ ܐܢ ܡܬܘܬ̈ܐ ܚܐܪ̈ܐ ܕܐܒܗܬܢܝ، ܡܢ ܒܪܝܬܐ ܕܐܗܐ ܕܘܢܝܐ ܝܢܐ ܩܪܝܐ ܒܫܡܢܝ، ܡܢ ܒܪܝܬܐ ܕܐܗܐ ܕܘܢܝܐ ܝܢܐ ܩܪܝܐ ܒܫܡܢܝ. يلا ܪܩܕܝ، ܡܪܡܘܢ ܒܝܕܟܝ، ܡܪܡܘܢ. ܬܝܡܘ، ܬܝܡܘ. ܒܢܝܬ ܢܝܢܘܐ ܩܘܦܪܢܐ، ܐܘܡܬܢܝܐ ܒܢܚܠܐ، ܚܕ ܪܫ ܫܢܬܐ ܕܐܬܘܪ، ܚܘܬ ܟܘܪܐ ܒܡܥܒܪܚ ܠܗ، ܩܠܐ ܙܪܢܐ ܘܕܘܠܐ، ܟܠ ܛܠܝܐ ܒܡܪܥܫܚ ܠܗ، ܒܚܘܝܕܢ ܚܝܠܢܐ، ܕܫܡܢ ܡܙܝܚ ܠܗ، ܥܠ ܩܘܫ ܦܘܦܐ ܒܙܪܥܝܐ، ܫܡܐ ܕܐܬܘܪ ܒܩܪܝܐ، ܣܓܕ ܥܘܡܪܢ ܟܝܐ، ܓܘ ܬܪܟܝܐ ܒܝܬ ܠܟܠܝܐ، ܥܠ ܣܪܚܬܐ ܕܣܘܪܝܝܐ، ܡܢ ܬܘܪܟܝܐ ܒܐܬܝܐ، ܟܘܚܐ ܡܫܚܘܕܐ ܡܪܐ، ܐܢܐ ܕܡܝ ܠܐܬܘܪܝܐ. ܫܡܐ ܕܐܬܘܪ ܡܫܚܘܕܐ، ܙܝܬܐ ܘܨܠܬܐ ܒܚܙܝܐ، ܠܘܢܘ ܥܡܪ ܚܝܘܬܐ. ܙܝܬܐ ܘܨܠܬܐ ܒܚܙܝܐ، ܠܘܢܘ ܥܡܪ ܚܝܘܬܐ. ܐܚܘܢܝ̈ܬܐ ܕܕܘܢܝܐ، ܐܚܘܢܘ̈ܬܢ ܬܠܡܘܕܐ، ܥܡ ܘܠܕܐ ܕܚܘܝܕܢ، ܩܘܠܐ ܒܕܡܐ ܚܕܘܕܐ. ܥܡ ܘܠܕܐ ܕܚܘܝܕܢ، ܩܘܠܐ ܒܕܡܐ ܚܕܘܕܐ. ܗܝ ܣܚܐ ܓܢܒܪܐ، ܫܝܡܐ ܐܬܘܪܝܐ ܕܐܘܡܬܢ. ܝܐ ܫܡܐ ܕܡܪܝܢܐ، ܘܝܠܗ ܚܬܢ ܕܡܪܐ. ܕܝܪܚ ܠܐܬܪܢ ܝܟܢܐ، ܡܪܬܚ ܕܥܒܪ ܚܫܢܐ، ܐܘܟܠܐ ܒܪܡܐ ܒܫܡܢܐ، ܟܠܢ ܝܘܚ ܕܓܢܐ، ܕܐܢܝ ܫܡܗ ܡܢܢܐ، ܠܐ ܦܪܫܝ ܠܢ ܡܝܬܬ̈ܐ، ܠܐ ܙܝܙܝ ܡܕܡܬܘܬ̈ܐ، ܟܠܢ ܝܘܚ ܡܚܕ ܒܒܐ ܘܚܕ ܝܡܐ ܐܚܘܢܘܬ̈ܐ، ܒܬ ܚܒܪܚ ܠܗܘܢ ܪ̈ܡܝܬܐ، ܬܡܐ ܝܢܐ ܣܗܕܘܝܬ̈ܐ، ܒܬ ܐܡܪܝ ܠܒܢܝ ܘܝܒܢ ܐܝܪܝ ܫܘܝܬ̈ܐ، ܝܐ ܠܒܢܬ̈ܐ ܕܐܘܡܬܢܝ، ܬܝܡܘܢ ܕܥܪܚ ܠܐܬܪܢܝ، ܓܘ ܕܐܢ ܛܘܪ̈ܢܐ ܕܐܬܘܪ ܙܡܪܚ ܘܪܩܕܚ ܫܝܚܢܝ، ܓܘ ܕܐܢ ܛܘܪ̈ܢܐ ܕܐܬܘܪ ܙܡܪܚ ܘܪܩܕܚ ܫܝܚܢܝ. ܐܠܗܐ ܗܘܚ ܡܘܢܫܝܐ، ܬܫܥܝܬܐ ܕܐܠܦܐ ܫܢ̈ܐ، ܡܪܬܘ ܠܐ ܝܘܢ ܦܢܝܐ، ܫܒܘܩ ܫܡܥ ܡܪܝ ܫܡܥ، ܠܐܠܗܐ ܗܘܚ ܡܘܢܫܝܐ، ܬܫܥܝܬܐ ܕܐܠܦܐ ܫܢ̈ܐ، ܡܪܬܘ ܠܐ ܝܘܢ ܦܢܝܐ. ܐܘ ܫܡܝܐ ܦܪܘܩܐ، ܗܘܡܙܡ ܠܗ ܒܕܐܗܐ ܠܫܢܐ، ܐܚܢܢ ܝܘܚ ܩܛܝܥܐ، ܩܪܝܢ ܝܠܗ ܒܪܝܢܐ. ܐܘ ܫܡܝܐ ܦܪܘܩܐ، ܗܘܡܙܡ ܠܗ ܒܕܐܗܐ ܠܫܢܐ، ܐܚܢܢ ܝܘܚ ܩܛܝܥܐ، ܩܪܝܢ ܝܠܗ ܒܪܝܢܐ. ܫܘܫ ܕܪܩܕܐ، ܚܝܬ، ܚܝܬ. ܟܐܦ̈ܐ ܢܩܝܪ̈ܐ ܠܫܡܢ، ܒܢܝܢ̈ܐ ܕܩܕܝܡܢ، ܣܗܕ̈ܐ ܝܢܐ ܠܐܘܡܬܢ، ܘܝܡܐ ܒܫܡ ܫܡܢ. ܟܐܦ̈ܐ ܢܩܝܪ̈ܐ ܠܫܡܢ، ܒܢܝܢ̈ܐ ܕܩܕܝܡܢ، ܣܗܕ̈ܐ ܝܢܐ ܠܐܘܡܬܢ، ܘܝܘܢ ܪܝ ܫܡܢ. ܠܐ ܝܠܗ ܡܚܒܬܐ ܕܐܘܡܬܐ، ܝܠܘܠܐ ܦܝܫܝ ܝܠܝܦܐ، ܠܐ ܝܠܗ ܡܚܒܬܐ ܠܫܢܐ، ܐܬܘܪ ܕܗܘܝ ܫܝܦܐ. ܠܐ ܝܠܗ ܡܚܒܬܐ ܕܐܘܡܬܐ، ܝܠܘܠܐ ܦܝܫܝ ܝܠܝܦܐ، ܠܐ ܝܠܗ ܡܚܒܬܐ ܠܫܢܢ، ܐܬܘܪ ܕܗܘܝ ܫܝܦܐ. ܫܒܘܩ ܫܡܥ ܡܪܝ ܫܡܥ، ܠܐܠܗܐ ܗܘܚ ܡܘܢܫܝܐ، ܬܫܥܝܬܐ ܕܐܠܦܐ ܫܢ̈ܐ، ܡܪܬܘ ܠܐ ܝܘܢ ܦܢܝܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܕܝܐ ܒܫܒܩܢܘܟܘܢ ܡܢ ܚܒܪ̈ܢܐ ܥܙܝܙ̈ܐ. ܒܣܡܐ ܓܢܘܟ ܙܡܪܢ ܡܘܚܒܐ. ܒܥܝܢ ܡܕܥܢ ܩܬܘܟܘܢ ܩܕ ܒܪܨܢ ܐܝܡܢ ܕܟܠܐ ܠܗ ܡܢ ܙܡܪܐ ܒܪܩܐ ܩܛܥ ܠܗ. ܐܚܢܢ ܐܢ ܝܠܗ ܒܕܝܢ ܙܡܪܢ ܪܒܐ ܝܠܗ، ܥܕܢܐ ܟܪܝܬܐ ܝܠܗ، ܐܢ ܝܠܗ ܒܕܝܢ ܟܠܘܟܘܢ ܡܣܩܚ ܠܘܟܘܢ ܩܕ ܙܡܪܝܬܘܢ. ܐܝܩܪܐ ܕܟܠܘܟܘܢ ܡܚ ܚܕܕܐ ܝܠܗ، ܟܠܘܟܘܢ ܐܝܩܪܘܟܘܢ ܚܕ ܝܠܗ، ܗܘܝܬܘܢ ܒܣܝܡ̈ܐ ܪܒܐ. ܗܕܝܐ ܚܘܬܡܐ ܕܐܗܐ ܙܘܝܚܐ ܒܬ ܗܘܐ ܥܡ ܙܡܪܢ ܡܘܚܒܐ، ܓܗܐ ܐܚܪܬܐ ܒܬ ܐܣܩ ܥܠ ܒܝܡܐ، ܥܡܘ ܣܝܡܘܢ. ܨܕܐ، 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 ܨܕܐ ܕܒܝܢܝܬܢ، ܒܝܘܟ ܟܐ ܙܡܪܝܢܐ ܗܡܫܐ ܒܪܡܫܢ، ܘܐܝܡܢ ܟܐ ܚܙܢܐ ܚܠܝܬܝ ܒܠܝܠܘ̈ܬܐ، ܟܐ ܛܠܒܝܢܐ ܡܢܗ ܩܕ ܐܙܠ ܣܝܪܢܐ. ܨܕܐ، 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 ܨܕܐ ܕܒܝܢܝܬܢ، ܒܝܘܟ ܟܐ ܙܡܪܝܢܐ ܗܡܫܐ ܒܪܡܫܢ. ܘܐܝܡܢ ܦܠܛܐ ܚܠܝܬܝ ܥܕܢܐ ܕܥܨܪܝܬܐ، ܕܐܢ ܓܠܘ ܫܦܝܪ̈ܐ ܓܘ ܕܐܢܝ ܡܬܘ̈ܬܐ، ܨܪܝ ܛܫܐ ܓܢܗ ܒܬܪ ܟܘܡܐ ܥܝܒ̈ܬܐ، ܓܪܓ ܡܝܬܝ ܡܚܝ ܨܠܝ ܐܢ ܡܛܪ̈ܬܐ. ܨܕܐ، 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 ܨܕܐ ܕܒܝܢܝܬܢ، ܒܝܘܟ ܟܐ ܙܡܪܝܢܐ ܗܡܫܐ ܒܪܡܫܢ. ܝܐ، ܝܐ، ܝܐ. ܘܐܝܡܢ ܦܠܛܐ ܚܠܝܬܝ ܒܥܕܢܐ ܕܥܨܪܝܬܐ، ܒܕܐܢ ܓܠܘ ܫܦܝܪ̈ܐ ܓܘ ܕܐܢܝ ܡܬܘ̈ܬܐ، ܨܪܝ ܛܫܐ ܓܢܗ ܒܬܪ ܟܘܡܐ ܥܝܒ̈ܬܐ، ܓܪܓ ܡܝܬܝ ܡܚܝ ܨܠܝ ܐܢ ܡܛܪ̈ܬܐ. ܨܕܐ، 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 ܨܕܐ ܕܒܝܢܝܬܢ، ܒܝܘܟ ܟܐ ܙܡܪܝܢܐ ܗܡܫܐ. ܫܫܠܡ. ܗܝ. ܚܠܝܬܝ ܩܡ ܬܪܡܬܐ ܠܐ ܚܘܡܬܐ ܕܓܘܒܢܬ̈ܐ، ܙܘܓܐ ܕܥܝܢܘ ܡܝܠܗ ܚܡܪܐ ܕܡܫܬܘܝܬ̈ܐ، ܘܬܠܚ ܡܢܝ ܕܐܙܠܚ ܠܕܝܢ ܪܡܐ ܛܘܪܢܐ، ܚܘܬ ܕܐ ܦܪܝ ܣܪܐ ܡܪܚ ܪܡܫܢܐ. ܣܪܐ، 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 ܣܪܐ ܒܢܝܣܢܐ، ܒܝܘܟ ܟܐ ܙܡܪܝܢܐ ܗܡܫܐ. ܗܫ ܚܟܐ، ܡܪܢ ܠܒܝܬܐ ܓܠܘܢ، ܗܫ، ܗܫ، ܗܘܝ. ܘܝܠܝ ܡܢ، ܘܝܠܝ ܡܢ، ܘܝܠܝ ܡܢ، ܘܝܠܝ ܡܢ، ܘܝܠܝ ܡܢ، ܘܝܠܝ ܡܢ. ܚܙܝܠܝ ܚܠܝܬܝ ܬܡܐ، ܘܝܠܝ ܡܢ، ܒܪܝܫܐ ܕܠܘܠ ܬܡܐ، ܘܝܠܝ ܡܢ. ܥܝܢܐ ܕܪܝܐ ܠܝ ܫܠܡܐ، ܘܝܠܝ ܡܢ، ܙܘܥܐ ܠܩܡ ܬܡܐ. ܘܝ ܘܝ. ܝܠܐ، ܝܠܐ. ܘܝܠܝ ܡܢ، ܘܝܠܝ ܡܢ، ܘܝܠܝ ܡܢ، ܘܝܠܝ ܡܢ، ܘܝܠܝ ܡܢ، ܘܝܠܝ ܡܢ. ܣܝܠܐ ܫܬܝܢܐ ܡܝܐ، ܘܝܠܝ ܡܢ، ܩܪܬܐ ܘܝܘܡܐ ܓܢܝܐ، ܘܝܠܝ ܡܢ. ܨܠܝܒܐ ܠܕܠܬܐ ܕܪܬܐ، ܘܝܠܝ ܡܢ، ܟܪܣܛܝܢ ܕܒܪܬܐ ܙܥܘܪܬܐ، ܘܝܠܝ ܡܢ. ܘܝܠܝ ܡܢ، ܘܝܠܝ ܡܢ، ܘܝܠܝ ܡܢ، ܘܝܠܝ ܡܢ، ܘܝܠܝ ܡܢ، ܘܝܠܝ ܡܢ. ܚܙܝܠܝ ܚܠܝܬܝ ܬܡܐ، ܘܝܠܝ ܡܢ، ܫܠܬܐ ܠܘ ܡܝܠܢܐ، ܘܝܠܝ ܡܢ. ܒܣܡܐ ܓܢ ܟܠܘܟܘܢ. ܐܝܬܘܢ ܪܒܐ ܒܣܝܡ̈ܐ. ܐܝܕܘܟܘܢ ܒܪܝܟܐ. I love you all. I love you all. Thank you. ܒܣܝܡܐ ܪܒܐ. Thank you. ܡܘܚܒ̈ܝ، ܗܘܝ ܒܣܝܡܐ ܪܒܐ ܙܡܪܢ ܡܘܚܒܐ ܥܡܘ ܣܝܡܘܢ. ܒܛܠܒܢ ܡܢܘܟܘܢ ܩܕ ܡܚܝܬܘܢ ܚܕܟܡܐ ܟܦ̈ܐ ܚܝܠܢ̈ܐ ܩܐ ܕܐܢܐ ܡܘܣܝܩܪ̈ܐ ܕܠܐ ܝܠܗ ܟܠܝܐ، ܟܠܢ ܡܢܝܘܚܚ، ܐܢܝ ܠܐ ܝܠܗ ܡܢܝܘܚܐ ܡܓܕ ܝܠܗ ܡܫܘܪܝܐ. ܣܪܓܘܢ ܕܢܚܐ، ܣܥܕ ܙܝ. ܗܘܝ ܒܣܝܡܐ ܪܒܐ. ܐܚܪܢܐ ܡܚܝܡܘܢ ܐܚܪܢܐ ܟܦ̈ܐ ܩܐܠܝܗܝ. ܚܕ ܟܦܐ ܚܝܠܢܬܐ ܩܐ ܓܢܘܟܘܢ. ܗܘܝ ܒܣܝܡܐ ܪܒܐ ܟܠ ܫܘܬܦܠܗ ܓܘ ܙܘܝܚܐ. ܢܚܡ، ܗܕܝܐ ܢܚܡ ܒܥܝ ܫܘܬܦܐ ܥܡܢ. ܚܕ ܟܦܐ ܚܝܠܢܐ ܩܐ ܢܚܡ. ܐܝܡܢ ܕܐܬܝܐ ܙܡܪܝܬܐ ܕܢܚܡ ܠܚܘܬܡܐ، ܒܬ ܐܬܐ ܐܗܐ ܙܘܝܚܐ ܠܚܘܬܡܐ. ܐܝܬܠܢ ܩܘܒܠܛܝܒܘܬܐ ܡܢ ܟܠܘܟܘܢ ܕܠܐ تفاوت. ܗܘܝܬܘܢ ܒܣܝܡ̈ܐ ܪܒܐ. ܗܕܝܐ ܒܐܙܚ ܡܘܕܠܐ ܠܚܓܐ ܕܦܝܕܐ ܕܡܚܒܝܬܘܢ ܠܗ. ܙܡܪܝܬܐ ܕܠܕܕܡ ܟܘܟܢܐ. ܒܣܡܐ ܓܢܘܟܘܢ ܟܠܘܟܘܢ ܦܝܫܠܘܟܘܢ ܗܠܐ ܠܐܟܐ. ܙܡܪܝܬܐ، ܐܘܟܝ. ܚܘܬ ܡܢܗ، ܫܒܩ ܠܗ ܚܙܝ ܫܢ̈ܐ، ܚܘܪܐ ܒܝܠ ܫܘܫܢ̈ܐ، ܕܝܠܬܐ ܕܡ ܟܘܟܢ̈ܐ، ܠܐ ܓܘܓ، ܠܐ، ܠܐ، ܠܐ ܓܘܓ ܡܢܗ، ܫܒܩ ܠܗ ܚܙܝ ܫܢ̈ܐ، ܚܘܪܐ ܒܝܠ ܫܘܫܢ̈ܐ. ܕܝܠܬܐ ܕܡ ܠܘܪܐ ܠܘܪܐ، ܓܘ ܚܓܝܐ ܩܘܪܐ، ܕܝܠܬܐ ܕܡ ܠܘܪܐ ܠܘܪܐ، ܓܘ ܚܓܝܐ ܩܘܪܐ، ܡܚܝܙܘܪܢܐ ܕܪܝ ܢܘܪܐ، ܡܚܝܙܘܪܢܐ ܕܪܝ ܢܘܪܐ، ܚܘܪܐ ܒܝܠ ܩܘܪܐ ܘܛܘܪܐ، ܕܝܠܬܐ ܕܡ. ܚܘܪܐ ܒܝܠ ܫܘܫܢ̈ܐ. ܕܝܠܬܐ ܕܡ ܫܡ ܣܘܩܐ، ܒܘ ܐܠܗܐ ܒܪܘܩܐ، ܕܝܠܬܐ ܕܡ ܫܡ ܣܘܩܐ، ܒܘ ܐܠܗܐ ܒܪܘܩܐ، ܠܝܬ ܛܘܩܐ ܡܚ ܛܘܩܐ، ܠܝܬ ܛܘܩܐ. ܚܘܪܐ ܒܝܠ، ܕܝܠܬܐ ܕܡ ܟܘܟܢ̈ܐ، ܠܐ ܓܘܓ، ܠܐ، ܠܐ، ܠܐ ܓܘܓ ܡܢܗ، ܫܒܩ ܠܗ ܚܙܝ ܫܢ̈ܐ. ܝܠܐ ܣܪܓܘܪ ܡܪܚ ܙܪܩܒܐ. ܪܩܘܕܘܢ ܓܘܢܩ̈ܐ ܘܣܒ̈ܐ، ܝܠ̈ܐ ܚܝܬܐ ܓܘ ܕܗܒܐ. ܪܩܘܕܘܢ ܓܘܢܩ̈ܐ ܘܣܒ̈ܐ، ܝܠ̈ܐ ܚܝܬܐ ܓܘ ܕܗܒܐ. ܕܡܝܢܐ ܠܚܘܘ̈ܐ، ܕܡܝܢܐ ܠܚܘܘ̈ܐ، ܚܘܪܐ ܒܝܠ ܬܪܥܐ ܘܬܘܐ. ܕܝܠܬܐ ܕܡ ܟܘܟܢ̈ܐ، ܠܐ ܓܘܓ، ܠܐ، ܠܐ ܓܘܓ ܡܢܗ، ܫܒܩ ܠܗ ܚܙܝ ܫܢ̈ܐ. ܝܠܐ ܪܩܕܐ ܫܘܫܘܠܐ. ܪܩܘܕܘܢ ܓܘܢܩ̈ܐ، ܟܠܐ ܓܘܢܩ̈ܐ ܘܟܠܐ ܣܒ̈ܐ. ܪܩܘܕܘܢ ܓܘܢܩ̈ܐ ܘܣܒ̈ܐ، ܝܠ̈ܐ ܚܝܬܐ ܓܘ ܕܗܒܐ. ܪܩܘܕܘܢ ܓܘܢܩ̈ܐ ܘܣܒ̈ܐ، ܝܠ̈ܐ ܚܝܬܐ ܓܘ ܕܗܒܐ. ܕܡܝܢܐ ܠܚܘܘ̈ܐ، ܕܡܝܢܐ ܠܚܘܘ̈ܐ، ܚܘܪܐ ܒܝܠ ܬܪܥܐ ܘܬܘܐ. ܕܝܠܬܐ ܕܡ ܟܘܟܢ̈ܐ، ܠܐ ܓܘܓ، ܠܐ، ܠܐ ܓܘܓ ܡܢܗ، ܫܒܩ ܠܗ ܚܙܝ ܫܢ̈ܐ، ܚܘܪܐ ܒܝܠ. ܚܙܝܬ ܡܢܗ، ܫܒܩ ܠܟܝ ܙܐ ܫܢ̈ܐ، ܚܘܪܐ ܒܝܬ ܫܘܫܢ̈ܐ. ܓܢ ܓܢ ܠܦܐ ܟܪܝܒܐ ܘܡܘܪܘܠܐ ܘܬܟܠܐ. ܗܘܪܫܘ ܓܢ ܠܦܐ، ܗܘܪܫܘ ܓܢ ܠܦܐ ܘܕܝܘܡܢ̈ܐ. ܡܥܠܐ ܠܡܥܠܐ ܡܢܙܠܐ. ܢܥܠܐ ܠܢܥܠܐ ܡܢܙܠܐ. ܝܥܢܝ ܗܘܪܫܘ ܕܢܥܠܐ ܝܠܗ. ܓܘ ܢܘܗܕܪܐ ܡܢܙܠܐ. ܢܪܘܐ ܢܪܘܐ ܡܢܙܠܐ. ܒܪܘܪ ܒܪܘܪ ܡܢܙܠܐ. ܗܘܪܫܘ ܓܢ ܠܦܐ، ܗܘܪܫܘ ܓܢ ܓܢ ܠܦܐ ܘܕܝܘܡܢ̈ܐ. ܟܘܦܫ ܒܝܠܝ ܒܪܩܠܐ. ܚܕ ܢܝܣܢ ܫܡܥ ܠܝ ܒܪܩܠܐ. ܗܘ ܓܠܝ ܝܠܗ ܚܘܡܠܐ. ܗܘܪܫܘ ܓܢ ܠܦܐ، ܗܘܪܫܘ ܓܢ ܠܦܐ ܘܕܝܘܡܢ̈ܐ. ܐܝܐ ܙܡܪܬܐ ܝܠܗ ܩܐ ܚܒܘܪ، ܩܐ ܐܬܘܪ̈ܝܐ ܚܝܢ̈ܐ ܕܚܒܘܪ ܕܣܘܪܝܐ. ܐܘܦ ܬܡܐ ܓܘܪܒ ܠܗܘܢ ܩܕ ܦܠܛܝ ܠܢ. ܒܥܝܚ ܒܪܟܚ ܪܫ ܫܢܬܐ ܕܐܬܘܪܝܬܐ، ܒܒܠܝܬܐ، ܟܠܕܝܬܐ، ܐܫܘܪܝܬܐ، ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ، ܘܩܐ ܚܒܘܪ ܕܣܘܪܝܐ ܦܪܝܫܐܝܬ. ܘܝܠܝ ܘܗܠ ܐܝܡܢ ܘܝܠܝ، ܡܢܫܝܢ ܐܢ ܕܘܟܢ̈ܐ، ܒܪܩܠܐ ܕܚܒܘܪ ܫܡܥ ܠܝ ܕܝܘܢ̈ܐ ܘܠܠܝܢ̈ܐ. ܘܝܠܝ ܘܗܠ ܐܝܡܢ ܘܝܠܝ، ܡܢܫܝܢ ܐܢ ܕܘܟܢ̈ܐ، ܒܪܩܠܐ ܕܣܝܦܐ ܫܡܥ ܠܝ ܕܝܘܢ̈ܐ ܘܠܠܝܢ̈ܐ. ܡܚܕܓܐ ܩܡܪܐ. ܘܝܠܝ ܘܗܠ ܐܝܡܢ ܘܝܠܝ، ܡܢܫܝ ܠܐܢ ܕܘܟܢ̈ܐ، ܒܪܐ ܩܠܐ ܕܙܝܦܐ ܫܡܥ ܠܝ ܕܝܘܢܐ. ܝܠܐ ܪܩܕܐ ܫܘܫܘܢܐ. ܙܪܝܘܢ، ܙܪܝܘܢ، ܗܘܝ ܙܪܝ، ܡܢ ܓܪܕܢܝ ܠܟܡܪܝ. ܦܪܝܘܢ، ܦܪܝܘܢ، ܪܘܚ ܠܝ، ܕܡܫܡܥܝܢ ܗܘܪܝ. ܦܪܝܘܢ، ܦܪܝܘܢ، ܪܘܚ ܠܝ، ܕܡܫܡܥܝܢ ܗܘܪܝ. ܐܠܦܐ ܫܡܫܐ ܫܝܒܪܬܝ، ܐܝܐ ܫܡܝܐ ܩܝܬܪܝ، ܕܘܢܕܢ ܩܘܠܒܐ ܕܐܝܕܝ، ܘܩܠܐ ܕܥܛܪܘܟ ܘܪܘܪܝ. ܙܪܝܘܢ، ܙܪܝܘܢ، ܗܘܝ ܙܪܝ، ܙܪܝܘܢ، ܙܪܝܘܢ، ܗܘܝ ܙܪܝ، ܙܪܝܘܢ، ܙܪܝܘܢ، ܗܘܝ ܙܪܝ، ܙܪܝܘܢ، ܙܪܝܘܢ، ܗܝ، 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 ܗܝ. ܙܪܝܘܢ، ܙܪܝܘܢ، ܗܘܝ ܙܪܝ، ܡܢ ܓܪܕܢܝ ܠܟܡܪܝ. ܙܪܝܘܢ، ܙܪܝܘܢ، ܗܘܝ ܙܪܝ، ܡܢ ܓܪܕܢܝ ܠܟܡܪܝ. ܦܪܝܘܢ، ܦܪܝܘܢ، ܪܘܚ ܠܝ، ܕܡܫܡܥܝܢ ܗܘܪܝ. ܙܪܝܘܢ، ܙܪܝܘܢ، ܗܘܝ ܙܪܝ، ܙܪܝܘܢ، ܙܪܝܘܢ، ܗܘܝ، ܗܘܝ ܙܪܝ. ܚܝܐ ܓܢܘܟܘܢ. ܓܗܐ ܕܝܗ ܐܬܐ ܠܗ ܡܛܪܐ، ܡܢ ܒܬܪ ܦܪܩ ܠܢ ܙܘܝܚܢ. ܪܒܐ ܨܦܝܝ، ܒܣܝܡܐ ܪܒܐ ܨܠܘܬܐ ܕܟܠܘܟܘܢ، ܩܕ ܐܘܐ ܝܘܡܐ ܪܚܫ ܠܗ ܒܣܝܡܐ. ܒܚܝܠܐ ܕܐܠܗܐ ܒܚܙܚ ܠܘܟܘܢ ܫܢ̈ܐ ܕܝܠܗ ܒܐܬܝܐ ܓܘ ܡܝܙܠܬܐ، ܒܢܘܫܝܬܐ ܚܕܐ ܓܗܐ ܐܚܪܬܐ. ܚܝܐ ܓܢܘܟܘܢ، ܚܝܐ ܓܢܐ ܕܟܠܗ ܥܒܘܕ̈ܐ. ܐܢܐ ܡܢ ܣܗܡܐ ܕܓܢܝ ܡܬܫܟܪܢ ܠܗܘܢ ܚܕ ܒܚܕ ܕܝܢܐ ܦܠܝܚܐ، ܩܕ ܐܝܐ ܡܝܙܠܬܢ ܐܙܠܐ ܩܕܡܐ. ܘܗܠܒܬ ܩܡ ܐܙܝܬܘܢ ܟܠܢ ܡܘܕܠܐ، ܒܥܝܚ ܐܡܪܚ ܚܝܐ ܙܒܢ ܕܝܡܘܩܪܛܝܐ ܐܬܘܪܝܐ. ܘܚܝܐ ܓܢܘܟܘܢ ܗܠܒܬ. ܚܝܐ ܐܘܡܬܢ ܘܒܣܡܐ ܓܢܘܟܘܢ. ܚܝܐ ܓܢܟܝ ܙܡܪܬܢ ܚܒܘܒܬܐ، ܚܝܐ ܓܢܘܟܘܢ، ܒܚܝܠܐ ܕܐܠܗܐ ܡܛܝܬܘܢ ܠܒܝܬܐ ܒܫܝܢܐ ܘܫܠܡܐ. ܒܣܝܡܐ ܪܒܐ ܩܐ ܟܠܘܟܘܢ.